ምክረ ደዌ ወሕማም እንበለ ጻዕር ወድካም አመ ከመ ዮም ያብጽሐነ ወያብጽሕክሙ እግዚአብሔር በፍሥሐ ወሰላም። አቡነ ዘበሰማያት በል። ሶበ ኢተወልደ ለውእቱ ብእሲ። እንዘ ይበልዑ ነሥአ እግዚእ ኢየሱስ ኅብስተ ወባረከ ወፈተተ ወወሀቦሙ ወይቤሎሙ ንሥኡ ብልዑ ዝውእቱ ሥጋየ። ወነሥአ ጽዋዐኒ ወአእኰተ ወወሀቦሙ ወይቤሎሙ ንሥኡ ወስተዩ እምኔሁ ኵልክሙ ወስተዩ እምኔሁ ኵልክሙ ወይቤሎሙ ዝውእቱ ደምየ ዘሐዲስ ሥርዓት ዘይትከዐው በእንተ ብዙኃን። አማን እብለክሙ ኢይሰቲ እንከ እምዝንቱ ፍሬ ወይን እስከ ዕለት አመ እሰትዮ ሐዲሰ በመንግሥተ እግዚአብሔር። ወንጌል። ሉቃስ። ወሶበ ኮነ ጊዜሁ ለድራር ረፈቀ እግዚእ ኢየሱስ ወ12 ሐዋርያቲሁ ምስሌሁ ወይቤሎሙ፦ ፈቲወ ፈተውክዎ ለዝንቱ ፋሲካ እብላዕ ምስሌክሙ ዘእንበለ ይብጽሐኒ ሕማምየ። እብለክሙ ባሕቱ ከመ ኢእበልዕ እንከ እምኔሁ እስከ ይትፌጸም በመንግሥተ እግዚአብሔር። ወተመጠወ ጽዋዐ ወአእኰተ ወይቤሎሙ፦ ንሥኡ ዘንተ ወተካፈልዎ ኵልክሙ። እብለክሙ ኢይሰቲ እንከ እምዝንቱ ፍሬ ወይን እስከ አመ እሰትዮ ሐዲስ በመንግሥተ እግዚአብሔር። ወነሥአ ኅብስተ ወአእኰቶ ፈተተ ወወሀቦሙ ወይቤሎሙ፦ ዝንቱ ውእቱ ሥጋየ ዘይትወሀብ በእንቲአክሙ ለቤዛ ብዙኃን። ወከመዝ ግበሩ ተዝካርየ በእንቲአየ። ወከማሁ ጽዋዐኒ እምድኅረ ተደሉ አእኰቶ ወይቤሎሙ፦ ዝንቱ ጽዋዕ ዘሐዲስ ሥርዓት ደምየ ውእቱ ዘይትከዐው በእንቲአክሙ ወበእንተ ብዙኃን። ወባሕቱ ናሁ እዴሁ ለዘያገብአኒ ምስሌየ ውስተ ማእድ። ወወልደ እጓለ እመሕያውሰ የሐውር በከመ ተሠርዐ በእንቲአሁ። ወባሕቱ አሌ ሎቱ ለውእቱ ብእሲ ዘበውእቱ እዴሁ ይትሜጠዎ ለወልደ እጓለ እመሕያው። ወተባሀሉ አርዳኢሁ በበይናቲሆሙ መኑ እንጋ ውእቱ እምኔሆሙ ዘዘንተ ይገብር። ወእምዝ ተሀወኩ በበይናቲሆሙ እንዘ ይብሉ መኑ እንጋ የዐቢ እምኔሆሙ። ወይቤሎሙ ነገሥቶሙ ለአሕዛብ ይኴንንዎሙ ወይቀንውዎሙ ወለመኳንንቲሆሙ ረዳእያነ ይቤልዎሙ። ለክሙሰ አኮ ከመዝ አላ ዘየዐቢ እምኔክሙ ይኩንክሙ ከመ ዘይንእስ ወሊቅኒ ይኩን ከመ ላእክ። መኑ ውእቱ ዘየዐቢ ዘይረፍቀኑ ወሚመ ዘይትለአክ? አኮኑ ዘይረፍቅ? ወአንሰ ናሁ ከመ ላእክ በማእከሌክሙ። ወአንትሙሰ ባሕቱ እለ በእንቲአየ ተዐገሥክሙ ምስሌየ በሕማምየ። አነኒ አስተዳሉ ለክሙ መንግሥተ በከመ ሊተ ወሀበኒ አቡየ ከመ ትብልዑ ወትሰትዩ በማእድየ በመንግሥተ ሰማያት ወትነብሩ ዲበ መናብርት ወትኰንኑ 12 ሕዝበ እስራኤል፣ 12 ሕዝበ እስራኤል። ወንጌል ዘዮሐንስ። ወዘንተ ብሂሎ እግዚእ ኢየሱስ ተሀውከ በመንፈሱ ወስምዐ ኮነ ወይቤ አማን አማን እብለክሙ ከመ አሐዱ እምኔክሙ ያገብአኒ። ወተናጸሩ አርዳኢሁ በበይናቲሆሙ እስመ ኢያእመሩ ወኀጥኡ ከመ እንበይነ መኑ ይብል ዘንተ። ወሀሎ አሐዱ እምአርዳኢሁ ዘይረፍቅ ውስተ ሕፅኑ ለእግዚእ ኢየሱስ ያፈቅሮ እግዚእ ኢየሱስ። ወቀጸቦ ስምዖን ጴጥሮስ ሎቱ ወይቤሎ ተሰአል ወንግረነ እንበይነ መኑ ይብል ዘንተ። ወረፈቀ ውእቱ ረድእ ዲበ እንግድዓሁ ለእግዚእ ኢየሱስ ወይቤሎ እግዚኦ መኑ ውእቱ ዘያገብአከ? ወአውሥአ እግዚእ ኢየሱስ ወይቤሎ ዝ ውእቱ ዘአነ እጸብሕ ሎቱ ኅብስት ወእሜጥዎ ውእቱ ዘያገብአኒ። ወጸብሐ ኅብስተ ወመጠዎ ለይሁዳ ወልደ ስምዖን አስቆሮታዊ። ወእምድኅረ ውእቱ ኅብስት ሶቤሃ ቦአ ሰይጣን ውስተ ልቡ ለይሁዳ። ወይቤሎ እግዚእ ኢየሱስ ዘትገብር እንከ ፍጡነ ግበር። ወኢያእመሩ እለ ይረፍቁ ምስሌሁ በእንተ ምንት ይቤሎ ዘንተ። ወቦ እለ መሰሎሙ ከመ በእንተ አስከሬነ፣ ከመ አስከሬነ፣ አስከሬነ ቀምጠራ ዘሙዳየ ምጽዋት ዘሀሎ በኀበ ይሁዳ ዘይቤሎ እግዚእ ኢየሱስ ተሠየጥ ዘንፈቅድ ለበልዓ። ተሣየጥ ዘንፈቅድ ለበዓል አው ዘንሁብ ለበዓል አው ዘንሁብ ለነዳያን እስመ ውእቱ ዘየዐቅብ አስከሬን ቀምጣራ ዘሙዳየ ምጽዋት ወተመጢዎ ይሁዳ ውእተ ኅብስት። ወፅአ ሶቤሃ በሌሊት ወወፂኦ ይሁዳ ውእተ ጊዜ። ወይቤሎ እግዚእ ኢየሱስ ይእዜኬ እንከ ተሰብሐ ወልደ እጓለ እመሕያው ወእግዚአብሔር ይእዜሰ እንከ ተሰብሐ ወልደ እጓለ እመሕያው ወእግዚአብሔርኒ ተሰብሐ ቦቱ። ወእመሰ እግዚአብሔር ተሰብሐ ቦቱ ወእግዚአብሔርኒ ይሴብሖ። ወሶቤሃ ይሴብሖ ወዓዲ ካዕበ ይሴብሖ ደቂቅየ ዓዲ ኅዳጠ መዋዕለ ሀሎኩ ምስሌክሙ ተኀሥሡኒ ወበከመ እቤሎሙ ለአይሁድ ኀበ አነ አሐውር አንትሙ ኢትክሉ መጺአ ወለክሙኒ ይእዜ እነግረክሙ ወእሁበክሙ ሐዲሰ ትእዛዘ ከመ ትትፋቀሩ በበይናቲክሙ ከመ አነ አፈቅረክሙ ከማሁ አንትሙኒ ተፋቀሩ በበይናቲክሙ። ወበዝንቱ የአምረክሙ ኵሉ ከመ አርድእየ አንትሙ እምከመ ተፋቀርክሙ በበይናቲክሙ። ወይቤሎ ስምዖን ጴጥሮስ እግዚኦ አይቴኑ ተሐውር? ወአውሥአ እግዚእ ኢየሱስ ወይቤሎ ኀበሰ አነ አሐውር ኢትክሉ ተሊዎትየ ይእዜ ወባሕቱ ድኅረሰ ትተልውኒ። ወይቤሎ ጴጥሮስ እግዚኦ በእንተ ምንት ኢይክል ተሊዎተከ ይእዜ ወአነ ነፍስየ ጥቀ እሜጡ በእንቲአከ። ወአውሥአ እግዚእ ኢየሱስ ወይቤሎ ነፍስከኑ ትሜጡ በእንቲአየ ኦ ስምዖን? አማን አማን እብለከ ዘእንበለ ይንቁ ዶርሆ ሥልሰ ትክሕደኒ። ኢይደነግፅክሙ ልብክሙ፣ እመኑ በእግዚአብሔር ወእመኑ ብየ። እስመ ውስተ ቤተ አቡየ ብዙኃን ማኅደር ወምዕራፍ ቦቱ ወናሁ እብለክሙ ከመ አነ አሐውር ወአስተዳሉ ለክሙ መካነ ወምዕራፈ ወማኅደረ። ወእምአኮሰ እምኢይቤለክሙ አሐውር ወአስተዳሉ ለክሙ መካነ ወምዕራፈ ወማኅደረ። ወእምከመ ሖርኩ ወአስተዳሎኩ ለክሙ መካነ ወምዕራፈ ወማኅደረ ወእመጽእ ካዕበ ወእነሥአክሙ ኀቤየ ከመ ተሀልዉ አንትሙኒ ኀበ ሀሎኩ አነ። ለሊክሙ ኢተአምሩ ኀበ አሐውር ወተአምሩ ፍኖቶ። ወይቤሎ ቶማስ እግዚኦ ኢነአምር ኀበ ተሐውር ወእፎ እንከ ነአምር ፍኖቶ። ወይቤሎ እግዚእ ኢየሱስ አነ ውእቱ ፍኖተ ጽድቅ ወሕይወት ወአልቦ ዘይመጽእ ኀበ አብ ዘእንበለ እንተ ኀቤየ። እምከመ ሊተ አእመርክሙኒ እምአመርክምዎ ለአቡየሂ ወይእዜሰ አመርክምዎሂ ወርኢክምዎሂ። ወይቤሎ ፊልጶስ እግዚኦ አርእየናሁ ለአብ ወየአክለነ። ወይቤሎ እግዚእ ኢየሱስ መጠነዝ መዋዕል ሀሎኩ ምስሌክሙ ኢያአመርክሙኒ። ፊልጶስ ዘርእየ ኪያየ ርእዮ ለአብ፣ እፎ እንከ ትብል አርእየነሁ ለአብ። ኢተአምኑሁ ከመ አነ በአብ ወአብ ብየ። ወእምዝኒ ቃል ዘአነ እነግረክሙ አኮ እምኀቤየ ዘነበብኩ፣ አላ አብ ሀሎ ብየ ውእቱ ይገብሮ ለዝንቱ ግብር። እመኑ ከመ አነ በአብ ወአብ ብየ፣ ወእመ አኮሰ በእንተ ግብርየ እመኑኒ። አማን አማን እብለክሙ ዘየአምን ብየ ግብረ ዘአነ እገብር ውእቱኒ ይገብር ወዘየዐቢ እምኔሁ ይገብር፣ እስመ አነ አሐውር ኀበ አብ። ወኵሎ ዘሰአልክዎ በስምየ ይገብር ለክሙ ከመ ይሰባሕ አብ በወልድ። ወእመቦ ዘሰአልክዎ በስምየ እገብር ለክሙ ኪያሁ። እመሰ ታፈቅሩኒ ዐቅቡ ትእዛዝየ። ወአነ እስእሎ ለአብ ይፈኑ ለክሙ ጰራቅሊጦስሃ ካልአ ዘከማየ ዘይሄሉ ምስሌክሙ ለዓለም፣ መንፈሰ ጽድቅ ዘኢይክል ዓለም ነሢኦቶ እስመ ኢይሬእዮ ወኢየአምሮ፣ ወአንትሙሰ ተአምርዎ እስመ ኀቤክሙ ይነብር ወውስቴትክሙ ይሄሉ። ወኢየኀድገክሙ እጓለ ማውታ ትኩኑ፣ እስመ አነ እመጽእ ኀቤክሙ። ዓዲ እምድኅረ ኅዳጥ መዋዕል ወኢይሬእየኒ እንከ ለዓለም፣ አንትሙሰ ትሬእዩኒ እስመ አነ ሕያው ወአንትሙሂ ተሐይዉ። ይእተ አሚረ ተአምሩ ከመ አነ በአብ ወአብ ብየ ወአንትሙሂ ብየ ወአነሂ ብክሙ። ዘቦቱ ትእዛዝየ ወዐቀቦ ውእቱ ዘያፈቅረኒ፣ ወለዘያፈቅረኒ ያፈቅሮ አቡየ ወአነሂ አፈቅሮ ወአርእዮ ርእስየ። ወይቤሎ ይሁዳ ዘኮነ አስቆሮታዊ እግዚኦ ምንተኑ ዘትቤ ከመ ለነ ዳእሙ ሀለውከ ታርኢ ርእሰከ ወአኮ ለዓለም። ወአውሥአ እግዚእ ኢየሱስ ወይቤሎ ዘያፈቅረኒ የዐቅብ ቃልየ ወያፈቅሮ አቡየ፣ ወእመቦ ዘዐቀበ ቃልየ አነ ወአብ ወመንፈስ ቅዱስ ንመጽእ ኀቤሁ ወንገብር ምዕራፈ ውስቴቱ። ወዘሰ ኢያፈቅረኒ ኢየዐቅብ ቃልየ። ወዘኒ ቃል ዘተሰምዑ ኢኮነ ቃለ ዚአየ አላ ቃሉ ውእቱ ለአብ ዘፈነወኒ። ወዘንተ ነገርኩክሙ እንዘ ሀሎኩ ምስሌክሙ። ወባሕቱ ጰራቅሊጦስ መንፈሰ ጽድቅ ዘይፌኑ አብ በስምየ ውእቱ ይሜህረክሙ ኵሎ ወያዜክረክሙ ኵሎ ዘነገርኩክሙ። አነ ሰላምየ አኀድር ለክሙ ወሰላመ አቡየ እሁበክሙ፣ አኮ ከመ ይሁብ ዓለም ዘሀሎክሙ። አነ ኢይደንግፅክሙ ልብክሙ ወኢትፍርሁ። ሰማዕክሙ ዘእቤለክሙ ከመ አነ አሐውር ወእሰውጥ ኀቤክሙ። ወሶበሰ ታፈቅሩኒ ወእሰወጥ ኀቤክሙ። ሶበሰ ታፈቅሩኒ እመ ተፈሣሕክሙ በሐዊሮትየ ኀበ አብ እስመ ውእቱ አብ የዐብየኒ። ወይእዜ ነገርኩክሙ ዘእንበለ ይኩን ከመ ከመ አመ ኮነት እመኑ ወኢትናገሩ እንከ ብዙኀ ምስሌክሙ። እስመ ይመጽእ መልአኩ ለዝንቱ ዓለም ኢይረክብ በላዕሌየ ወምንተኒ። ወባሕቱ ከመ ያእምር ለዓለም ከመ አነ አፈቅሮ ለአብ ወበከመ ወሀበኒ አብ ትእዛዞ ከማሁ እገብር። ተንሥኡ ንሑር እምዝየ ወአነ ውእቱ ሐረገ ወይን ዘጽድቅ ወአቡየ ተካሊሁ ውእቱ። ወለኵሉ አዕጹቅ ዘኢይፈሪ በላዕሌየ ይገዝምዎ ወየአትትዎ ወኵሉ አዕጹቅ ዘይፈሪ ያስተናጽሕዎ ከመ ብዙኅ ይፍረይ። ወአንትሙሰ ወዲአክሙ ንጹሐን አንትሙ በእንተ ቃል ዘነገርኩክሙ። ንበሩ ብየ ወአነሂ ብክሙ። ወበከመ አዕጹቅ ኢይክል ባሕቲቱ ፈርየ እመ ኢሀሎ ውስተ ጕንደ ወይን፣ ከማሁ አንትሙኒ ኢትክሉ ፈርየ ለእመ ኢነበርክሙ ብየ። አነ ውእቱ ጕንደ ወይን ወአንትሙ አዕጹቂሃ። ዘነበረ ብየ ወአነሂ ቦቱ ውእቱኬ ዘይፈሪ ብዙኀ ብዙኅ፣ እስመ ዘእንበሌየሰ አልቦ ዘትኩል ገቢረ ወኢምንተኒ። ወአልቦ ዘኢነበረ ብየ ይገድፍዎ በአፍአ ከመ ዐጽ ይብስ ወያስተጋብእዎ ወያውዕይዎ በእሳት። ወእመሰ ነበርክሙ ብየ ወነበረ ቃልየ ኀቤክሙ ኵሎ ዘፈቀድክሙ ትስአሉ ይከውን ለክሙ። ወበዝንቱ ይሴባሕ አቡየ እምከመ ብዙኅ ፍሬ ትፈርዩ ወትኩኑኒ አርዳእየ። ወበከመ አፍቀረኒ አብ ከማሁ አነኒ አፈቅረክሙ ንበሩ በፍቅርየ በፍቅረ ዚአየ። ወእመሰ ታፈቅሩኒ ዕቀቡ ትእዛዝየ። ወሀልዉ በፍቅረ ዚአየ በከመ አዐቅብ አነ ትእዛዞ ለአቡየ ወእሄሉ በፍቅሩ። ወነገርኩክሙ ዘንተ ከመ የሀሉ ልብየ ወፍሥሓየ ወፍቅርየ ኀቤክሙ ከመ ፍጹም ይኩን ፍሥሓክሙ። ወዛቲ ይእቲ ትእዛዝ በእንቲአየ ከመ ትፋቀሩ በበይናቲክሙ ከመ አነ አፍቀርኩክሙ። አልቦ ዘየዐቢ እምዝ ፍቅር ከመ ዘይሜጡ ነፍሶ ቤዛ ነፍሰ ቢጹ። አንትሙሰኬ አዕርክትየ አንትሙ እምከመ ገበርክሙ ኵሎ ዘአዘዝኩክሙ። ኢይብለክሙ እንከ አግብርትየ አላ አዕርክትየ አንትሙ እስመ ገብርሰ ኢየአምር ዘይሬስዮ እግዚኡ። ወለክሙሰ አዕርክትየ እብለክሙ እስመ ኵሎ ዘሰማዕኩ በኀበ አቡየ ነገርኩክሙ። አኮ አንትሙ ዘኀረይኩኒ ወሤምኩሙኒ አላ አነ ኀረይኩክሙ ወሤምኩክሙ ወእሬስየክሙ ከመ ትሑሩ ወፍሬ ትፍርዩ ወውእቱ ፍሬክሙ ይነብር ለዓለም ከመ እመቦ ዘሰአልክምዎ ለአብ በስምየ ኵሎ ይሁበክሙ። ወዘንተ እኤዝዘክሙ ከመ ትፋቀሩ በበይናቲክሙ። እመሂ ዓለም ጸልአክሙ አእምሩ ከመ ኪያየ ቀደመ ጸልአ ጸሊአ ሶበሰ እምዓለም አንትሙ እምአፍቀረክሙ ለዓለም እስመ ዓለም እሊአሁ ያፈቅር። ወባሕቱ እስመ ኢኮንክሙ እምዓለም አላ አነ ኀረይኩክሙ እምውስቴተ ዓለም በእንተ ዝንቱ ይጸልአክሙ ዓለም። ተዘከሩ ቃልየ ዘአነ እቤለክሙ አልቦ ገብር ዘየዐቢ እምእግዚኡ ወኢሐዋርያ እምዘፈነዎ። እምከመ ኪያየ ሰደዱ ኪያክሙኒ ይሰድድክሙ። ወሶበሰ ዐቀቡ ቃልየ ቃለክሙኒ የዐቅቡ። ወባሕቱ ዘንተ ኵሎ ይገብሩ ላዕሌክሙ በእንተ ስምየ እስመ ኢያእመርዎ ለዘፈነወኒ። ወሶበሰ ኢመጻእኩ አነ ወእኔግረክሙ እምድኅኑ ወኢኮኖሙ ጌጋየ። ወይእዜሰ ባሕቱ አልቦ ምክንያት ለጌጋዮሙ። ዘጸልአ ኪያየ ጸልኦ ለአቡየ። ወሶበ ኢገበርኩ ሎሙ ግብረ ዘባዕድ ይገብሮ እምኢኮኖሙ ጌጋየ። ወይእዜሰ ባሕቱ ርእዩኒሂ ወጸልኡኒሂ ወኪያሂ ወአቡየሂ። ወባሕቱ ከመ ይብጻሕ ቃል ዘጽሑፍ ውስተ ኦሪቶሙ ዘይቤ ጸልኡኒ በከንቱ። ወሶበ መጽአ ጰራቅሊጦስ ዘአነ እፌኑ ለክሙ እምኀበ አብ መንፈሰ ጽድቅ ዘይወፅእ እምኀበ አብ ውእቱ ሰማዕትየ። ወአንትሙሂ ሰማዕትየ እስመ እምትካት ሀለውክሙ ምስሌየ። ኅሩያንየ ዘንተ ነገርኩክሙ ከመ ኢትትዐቀፉ እስመ እምኵራባቲሆሙ ያወፅኡክሙ። ወባሕቱ ትመጽእ ሰዓት ከመ ኵሉ ዘይቀትለክሙ ይመስሎ ከመ ዘመሥዋዕተ ያበውእ ለእግዚአብሔር። ወዘንተኒ ይገብሩ ላዕሌክሙ እስመ ኢያእመርዎ ለአብ ወኢኪያየ። ወባሕቱ ዘንተ ነገርኩክሙ ከመ ትዘክርዎ አመ በጽሐ ጊዜሁ ከመ አነ እቤለክሙ። ወቀዳሚሰ ኢነገርኩክሙ ዘንተ እስመ ሀሎኩ ምስሌክሙ። ወይእዜሰ ባሕቱ አሐውር ኀበ አብ ዘፈነወኒ ወኢአሐዱሂ እምኔክሙ ኢትቤሉኒ አይቴ ተሐውር። ወባሕቱ እስመ ዘንተ ነገርኩክሙ ሐዘን መልአ ውስተ ልብክሙ። ወአንሰ አማን ሀልዉ እብለክሙ ይኄይሰክሙ እሑር አነ ኀበ አብ እስመ እምኢሖርኩ አነ ኢይመጽእ ጰራቅሊጦስሃ ኀቤክሙ ወእመሰ ሖርኩ አነ እፌንዎ ለክሙ። ወበጺሖ ውእቱ ይዛለፎ ለዓለም በእንተ ኃጢአት ወበእንተ ጽድቅ ወበእንተ ኵነኔ። በእንተ ኃጢአትሰ እስመ ኢአመኑ ብየ ወበእንተ ጽድቅየኒ እስመ አነ አሐውር ኀበ አብ ወኢትሬእዩኒ እንከ። ወበእንተሰ ኵነኔ እስመ ይኴንን መልአኩ ለዝንቱ ዓለም። ወብየ ብዙኅ ነገር ዘእነግረክሙ ወባሕቱ ኢትክሉ ጸዊሮቶ ይእዜ። ወበጺሖ ውእቱ መንፈሰ ጽድቅ ይመርሐክሙ ኀበ ኵሉ ጽድቅ እስመ ኢይነግር ዘእምኀቤክሙ ወዘሰምዐ ዳእሙ ይነግር ወዘይመጽእሂ ይነግረክሙ። ወኪያየ ይሴብሕ ውእቱ እስመ እምዚአየ ይነሥእ ወይነግረክሙ። ኵሎ እስመ ኵሉ ዘቦ ለአቡየ ዚአየ ውእቱ። በእንተ ዝንቱ እብለክሙ እምዚአየ ይነሥእ ወይነግረክሙ። ወቅንዋተ እደዊሁ ነአምን። ነአምን ሞቶ ወትንሣኤሁ። አሜን። መንግሥት ኃይል ወስብሐት ኃይል ወስብሐት ለዓለመ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ክብር ወስብሐት። ለግዘቱ ይደሉ ክብር ወስብሐት። ይደሉ ክብር ወስብሐት። ለኵሉ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለናሁ ይደሉ ክብር ወስብሐት። ለመስቀሉ ይደሉ ክብር ወስብሐት። በስመ አብ ወወልድ ወመንፈስ ቅዱስ አሐዱ አምላክ። አዲ ኢትትረአይኑ ወካዕበ ምሥራቀ ትትረአይኑ እስመ አሐውር ኀበ አብ። ወተባሀሉ አርዳኢሁ በበይናቲሆሙ ምንትኑመ ዐቢይ ዝንቱ ዘይቤለነ አዲ ምሥራቀ ኢትትረአይኑ ወካዕበ ምሥራቀ ትትረአይኑ እስመ አነ አሐውር ኀበ አብ። ወይቤሉ ምንትኑ ዝንቱ ዘይቤለነ ምሥራቀ ኢነአምን ዘይትናገር ቦቱ። ወአእመሮሙ እግዚእ ኢየሱስ እስመ ይፈቅዱ ይስአልዎ ወይቤሎሙ በእንተ ዝንቱኑ ተኀሠሡ በበይናቲክሙ እስመ እቤለክሙ አዲ ምሥራቀ ኢትትረአይኑ ወካዕበ ምሥራቀ ትትረአይኑ። አማን አማን እብለክሙ ከመ ትበክዩ ወትትሀወኩ አንትሙ፣ ዓለምሰ ይትፌሣሕ። አንትሙሰ ተሐዝኑ አላ ሐዘንክሙ ፍሥሐ ይከውነክሙ። በከመ ብእሲት ትቴክዝ ሶበ አንጸቀት ትለድ እስመ በጽሐ ጊዜሃ ወከመ ወለደት እጓላ ትትዜከሮ እንከ ለሕማማ በእንተ ፍሥሐ እስመ ወለደት ብእሴ ውስተ ዓለም። ወከማሁ አንትሙ ትቴክዙ ይእዜ ወባሕቱ ካዕበ እሬእየክሙ ወይትፌሣሕክሙ ልብክሙ በፍሥሐክሙኒ ወአልቦ ዘያሀይጀክሙ። ወይእቲ አሚር አልቦ ዘትስእሉኒ ኪያየ ወኢምንተኒ። አማን አማን እብለክሙ ከመ እመ ሰአልክምዎ ለአብ በስምየ ኵሎ ይሁበክሙ። ወእስከ ይእዜ ኢሰአልክምዎ ወኢምንተኒ በስምየ፣ ሰአሉ ወትትነሥኡ ከመ ፍጹም ይከውን ፍሥሐክሙ። ወይእዜሰ በምሳሌ ነገርኩክሙ ወባሕቱ ይበጽሕ ጊዜሁ አመ ኢይነግረክሙ በምሳሌ አላ ያየድዐክሙ ክሡተ በእንተ አብ። ያየድዐክሙ ክሡተ በእንተ አብ። ወይእቲ አሚር ትስእሉ በስምየ ወኢይቤለክሙ ከመ አነ እስእሎ ለአብ በእንቲአክሙ፣ እስእሎ በአብ በእንቲአክሙ፣ እስመ ለሊሁ አብ ያፈቅረክሙ፣ እስመ አፍቀርክሙኒ ወአመንክሙኒ ከመ እምኀበ እግዚአብሔር መጻእኩ። ወመጻእኩ ውስተ ዓለም ወካዕበ አኀድግ ለዓለም ወአሐውር ኀበ አብ። ወይቤልዎ አርዳኢሁ ይእዜሰ ገሃደ ተናገርከነ ወአልቦ ዘመሰልከ ወኢምንተኒ። ወይእዜ አመርነ ከመ ኵሎ ተአምር አንተ ወኢትፈቅድ ይነግረከ መኑሂ። ወበዝንቱ አመርነ ከመ እምኀበ እግዚአብሔር መጻእከ። ይቤሎሙ እግዚእ ኢየሱስ ይእዜሰኬ አእምሩ ወእመኑ። ናሁኬ ይበጽሕ ጊዜሁ ወበጽሐሂ ከመ ኵልክሙ ትዘረዉ ለለ አሐዱ አሐዱ እስከ መካኑ ውስተ መካኑ ወተኀድጉኒ ጋህድየ። ወኢኮንኩ አነ ባሕቲየ እስመ አብ ምስሌየ ውእቱ። ወዝንቱ ውእቱ ዘነገርኩክሙ ከመ ቢየ ሰላመ ትረክቡ። ወበዓለምሰ ሀለክሙ ሕማመ ትረክቡ ባሕቱ እስመ አነ ሞእክዎ ለዓለም። ወዘንተ ነገረ ተናጊሮ እግዚእ ኢየሱስ አንሥአ አዕይንቲሁ እስከ ሰማይ ወይቤ አባ በጽሐ ጊዜሁ ከመ ትሰብሖ ለወልድከ ወከመ ወልድከኒ ይሰብሐከ በከመ አኰነንኮ ላዕለ ኵሉ ሥጋ ወነፍስ ከመ የሀቦሙ ሕይወተ ዘለዓለም ለኵሎሙ እለ ወሀብካሁ። ወዛቲ ይእቲ ሕይወት ዘለዓለም ከመ ያእምሩ ለከ ለአሐዱ ዘበአማን አምላከ ጽድቅ ባሕቲትከ ዘፈነውኮ ለኢየሱስ ክርስቶስ ወልድከ። አንተሰ ሰባሕኩከ በዲበ ምድር ፈጺመየ ግብረ ዘወሀብከኒ ከመ እገብር። ወይእዜኒ አንተ አባ ሰብሐኒ በስብሐትየ ዘሀሎ ምስሌከ እምቅድመ ይትፈጠር ዓለም። ወነገርኩ ስመከ ለሰብእ እለ ወሀብከኒ እምዓለም እስመ ለአንተ እሙንቱ ወሊተ ወሀብከኒዮሙ ወዐቀብኩ ቃለከ። ወይእዜኒ አእመሩ ከመ ኵሉ ዘወሀብከኒ ዘእምኀቤከ ውእቱ እስመ ወሀብኮሙ ቃለ ዘወሀብከኒ ወእሙንቱሂ ነሢኦሙ አማን አእመሩ ከመ እምኀቤከ ወፃእኩ ወአምኑ ከመ አንተ ፈነውከኒ። ወአንሰ በእንቲአሆሙ እስእል ወአኮ በእንተ ዓለም እስእለከ አላ እለ ወሀብከኒ እስመ ዚአከ እሙንቱ ወኵሉ ዘዚአየ ዚአከ ውእቱ ወዘዚአከኒ ዚአየ ውእቱ ዘወሀብክዎሙ። ወይሄሉ እንከ ውስተ ዓለም ወእሙንቱሰ ውስተ ዓለም ይሄልዉ ወአንሰ ኀቤከ እመጽእ። ኦ አባ ቅዱስ ዕቀቦሙ በስምከ ለእለ ወሀብከኒ ከመ ይኩኑ አሐደ ብነ ከማነ። እመሰ ሀሎኩ አነ ምስሌክሙ ውስተ ዓለም ዐቀብክዎሙ በስምከ ለእለ ወሀብከኒ። ናሁ ዐቀብክዎሙ ወተማኅፀንክዎሙ ወኢተሀጕለ አሐዱሂ እምኔሆሙ ዘእንበለ ወልደ እጓል ከመ ይብጻሕ ቃለ መጽሐፍ። ወይእዜሰ ስብሐት እመጽእ ኀቤከ ወለእሉሰ አኀድጎሙ ውስተ ዓለም ወዘንተ እነግር ውስተ ዓለም ከመ ይኩን ፍሥሓየ ፍጹመ በላዕሌሆሙ። ወአንሰ ፈጺመ ወሀብክዎሙ ቃለከ ወዓለምሰ ጸልኦሙ እስመ ኢኮኑ እሙንቱ እምዓለም ከመ ኢኮንኩ አነ እምዓለም። አኮ ዘእስእለከ ከመ ትንሥኦሙ እምዓለም ዘእንበለ ዳእሙ ከመ ትዕቀቦሙ እምእኩይ። እስመ እሙንቱ ኢኮኑ እምዓለም ከመ ኢኮንኩ አነ እምዓለም። ቀድሶሙ በጽድቅከ እስመ ጽድቅ ውእቱ ቃልከ። በከመ ፈነውከኒ ውስተ ዓለም ኪያየ አነኒ ፈነውኩዎሙ ውስተ ዓለም። ወበእንቲአሁ አነ እቄድስ ርእስየ ከመ ይኩኑ እሙንቱኒ ቅዱሳነ በጽድቅ። ወአኮ በእንተ እሉ ባሕቲቶሙ ዘእስእለከ አላ በእንቲአሃኒ እለ የአምኑ ብየ በቃሎሙ ከመ ይኩኑ አሐደ ኵሎሙ በከመ አንተ አብ ብየ ወአነሂ ብከ ከመ ይኩኑ እሙንቱሂ አሐደ እምነ ከማነ ከመ ይእመን ዓለም ከመ አንተ ፈነውከኒ። ወአነሂ ወሀብክዎሙ ቃለከ ዘወሀብከኒ ከመ ይኩኑ አሐደ ከማነ በከመ አሐዱ ንሕነ። ወአነሂ ቦሙ ወአንተሂ ብየ ከመ ይኩኑ ፍጹማነ አሐዱ ከመ ያእምር ዓለም ከመ አንተ ፈነውከኒ ወአፍቀርክዎሙ አነ በከመ አንተ ኪያየ አፍቀርከኒ። አባ እለሰ ወሀብከኒ እፈቅድ ከመ የሀልዉ ኀበ ሀሎኩ አነ ምስሌየ ከመ ይርእዩ ስብሐትየ ዘወሀብከኒ እስመ አፍቀርከኒ እምቅድመ ይትፈጠር ዓለም። አባ ጽድቅ ወዓለምሰ ኢያእመረከ ወአንሰ አእመርኩከ ወእሉሂ አእመሩ ከመ አንተ ፈነውከኒ ወነገርክዎሙ ስመከ ወዓዲ እነግሮሙ ከመ የሀሉ ኀቤሆሙ ፍቅር ዘአፍቀርከኒ ወአነሂ እሄሉ ምስሌሆሙ። በቀዳሚ ዘሰዓት ሌሊት ዘዓርብ ጽባሕ ተናገረ እግዚእ ኢየሱስ ዘንተ ቃለ ወአንቃዐደወ አዕይንቲሁ ኀበ መልዕልት መንገለ አብ ወይቤ ኦ አባ ናሁ በጽሐ ጊዜሁ። ሰብሖ ለወልድከ ውስተ ዓለም ወአነ እሴብሐከ ኦ አባ በዲበ ምድር ከመ እፈጽም ዘያሠምረከ ዘወሀብከኒ ወሀብክዎሙ ኦ አባ እስመ አነ ኀረይክዎሙ እምዓለም ወውእቶሙኒ ተወክፎ ቃልየ ወአእመሩ ከመ አነ መጻእኩ እምኀቤከ። እስእለከ አነ በእንቲአሆሙ ወበእንተ ኵሉ ዘየአምኑ ብየ በቃሎሙ እስመ አነ ኀረይክዎሙ እምዓለም ወአነ እመጽእ ኀቤከ ወአኀድጎሙ ውስተ ዓለም ከመ ሀለውኩ ምስሌሆሙ ኮንኩ። ዐቅቦሙ ወባሕቱ አነ ወሀብክዎሙ ቃለከ። ወአባ ኢያእመረከ ዓለም ወአነ አእምረከ ውእቶሙሂ ምስሌየ እሙንቱ ወእሙንቱሰ አእመሩ ከመ ለሊከ አንተ ፈነውከኒ። በእንተ ዝንቱ ነገርኩዎሙ ስመከ። ኦ አባ ፍቅርኒ አንተ አፍቀርከኒ ባቲ ለትኩን ዘልፈ ውስቴቶሙ ለኵሎሙ ወያእምሩ ሕዝብከ ጸጋከ። ወአነሂ ካዕበ ኦ አባ አኀድር ውስቴቶሙ እሉ እሙንቱ ትእዛዛት ዘአቀሞሙ መድኃኒነ ምስለ አርዳኢሁ እሉ እለ ኀረዮሙ ወፈነዎሙ ኀበ ዓለም ከመ ያመጽኡ ሎሙ ብዙኃተ ፍሬ እለ ከዋክብት እለ ከዋክብት ማለት ዘመልአ ብርሃኖሙ እለ ለዓለም ኵሎ ለዓለም ለንሰብሖ ወናልዕል ስሞ እስመ ውእቱ ገብረ ምስሌነ ምሕረተ በከመ ዕበየ ሣህሉ ብዙኅ። መጽአ ወሐመ በሕማማቲሁ አድኀነነ። ዘሠሉስ ሰዓት ዘሌሊት ዓርብ ዘንስጥየር ገቢር በረከቱ በረከተ አምላኩ ትኩን ምስሌነ ለዓለመ ዓለም አሜን። ወኮነ ቃለ እግዚአብሔር እግዚእ ኀቤየ ወይቤለኒ ወልደ እጓለ እመሕያው ቤተ እስራኤል ነበሩ ውስተ ምድሮሙ ወአርኰስዋ ለምድሮሙ በፍኖቶሙ ወበጣዖቶሙ ወበርኵሶሙ ወከመ ርኵሰ ትካት ኮነ ፍኖቶሙ ቅድመ ገጽየ ወሶጥኩ መዓትየ ዲቤሆሙ በእንተ ደም ወዘከዐዉ ውስተ ምድር ወአርኰስዋ ለምድር በጣዖቶሙ ወዘረውክዎሙ ውስተ አሕዛብ ወአኅሰርክዎሙ ውስተ ሐውርት ወኰነንክዎሙ በከመ ፍኖቶሙ ወበከመ ጌጋዮሙ። ወቦኡ ውስተ አሕዛብ በበዊኦቶሙ ውስተ አሕዛብ ህየ አርኰሱ ስምየ ቅዱሰ እንዘ ይብልዎሙ ሕዝበ እግዚአብሔር እሙንቱ ወወፅኡ እምድሮሙ። ወመሐርክዎሙ በእንተ ስምየ ቅዱስ ዘአርኰሱ ቤተ እስራኤል በውስተ አሕዛብ ኀበ ቦኡ ህየ። በእንተዝ በሎሙ ለቤተ እስራኤል ከመዝ ይቤ እግዚአብሔር እግዚእ አኰለኵሎሙ ዘእገብር ኦ ቤተ እስራኤል ዳእሙ በእንተ ስምየ ቅዱስ ዘአርኰስክዎ ኀበ አሕዛብ ዘቦእክሙ ህየ ወእቄድስ ስምየ ቅዱስ ዘአርኰሱ በውስተ አሕዛብ ዘአርኰስኩ በማእከሎሙ ወያእምሩ አሕዛብ ከመ አነ ውእቱ እግዚአብሔር ይቤ አዶናይ እግዚአብሔር ሶበ ተቀደስኩ በማእከሌክሙ በቅድመ አዕይንቲክሙ። ጸሎተ ስምዖን አመዳዊ። ኦ እግዚእ ኢየሱስ ዘመን ዓምዳዊ። ኦ እግዚእ ኢየሱስ ክርስቶስ ዘመጻእከ ኀቤከ ሰቃልያ ወትቤሎሙ መነሃ ተኀሥሡ ወይቤሉከ ኢየሱስሃ ናዝራዊ ነኀሥሥ። ወአንተሂ ትቤሎሙ ኅድግዎሙ ለእሉ ይሑሩ ወአኀዙኒ ሊተ ወመጠውከ ነፍሰከ ለሞት በእንተ አርዳኢከ ወበእንተ ኵሎሙ ምእመናኒከ። ወበዝ ቃል አግዓዝኮሙ እስመ አንተ በቃለ አፉከ ቅዱስ ለእመ ወልድ ኢያግዓዝኮሙ አኮ አንትሙ ግዑዛን ወኵሉ ዘይገብራ ለኃጢአት ገብራ ውእቱ ለኃጢአት። ኦ እግዚእ ኢየሱስ ክርስቶስ አግዕዘኒ እምዝለት ወኃጢአት ከመ እኩን ግዑዘ ወሕያወ ብከ አንተ ውእቱ ሕይወተ ለኵሉ ዓለም። ድርሳን ዘዮሐንስ አፈወርቅ። ድርሳን ዘደረሰ ቅዱስ ዮሐንስ አፈወርቅ ሊቀ ጳጳሳት ዘቆስጠንጥንያ እምቃለ ጳውሎስ ዘይቤ በመዋዕለ ሥጋዌ አቅረበ ጸሎተ ወስኢለ ኀበ ዘይክል አድኅኖቶ እሞት በዐቢይ ገዓር ወበንብዕ ብዙኅ ወሶመ ጽድቆ በእንተ ጥባሐቱ ወከዊኖ ወልደ አእመረ በእንተ ዘሐመ ዘተአዚዞ። ኢይኩን ኦ ፍቁር ከመ አልቦ ዘገብረ ምንተኒ ካልአ ዘእንበለ ዘአጽንዖ ከዊኖ ጻህቁ በብዝኀ ፍቅሩ ወብሂሎቱሰ ዘዐቢይ ገዓር የአምን ከመ ውእቱ ኢጸለየ እንዘ ይበኪ ጸሪሖ። ወንጌልኒ ኢይነግር ምንተኒ እምዝንቱ። ኢይኩን ከመ ዝንቱ ሕገ ተዋርዶ ኢይትበሀል በእንቲአሁ ከመ ጸለየ ለእመ ኢኮነ በገዓር ዐቢይ። ይእዜ ወዘሶመ ጽድቆ በእንተ ዘኮነ ወልደ አእመረ ከዊኖ ትእዛዞ እምዘረከቦ በከዊኖ ወልደ አእመረ። ፈጺመ ኮነ ውእቱ ሐሰዮ ሕይወት ወለኵሎሙ እለ ይኤዝዙ ቦቱ ወመድኅን ዘለዓለም። ወሰመዮ እግዚአብሔር ሊቀ ካህናት በከመ ሢመቱ ለመልከ ጼዴቅ ወዘከረ ከመ ውእቱ ኮነ በገዓር ወኢነገረ ከመ ዝንቱ ኮነ በብዝኀ ገዓር ወአንባዕ ወይቤ ወሶበ ጽድቆ በእንተ ጥብሐቱ ምንትኑ ንብል ከመ ይትኀፈሩ ዕልዋን። ተሰምዐነ እምነ ወልደ እግዚአብሔር በእንተ ጥብሐቱ። አኮኑ እንከ ንብል በእንተ ነቢያት ዘይበዝኅ እምዝንቱ። ስምዕኬ ኢተልዎ ለዝንቱ ይቤ ወሰምዕዎ ጽድቆ በእንተ ጥብሐቱ ወበእንተ ዘኮነ ወልደ። አእመረ ከዊነ ትእዛዛቶ በእንተ ዘረከቦ ወተአዘዘ እምቅድመ ዝንቱ እስከ ለሞት በከመ ይትኤዘዝ ወልድ ለአቡሁ። ወእከየኑ አእመረ ድኅረ ከዊነ ተአዝዞ ወአይ ይእቲ ርኢከኑ ይእዜ ከመ ንባቡ ኮነ በእንተ ትስብእት ወይቤ ዘንተ ባሕቲቶ ወአርመመ። ንግረኒ እንኩ ትበሉኒ ይእዜ አስተበቍዖ ኀበ አብ ኀበ ይድኅን እሞት ሶበ ተከዘ እስመ ይቤ እመሰ ይትከሀል የኀልፍ እምኔየ ዝንቱ ጽዋዕ እመሰ ከመዝ ውእቱ። በእኮኬ ኢሰአለ እምኔሃ በእንተ ትንሣኤሁ አላ ተናገረ በካልእ እምነ ዝንቱ እስመ ይቤ ንሥትዎ ለዝንቱ ቤተ መቅደስ ወበሠሉስ ዕለት አነሥኦ አነ። ወካዕበ ይቤ ብጉህ ሊተ አነበራ ለነፍስየ ወብጉህ ሊተ አነሥኣ ለነፍስየ ወአልቦ ዘያሀይደንያ ለሊየ እሜጥዋ በፈቃድየ። በእንተ ምንት ይስእል ዘይቤ ናሁ ነዐርግ ኢየሩሳሌም ወይሜጥዎ ለወልደ እጓለ እመሕያው ለሊቃነ ካህናት ወለመጻሕፍት ይፌስሑ ላዕሌሁ በሞት ወያገብእዎ ለአሕዛብ ወይዘብጥዎ ወይቀሥፍዎ ወይሰቅልዎ ወይትነሣእ በሣልስት ዕለት። ኢይቤ አብ ያነሥአኒ እመሰ ከመዝ ውእቱ። ተዐውቆኬ ውእቱ ከመ ኢሰአለ በእንተ ዝንቱ ግብር። ወእመ ትበለኒ በእንተ ምንት ሰአለ እብል አነሂ ሰአለ በእንተ እለ የማኑ ቦኑ በፈቃዲሁ ከመዝ ውእቱ። ሰምዐ እምኔሁ በተሣህሎ ወበእንተ ዘኮነ ኢይክሉ ሰሚዐ ቃለ በዘይገብሩ ይቤ ወሶበ ጽድቆ ወከማሁ ይቤሎሙ እግዚእነሂ ለአርዳኢሁ ሶበሰ ታፈቅሩኒ እምተፈሣሕክሙ በልብክሙ በእንተ አሐውር ኀበ አብ እስመ አብ የዐብየኒ። እፎኬ ዘይሴብሕ ርእሶ ወዘይቤ ብጉህ ሊተ አንብራሂ ወእመጥዋ። ወሐዋርያሂ ይቤ መጠወ ነፍሶ በእንተ ኃጣውኢነ ወካዕበ ይቤ መጠወ ነፍሶ ቤዛ ኵልነ። ጠየቀነ ኦ ፍቁር ከመ ውእቱ ሶበ ይነግር ሕገ ትሕትና ይብል በእንተ ሥጋዊሁ ይቤ ወሶበ ጽድቆ በእንተ ጥብሐቱ ወከዊነ ወልደ ብዝኀ ገዓር። በዝየሰ ፈቀደ ያርኢ ምግባራተ ትሩፋተ በእንቲአሁ ዘጸገወነ እግዚአብሔር ወአውቆ ከመ ገዓረ በጽሐ በእግዚአብሔር ወሰምዐ እምኔሁ። ወአውቆ ከመ ገዓረ በጽሐ በእግዚአብሔር ወሰምዐ እምኔሁ ወይቤ አእመረ ከዊነ ትእዛዞ ዘንተ ዘይቤ ከመ ያርኢ ዕበየ ወቍኤቶ ለሕማማት ይቤ ወፈጺሞ ኮነ ውእቱ አብእሰዮ ሕይወት ለእለ የአምኑ ቦቱ ወመድኅነ ዘለዓለም። ዝብሂል እመሰ ለሊሁ ዘወልዱ ውእቱ ረከበ በውቂዐ ትእዛዞ ወከዊነ ሕማማት ወእፎኬ ፈቀደ። አንትሙሂ ርኢኩኑ ኦ ፍቁርየ ከመ ይትጋደል ፈድፋደ ይምሀሮሙ ከዊነ ትእዛዞ። ይመስለኒሰ ከመ እሙንቱ ኮኑ ይትዔበዩ ዓዲ ይቤ ዝንቱ መምህር ወመኑ ውእቱ ዘኢይትነገር ወኢየአድሞሙ ሶበ ይሬእዩ ለእግዚአብሔር እንዘ ያስተባርክ። ወይጼሊ ወይስእል ለአብ ከመ ያኅልፍ እምኔሁ ጽዋዓ። ወካዕበ ይቤ ቄርሌዎስ ኤጲስቆጶስ ዘሀገረ ኤዶም ረድኦሙ ለሐዋርያት ወተናቢሆሙ ኦሪት ወነቢያት ወወንጌል ሰበኩ በክርስቶስ ከመ ውእቱ ተወልደ እምድንግል ወአስተርአየ በውስተ ምኵራብ ወኢአምኑ ቦቱ ሕዝብ አግብኦ ይሁዳ ወተመጠውዎ ሊቃነ ካህናት። ተሰቅለ በሥጋ ወተቀነወ ዲበ ዕፀ መስቀል ሞተ ወተገነዘ ወተቀብረ ወተንሥአ እምነ ሙታን። ዝውእቱ ትንሣኤሆሙ ለእለ ኖሙ ወመድኃኒቶሙ ለእለ ማሰኑ ብርሃኖሙ። ለእለ ውስተ ጽልመት ያመያጢሆሙ ለጽይወን እለ ውስተ ጽልመት ወመያጢሆሙ ለጽይዋን ወመሃሮሙ ለህጉላን ወምስካዮሙ ለምንዱባን ወመርሖሙ ለህጉላን ወምስካዮሙ ለምንዱባን ወመርዓዊሃ ለቤተ ክርስቲያን ወኖላዊሆሙ ለእለ ይድኅኑ አኃዜ ኪሩቤል ወመራሒሆሙ ለሐራ መላእክት እግዚአብሔር አምላክ ዘእምአምላክ ወልድ ዘእምእግዚአብሔር አብ እግዚእ ኢየሱስ ክርስቶስ ንጉሥ ዘለዓለመ ዓለም አሜን። በረከቶሙ ለእሉ መምህራን የሀሉ ዘለዓለመ ዓለም አሜን። አንቀጽ 26 ለመጽሐፈ ዲድስቅልያ ዘአበዊነ ሐዋርያት፣ ዲድስቅልያ ዘአበዊነ ሐዋርያት በረከቶሙ ትኩን ምስሌነ ለዓለመ ዓለም አሜን። ወእምዝ ወፅአ እግዚእነ ምስሌነ ውስተ ደብረ ዘይት ወንሕነኒ ሖርነ ምስሌሁ እንዘ ንጼሊ ወንባርክ በከመ ናለምድ። ወሕቀ ተሐተተ እምኔነ ወጸለየ ኀበ አብ ዘይብል ኦ አባ እመሰ ይትከሃል የኀልፍ እምኔየ ዝንቱ ጽዋዕ ወባሕቱ ይኩን ፈቃድከ ወአኮ ፈቃደ ዚአየ። ከመዝ ገብረ ሠለስተ ጊዜ ወከብደ አዕይንቲነ እምንዋም አንባዕነ ሐዘን። ወመጽአ ኀቤነ እግዚእ ወይቤለነ በጽሐ ጊዜሁ ናሁ ያገብእዎ ለወልደ እጓለ እመሕያው ውስተ እደ ኃጥኣን። ወናሁ መጽአ ይሁዳ ወብዙኃን ዕልዋን ምስሌሁ ወወሀቦሙ ትእምርተ ስዕመት በጕሕሉት እንተ ምልአት ዐመፃ በዘያገብኦ። ወለቢዎሙ ትእምርተ ወሀቦሙ ይሁዳ አኀዝዎ ለእግዚእ ኢየሱስ። ወአሲሮሙ ወሰድዎ ኀበ ቤተ ቀያፋ ሊቀ ካህናት መካን ኀበ አልቦ ሰብእ ኄራን ወቅዱሳን ካህናት እለ እኩያን ሕዝብ ወርኩሳን ካህናት እለ ወፅኡአት እምሕግ። ወእሙንቱሰ እንዘ ይጸርፉ ላዕሌሁ ወይጼልእዎ ወይዘብጥዎ ወይወርቅዎ ውስተ ገጹ ወይሳለቅዎ ወይኰርዕዎ ወየኀሥሡ ሎቱ ሰማዕተ ሐሰት ወይቤሉ ጸረፈ ላዕለ ሙሴ ወይንሥት ቤተ መቅደስ ወያጸርሕ መንግሥተ ሮሜ ወየዐሉ ነገሥተ ወይሬሲ ርእሶ ንጉሠ። ዘንተ ኵሎ ላዕሌሁ ገብሩ ከለባት ብዙኃን አስዋር ኅቡኣን እለ አልቦሙ ምሕረት። ልሳን ወትምህርት ዘአበዊነ ሐዋርያት ቅዱሳን ዘመሀሩነ። ወእምድኅረ ይቤ ወንጌላዊ ጸለዩ ወሖሩ ኀበ ደብረ ዘይት። ወሶቤሃ በጽሑ ጌቴሴማኒ ወስሙ ለውእቱ ፈለገ ቄድሮስ። ወእምዝ ቆመ እግዚእ ኢየሱስ ወጸለየ በህየ እንዘ ይብል ኦ አቡየ ለእመ ፈቀድከ ለይኩን አኮ ፈቃድየ አላ ፈቃደ ዚአከ። ወሶበ ፈጸመ ጸልዮ እግዚእ ኢየሱስ ሖረ ምስለ 11 አርዳኢሁ ወበጽሐ ፈለገ ቄድሮስ ወኀደጎሙ። ወአከተ ሕገ እምኔሆሙ ሠለስተ ጊዜ ጸለየ እንዘ ይብል ኦ አባ ለእመ ፈቀድከ ተኀልፍ እምኔየ ዛቲ ሰዓት። ወሶበ በጻሕክዋ ለዛቲ ሰዓት ፀሐይ ይጸልም ወወርኅ ደመ ይከውን ወመዓልት ጽልመተ ይከውን ወኃይለ ሰማይ ይትከወስ ወንፋሳተ ጻድቃን ይደነግጹ። ባሕር ይትከወስ ወነፋስ ይትሐወስ፣ አድባር ወአውግር ይትፌተቱ ወኵሉ ይትሀጐል ውስተ ርእየ ሞትየ፣ ሶበ ርእየ ሞትየ። ወእምድኅረ ዝ ሖረ ኀበ ዐዳይ ወኀበ መቃራ ዝውእቱ በአፍ ወረከቦሙ እንዘ ይነውሙ ወእንዘ ግሩዳን አዕይንቲሆሙ በንዋም። ወይቤሎሙ ጸልዩ ከመ ኢትባኡ ውስተ መንሱት እስመ መንፈስ ይፈቅድ ወሥጋ ይደክም። ወሶበ በጽሐ ጊዜሁ ይቤ ኦ አባ ሰብሖ ለወልድከ። ወበአሐዱ ሰዓት ሌሊት ይቤሎሙ በጽሐ ወያገብአነ ወይጐይዩ እለ አሐዱ አሐዱ ኵልክሙ። ወእንዘ ይቤሎሙ ዘንተ በጽሐ ሐራ ሰገራ ወሕዝበ አይሁድ እንዘ ይተለዉ ይሁዳሃ ከመ ዘይዴፍር ሰራቂ ወውስተ እደዊሆሙ አብትር ወአስይፍ ወመጣብሕ ወንዋየ ሐቅል ወመባርሕት ምስሌሆሙ ወበጽሑ ኀበ እሉ አርድእት ወመድኃኒነ። ወይቤሎሙ እግዚእ ኢየሱስ ለአይሁድ ምንተ ትፈቅዱ ወመነ ተኀሥሡ? ወይቤልዎ ኢየሱስሃ። ወይቤሎሙ እግዚእ ኢየሱስ አነ ውእቱ። ወሶቤሃ ወድቁ ድኅሬሆሙ በዲበ ምድር ወአኀዞሙ በእዴሁ ወአንሥኦሙ። ወካዕበ ይቤሎሙ እግዚእ ኢየሱስ መነ ትፈቅዱ? ወይቤልዎ ኢየሱስሃ ዘይቤልዎ መሲሐ። ወአውሥአ እግዚእ ኢየሱስ ወይቤሎሙ አነ ውእቱ። ወሶቤሃ ፈትሐ አዕይንቲሆሙ ወአእመርዎ። ወቀርበ ይሁዳ ማእከለ አርድእት ወሰዐሞ ወይቤሎ ሰላም ለከ ኦ መምህር። ወይቤሎ እግዚእ ኢየሱስ ኦ ኵልክየ በስኢምኑ ታገብኦ ለወልደ እጓለ እመሕያው? ከመዝኑ መጻእከ ምስለ አይሁድ በአብትር ወበአስይፍ ትእኅዘኒ ከመ ዘይሰርቅ። ወአነ ምስለ አቡየ ሠራዕኩ ሰማያተ ወአነ መጻእኩ ከመ እፈጽም ኵሎ። ወእምዝ ሰፍሐ እደዊሁ ይሁዳ ወአኀዘ ፍቃረ ዘሀሎ ውስተ ክሳዱ ለመድኃኒነ። ወጸውዖ ለሳውል ዘሰብአ-ጠርሴስ ኦሪታዊ ወይቤሎ አጽንዕ ወአኀዝ እምዮም አልብየ ዕዳ። ወበአይ ትምህርት ዘትቤ ነአምሮ ወእቤለከ ዘሀሎ ፍቃር ውስተ ክሳዱ ውእቱ ዝንቱ። ወእምዝ ዳግም አልቦ ነገረ ላዕሌየ ወአልቦ ዘተኀሥሡ እምኔየ። ወአነ መጠውክዎ ውስተ እዴክሙ። ወውእተ ጊዜ አኀዞ ሳውል ወአይሁድ ይተለዉ ድኅሬሁ እንዘ ይሴስዩ እምኔሁ። ወቦ እምኔሆሙ ዘጸፍዖ ገጾ ወቦ ካልእ ዘቈርዖ ርእሶ ወቦ እምኔሆሙ ዘረገሞ ወቦ እምኔሆሙ ዘሰሐበ እገሪሁ ታሕተ። ወረግዖ ሳውል ልቦ ወገጾ። ወአውሥአ እግዚእ ኢየሱስ ወይቤሎ ለምንት ትገብር እኩየ ላዕሌየ? ወአነ ውስተ እዴከ ከመ መርግዕ። ንግረኒ እስኩ ለምንት በእገሪከ ትረግጸኒ ልብየ ወትጸፍዐኒ ውስተ ገጽየ? ወአነ እነግረከ ኦ ሳውል ሀሎከ ትበኪ በደኃሪት ዕለት በእንተ ዘገበርከ እኩየ ላዕሌየ። ወይቤሎሙ ሳውል ለሕዝበ አይሁድ ትሰምዑኒ ዘይቤለኒ ዝ ስሑት ብእሲ ሎቱ ስብሐት ወዘይትከሐደኒ ወትረ ውስተ ኵለሄ ወውእቱ ይቤለኒ ኦ ሳውል ኢትግበር እኩየ ላዕሌየ። ወበእንተ ውእቱ ግብር ትኔስሕ ድኅረ ወአነ እነግረክሙ ብዙኃ ዘይቤለኒ ኢየሱስ ወውእቱ የአምረኒ እምዘመደ ጸሐፍ ዘኦሪት ወአነ አአምር መጽሐፈ ዕብራውያን ወመምህራኒሆሙ ወአነ ከሠትኩ ኵሎ ግብረ ዘዚአሁ ወበእንተ ዘይቤለኒ ኢገብር እኩየ ላዕሌየ። ወእንዘ ይብል ከመዝ አኀዝዎ ለእግዚእ ኢየሱስ ወአስተፋጠኑ ወሰርግሕዎ ወአብጽሕዎ ኀበ ሊቃነ ካህናት ውስተ ኢየሩሳሌም። ወአቆሙ ቅድሜሁ። ጴጥሮስ ወዮሐንስ የሐውሩ ድኅሬሁ ለእግዚእ ኢየሱስ እስከ ቤት ወጐዩ ምስለ አርድእት እንዘ የአኅዝዎ አይሁድ ለመድኃኒነ። ወጴጥሮስ አፍአ ኀበ ኖኅት ይቀውም ወዮሐንስ ቦአ ውስተ እስመ የአምሮ ሊቀ ካህናት። አውሥአ ቀያፋ ወሐና ሐሙሁ ወሲናን ጸሐፈ ወዩናን ወእለእስክንድሮስ። ወይቤልዎ ለኢየሱስ አማንኑ ዘተዐጹ አንቀጸ ሀገር ወኵሎ ዘውስቴታ እስከ አፍአ ወአንተኑ ዘትመይጥ ልበ ለኵሉ ሕዝብ። ወይቤሎ ካዕበ ቀያፋ ሊቀ ካህናት ለእግዚእ ኢየሱስ አንሰ ቀዳሚ ተናገርኩ በእንቲአከ ኀበ አይሁድ ወእቤሎሙ ይኄይስ ይሙት ዝብእሲ እምተሀጕሎ ኵሉ ሕዝብ በእንቲአሁ። ወበዛቲ ዕለት ቀርበት ሞትከ ወገባእከ ውስተ እዴነ። ወይቤሎ እግዚእ ኢየሱስ ዝንቱሰ ዘኮነ ከመ ይትፌጸም ዘጽሑፍ በእንቲአየ ወበእንተዝ ገባእኩ ውስተ እዴክሙ። ይእዜ ወአሐዱ እምሐራ ሰገራ ዘሀለቆ ወይም ጸፍዖ ገጾ ወይቤሎ ከመዝኑ ትትዋሥኦ ለሊቀ ካህናት። ወይቤሎ እግዚእ ኢየሱስ እመሰ እኩየ ነበብኩ አስተዋንየኒ በእንተ እኩይ ወእመ ሠናየ ነበብኩ ለምንት ትዘብጠኒ? ወሶበ ሰምዐ ዘነገር ካልኣን በኀቤሁ ተንሥኡ ወዘበጥዎ ገጾ። ወሶቤሃ አንቃዕለወ ውስተ ሰማይ አዕይንቲሁ እግዚእ ኢየሱስ ወይቤ ርእይኬ አባ ዘገበሩ እሉ ሕዝብ ላዕሌየ። ወሶበ ሰምዑ አይሁድ ቃለ እንዘ ይብል እግዚእ ኢየሱስ ይቤሉ ርእዩ ዘይቤለነ ወትረ አነ ውእቱ ወልደ እግዚአብሔር ወልደ እግዚአብሔርሰ ተሥዕለ። ወእግዚእ ኢየሱስ ቀዊሞ ዐበይተ አይሁድ ፈተዉ ፍትሐ ሞት ላዕሌሁ ነቢሮሙ። ወእምዝ መጽአት አመተ ሊቀ ካህናት ዐቃቢተ አንቀጽ ወስማ በላሲዳ ወለተ በላዲ ወርእየቶ ለጴጥሮስ ረድእ ዐቢይ ቀዊማ ኀበ ውስጣይ አንቀጽ እንዘ ይጸንሕ ይስማዕ ዜናሁ ለእግዚእ ኢየሱስ። ወይቤሎ አረጋዊ ብእሲ አንተሁ እምገሊላዊ ብእሲ መሠሪ ሎቱ ስብሐት። ወደንገፀ ጴጥሮስ ወፈርሀ እምኔሃ ወይቤሎ ዕውቅ አንተ ረድኡ ለኢየሱስ። ወአውሥአ ጴጥሮስ ወክሕደ ሶቤሃ ወይቤ ኢያአምሮ ለውእቱ ብእሲ። ወእምዝ መጽአ አሐዱ ገብር ዘስሙ ኮልስብ እኁሁ ማልኮስ ገተሮ እዝኖ ለጴጥሮስ ወይቤሎ አንተ ገሊላዊ ረድኡ ለኢየሱስ። ወካዕበ ክሕደ ጴጥሮስ መሐለ ወይቤ ሕያው እግዚአብሔር አምላኪየ ከመ ኢያአምሮ ለውእቱ ብእሲ። ወእምድኅረ ይቤ ዘንተ መጽአት ወለት ዓፃዊት ወትቤሎ ለጴጥሮስ አንተኑ ረድኡ ለገሊላዊ ኢየሱስ ወአንተ ከመ መድኅን ምስሌሁ ወቃልከ ያዐውቀከ። ወሠለስተ ክሕደ ጴጥሮስ መሐለ እንዘ ይብል አንሰ ኢያአምሮ። ሶቤሃ ነቀወ ደርሆ ወተዘከረ ጴጥሮስ በስመ አብ ወወልድ ወመንፈስ ቅዱስ አሐዱ አምላክ። እግዚአብሔር ይባርክሙ ወያብርህ አዕይንተ አልባቢክሙ ለሰሚዐ ተአምሪሃ ለእግዝእትነ ማርያም ወላዲተ አምላክ ዘይክሉ ሰማያውያን ወምድራውያን ፈጽሞ ውዳሴሃ ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። እምቅድመ ተአምር ይትነበብ ወይስምዑ ሕዝበ በእዝነ ልቡና። ስምዑ በአእዛኒክሙ ወአንክሩ በልብክሙ ዕበያ ወክብራ ወውዳሴሃ ለእግዝእትነ ማርያም ዘበዕብራይስጥ ማርያም። ማርያም ብሂል መሪር ለመንግሥተ ሰማያት። እግዝእትነ ማርያም ነበረት እምቅድመ ዓለም በኅሊና አምላክ። በእንተ እግዝእትነ ማርያም ተገብረ ኵሉ ዓለም። በእንተ እግዝእትነ ማርያም ተፈጥሩ አዳም ወሔዋን። ሕይወትየ ይቤላ አዳም ለብእሲቱ አእሚሮ ከመ ትወፅእ እግዝእትነ ማርያም እምሐቌሁ ወእምከርሠ ብእሲቱ። ምዕክርዛ ዘይጸውሮ ለዕበየ እግዝእትነ ማርያም ሶበ ተፈጸመ ኵሉ አይ እዝን ዘይክል ሰሚዖቶ ወአይ ልብ ዘይክል አንክሮቶ ወአይ ኅሊና ዘይክል ሐልዮቶ ወአብጽሖቶ። ወባሕቱ ንስቲተ ንነግረክሙ መጠነ ተክህለነ። እግዝእትነ ማርያም ተነግረት እምአዳም እስከ አብርሃም ወእምአብርሃም እስከ ሙሴ ወእሙሴ እስከ ዳዊት ወልደ እሴይ በብዙኅ አምሳል አስተርአየት። ሥርወ ልደታ ለእግዝእትነ ማርያም እምቤተ ዳዊት ንጉሥ መንገለ አቡሃ ወእምቤተ አሮን ካህን መንገለ እማ። ስመ አቡሃ ኢያቄም ወስመ ወላዲታ ሐና። ውስተ ክፍሎ ተደንግሎ ኅሊና እምውሉደ ሰብእ ለመላእክት ኢተክህሎሙ ድንጋሌ ኅሊና እስመ አኰሱ በፍትወቶሙ ወወረዱ ምድረ በመዋዕል ዘቀዳሚ። መኑ ከመ እግዝእትነ ማርያም ዘኮነ ምዕራፈ አብ ወመኑ ከመ እግዝእትነ ማርያም ዘኮነ ምዕራፈ ወልድ ወመኑ ከመ እግዝእትነ ማርያም ዘኮነ ቤተ ለመንፈስ ቅዱስ ይትበሃል እኑ ነቢር ለሰብእ እንበለ ኃጢአት። አልቦ ዘጾረ እሳተ ወአልቦ ዘኢገብረ ኃጢአተ እንበለ እግዝእትነ ማርያም ባሕቲታ። እግዝእትነ ማርያም ትነጽሕ እመላእክት፣ እግዝእትነ ማርያም ተዐቢ እምኵሎን አንስት። ኅሊናሃ ለእግዝእትነ ማርያም ኅሊና አምላክ ወኵሉ መልክዓ ለእግዝእትነ ማርያም መልክዐ አምላክ። እግዝእትነ ማርያም ቀጠወቶ ለአምላክነ በኅሊናሃ። እግዝእትነ ማርያም ኮነቶ ለአምላክ ማኅደረ ፍሥሐ። እግዝእትነ ማርያም ወለደቶ ለአምላክ በድንግልናሃ። እግዝእትነ ማርያም ንግርት በነቢያት፣ እግዝእትነ ማርያም ስብክት በሐዋርያት። እግዝእትነ ማርያም ውድስት በልሳነ ኵሉ ፍጥረት። አንክሩ አውሉደ ቤተ ክርስቲያን እስመ ይእቲ ቤዛሆሙ ለኃጥኣን ወወሃቢተ ጸጋ ይእቲ ለዘይትለአካ ሠናየ መልእክት። ተአመንዋ በኵሉ ልብክሙ እንዘ ኢትናፍቁ እስመ ይእቲ መድኃኒትክሙ። ወቅድመ ሥዕላ ስግዱ ዘኢሰገደ ላቲ ይደምሰስ ቅዋሙ ወኢይትዐወቅ ዝክረ ስሙ ወይቤሉ ኵሎሙ መላእክተ ሰማይ አሜን አሜን ለይኩን ለይኩን። እሰግድ ለኪ፣ እሰግድ ለኪ፣ እሰግድ ለኪ ኦ እግዝእትየ ማርያም በከመ ወደሰኪ ዮሐንስ በከመ ወደሰኪ ወእዌድሰኪ ኦ እግዝእትየ ማርያም በከመ ወደሰኪ ዮሐንስ አፈወርቅ በድርሳኑ እንዘ ይብል፦ ተፈሥሒ ኦ እግዝእትየ ማርያም ቅድስት ድንግል ዘተሠገወ እምኔኪ እግዚአብሔር ቃል ወወፅአ እምኔኪ። ተፈሥሒ ኦ እግዝእትየ ማርያም ድንግል ዘወፅአ እምኔኪ ኖላዊ ኄር ዘበአማን ዘኀሠሦ ለበግዕ ግዱፍ ወሰወሮ ወጾሮ ዲበ መንኰብቱ። ተፈሥሒ ኦ እግዝእትየ ማርያም ድንግል እንተ ብኪ ተበትከ ማእሰረ ሔዋን መሐመሚ እንተ ገደፋ እግዚአብሔር ውስተ ደይን። ተፈሥሒ ኦ እግዝእትየ ማርያም ድንግል ማርያም ምድር ቅድስት እንተ በጽሐኪ እግዚአብሔር ዘይትጸዐን ዲበ ደመና ፍጡን ወቦአ ውስቴትኪ። ተፈሥሒ ኦ እግዝእትየ ማርያም ድንግል ዘአስተርአየ እምኔኪ እግዚአብሔር ቃል ዘየዐርፍ በቅዱሳኒሁ። ተፈሥሒ ኦ እግዝእትየ ማርያም ድንግል ዘሠምረ ብኪ እግዚአብሔር ይትወለድ እምኔኪ ቃል ዘንሰግድ ሎቱ ምስለ አቡሁ ወመንፈስ ቅዱስ። ተፈሥሒ ኦ እግዝእትየ ማርያም ድንግል እሙ አንቲ ለዘሐዋርያሁ አነ። ተፈሥሒ ኦ እግዝእትየ ማርያም ድንግል ዘወለድኪዮ ለአማኑኤል ዘዐቀበ ማኅተመ ድንግልናኪ እንበለ ሙስና እምድኅረ ርኵሰቱ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ አምላከ እንዘ ኢይትነሠት መሠረተ ማኅፀንኪ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ ንጉሠ እንዘ ኢይትወለጥ አንቀጸ ማኅተመ ድንግልናኪ። ንሰመይኪ እመ ወአመተ በልደተ መድኃኒነ ቅዱስ። ሰላም ለኪ ኦ እግዝእትየ ማርያም ድንግል እስመ ረከብኪ ሞገሰ እግዚአብሔር ምስሌኪ። ጸልዪ ወሰአሊ ለነ ኀበ ፍቁር ወልድኪ ከመ ይስረይ ለነ ኃጣውኢነ። አሚሃ ለዝክረ ቅድስት ድንግል እግዝእትነ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። በአሐተ ዕለተ ይበልዓ እግዚእ ኢየሱስ ለወላዲቱ እግዝእትነ ቅድስት ድንግል በክልኤ ማርያም ወላዲተ ማርያም ኦ ወለትየ አይኑ ሐዘን የዐቢ እምሐዘናት ዘረከቡኪ በእንቲአየ። ወትቤሎ እግዝእተ ኩልነ ቅድስት ድንግል በክልኤ ማርያም ወላዲተ አምላክ ኦ እግዚእየ ወአምላኪየ ኩሉ እሙንቱ ኀምስቱ ሐዘናት የዐብዩ። አሐዱ እምኔሆሙ ሶበ ተነበየ ስምዖን በቤተ መቅደስ ከመ ይቅትሉከ አይሁድ፣ ወካልኡ ሶበ ኀጣእኩከ እምቤተ መቅደስ እንዘ አኀሥሠከ ሠለስተ ዕለታተ፣ ወሣልስ ሶበ እዜከር ከመ አሰሩከ እደዊከ ወእገሪከ ወዘከመ ቀሠፉከ በዐውደ ጲላጦስ መስፍን፣ ራብዕ ሶበ እኄሊ ከመ ሰቀሉከ ማእከለ ክልኤ ፈያት ቅንወከ ወዕሩቀከ እምልብስ ምድራዊ እንዘ አንተ ክብረ ነገሥት ወብዑለ ኩሉ ዓለም፣ ወኃምስ ሶበ እዜከር ከመ ወደዩከ ውስተ ከርሠ መቃብር ዮሴፍ ወኒቆዲሞስ ገነዙከ በልብሰ ክታን። ወይቤላ እግዚእነ ኢየሱስ ክርስቶስ ኦ እግዝእትነ ቅድስት ድንግል በክልኤ ማርያም ወላዲተ አምላክ እሎንተ ኀምስተ ሐዘናተ ተዘከረ እንዘ ይብል አቡነ ዘበሰማያት ወሰላመ ቅዱስ ገብርኤል መልአክ አነ እሰሪ ኃጢአቶ ወለዘሂ ወሀበ ምጽዋተ ለነዳያን በስምኪ አነ እሰምዖ ጸሎቶ ወእመጽእ ምስሌኪ ኀቤሁ እምቅድመ ሞቱ እንዘ ሀለዎ ሠለስቱ ዕለታት ወናስተርእዮ። ወሶበ ሰምዐ ደቅስዮስ ዘንተ ነገረ እንዘ ይነግራ እግዚእነ ኢየሱስ ክርስቶስ ለወላዲቱ ድንግል ጸሐፋ ወአዘዘ ያንብብዋ ምእመናን። ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። በነጻር ወድካም አመ ከመ ዮም ያብጽሐነ ወያብጽሕክሙ እግዚአብሔር በፍሥሐ ወሰላም። አቡነ ዘበሰማያት ንበል። እደው እለ ይጸውርዎሙ ወይቤሉ እሉ ስድስቱ ለለአሐዱ አሐዱ ይጸውር አሐዱ አሐዱ ረብሐ። ወይቤሎሙ ጲላጦስ ኀረዩ ለክሙ እደወ ዘተአምሩ ወረሰዩ ለለአሐዱ ረብሐ 10 እደው። ወበገበርክሙ ዘንተ ናወፅኦ ለኢየሱስ አመ መካን አድማ ከመ ንጠይቅ ዘሐመይዎሙ ለሐዊ። ወገብሩ አይሁድ በከመ ይቤሎሙ ጲላጦስ ወኀረዩ ወሰበቆሙ እደው ኃያላን እለ የአምርዎሙ ወወሀቦሙ ለ10 እደው አሐደ አሐደ ረብሐ። ወኮነ ኍልቆሙ ለእደው እለ ይእኅዙ ረብሐ 60። ወእምዘ አዘዘ ጲላጦስ ያወፅኦ ለእግዚእ ኢየሱስ ኀበ መካን አድማ። ወሶበ ነጸሮሙ ሰገዱ አድማ ቅድሜሁ ለእግዚእ ኢየሱስ ክርስቶስ። ወሶበ ርእዩ አይሁድ ዘንተ ኰልሑ ዐቢየ ፍራህ ወይቤሉ ኢርኢነ ሥራየ በከመ ሥራዩ ለዝ ብእሲ። ወይቤልዎሙ ሰብአ ሮም ለእለ ሀለዉ ህየ እስመ ውፁእ ለኵሉ ሥራይ እምኀበ አይሁድ ውእቱ ሥራዩ ሠርይዎ እንኩ አንትሙ ለዝ ብእሲ ወማርዎ ለእሙ ኮነ መሠርየ በከመ ትቤሉ። ወይቤሉ አይሁድ ለነሰ ኢትከሀለነ ንግበር ሥራየ ዘከመ ሥራዩ። ዓዲ ሰአልዎ ለጲላጦስ ከመ የሀብ ለ15 ብእሲ አሐደ ረብሐ ወከማሁ ይገብር ለኵሎሙ አርማህ ወይፈትን እመ ይሰግዱ እልክቱ አርማህ ለኢየሱስ። ወገብረ ጲላጦስ በከመ አመከርዎ አይሁድ ወአስተአኀዘ ለለአሐዱ ረብሐ በ15 እደው ሮማውያን ጽኑዓን። ወወፅአ ጲላጦስ ኀበ መካን አርማህ ወነበረ ዲበ መንበር። ወወፅአ እግዚእ ኢየሱስ ወሶበ ርእዮሙ ለአርማህ ሰገዱ ሎቱ ሠለስተ ጊዜ። ወእሉሰ እለ ይእኅዝዎሙ አኀዙ ይስሕብዎሙ ለአርማህ በኃይል ወኢክህሉ ያኅድግዎሙ ሰጊደ። ወሶበ ርእየ ጲላጦስ ዘንተ አኀዞ ፍርሃት በረዓድ ወበዕጹብ ግብር ተመይጠ ውስተ መካነ መንበሩ ወአቆሞ ለእግዚእ ኢየሱስ ቅድሜሁ ወኵሎሙ አይሁድ ዐውዶ። ወይቤሎሙ ጲላጦስ ለአይሁድ ምንተ ትፈቅዱ እገብር ለንጉሥክሙ ዝንቱ? አውሥኡ አይሁድ ወይቤልዎ አልብነ ንጉሥ ዘእንበለ ቄሳር ወዝንቱ ንጉሥ ቄሳር ወዝንቱ ንጉሥ ላዕለ ርእሱ። ወይቤሎሙ ጲላጦስ ምንትኑ ግብሩ ዘሰማዕክሙ ዘትፈትሑ ላዕሌሁ ፍትሐ ሞት? አውሥኡ ወይቤልዎ እስመ ፈወሰ ድውያን ወፈትሐ አዕይንተ ዕዉራን በዕለተ ሰንበት ወሠዐረ ሕገ ወዓዲ ለምጸ አንጽሐ በዕለተ ሰንበት። ወእምዝ አምጽኡ አረጋየ ዘኀለፈ በመዋዕሊሁ እንዘ ይእኅዙ እዴሁ ወብዙኃን ልህቅትናሁ እስመ ኢይክል ይሑር ባሕቲቶ። ወይቤልዎ ለጲላጦስ ስማዕ ዘይቤ ዝኩ አረጋዊ ክቡር በውስተ ሕዝብነ። ወይቤሎ ጲላጦስ ምንተ ትብል አረጋዊ በእንተ ኢየሱስ ክርስቶስ? አውሥአ ወይቤ ውእቱ አረጋዊ አነ ርኢክዎ ለዝንቱ ብእሲ ፈወሰ መጻጉዕ ዘ38 ክረምት እምዘ ደውየ ወረሰዮ ይሑር በዕለተ ሰንበት እስመ ሶበ ሰምዐ ቃሎ ፀነሰ እምላዕለ አሕጽብቱ ከመ ኃይል። ወካዕበ አምጽኡ ካልኣየ አረጋየ ዘይልህቅ ሕቀ እምቀዳሚ። ወይቤሎ ጲላጦስ ወአንተ አረጋዊ በእንተ ምንት ትከውን ስምዐ ላዕለ ዝ ብእሲ? እስመ ንሴፎ ዘከማከ አረጋዊ ወኢይከውን ስምዐ ዘእንበለ በጽድቅ። አውሥአ ውእቱ አረጋዊ ወይቤሎ እንዘ ይብል ኦ እግዚእነ ይደልዎ ሞት ለዝ ብእሲ ከመ ሠዐረ ሕገ። ወይቤሎ ጲላጦስ በእፎ ሠዐረ? አውሥአ አረጋዊ ወይቤ እንዘ ሀሎኩ አነ በሀገረ ቢታንያ ነበረ ብእሲ ዘስሙ አልዓዛር በህየ ደውየ ወሞተ ወአነ ገነዝክዎ። ደወየ ወሞተ ወአነ ገነዝክዎ ወቀበርክዎ። ወእምድኅረ ረቡዕ መዋዕል መጽአ ኢየሱስ ኀበ መቃብሩ በዕለተ ሰንበት። ወጸውዖ በዐቢይ ቃል ወይቤሎ አልዓዛር አልዓዛር ተንሥእ እሙታን። ወነዓ ኀቤየ ወወፅአ ኀቤሁ አልዓዛር ሕያው። ወነጸርኩ አነ በአዕይንትየ እንዘ ይትሐወጽ ዕፄ ውስተ መቃብረ አልዓዛር ወአጼነውኩ ጼና ጽዩዐ ዘይወፅእ እምውስተ መቃብር። ስዩመ ዘይወፅእ ውስተ መቃብር። ወይቤልዎ አይሁድ ለጲላጦስ ምንተኑ ትፈቅድ ስማዕ ዘይፈደፍድ እምዝ። አውሥአ ጲላጦስ ወይቤሎሙ ኦ ሕዝበ አይሁድ አንሰ ኢረከብኩ ላዕለ ዝብእሲ ጌጋየ ዘእፈትሕ ላዕሌሁ ፍትሐ ሞት። ወሰሚዕየ ኵሎ ነገረ ዘአምጻእክሙ እምኀበ ሰማዕት አንሰ እብል በእንቲአሁ ከመ ውእቱ አምላክ። ወጾሩ አይሁድ ሶቤሃ ወይቤሉ መኑ ዘይብል ኢይደልዎ ሞት ኢኮንከ አኮ ለቄሳር ንጉሥ። ወባሕቱ ጸላኢሁ አንተ እስመ ሰመየ ርእሶ ንጉሠ ህየንቴሁ። ወበሕጎሙ ለነገሥት ይደልዎ ሞት ለዘተሰምየ ንጉሥ ዘኢኮነ ሎቱ መንግሥት። አውሥአ ጲላጦስ ወይቤሎሙ ለክሙ ዘናለምን ወንፈትሕ ለክሙ ለኵሉ ዓመት አሐደ እምእሱራን። ወሀሎ ውስተ ቤተ መዋቅሕት ዘስሙ በርባን ትፈቅዱኑ አሕይዎ ለክሙ ወሚመ ለኢየሱስ ዘይብልዎ ክርስቶስ። ወይቤሉ ኵሎሙ አሕዩ ለነ በርባንሃ ወስቅሎ ለኢየሱስ። ወአንበሩ እደዊሆሙ ላዕሌሁ ወይቤሉ ደሙ ለኢየሱስ ይኩን ላዕሌነ ወላዕለ ውሉድነ። አቡነ ዘበሰማያት ንበል። እስመ ቆሙ ላዕሌየ ሰማዕተ ዓመፃ ወሐሰት ርእሰ ዓመፃ። እስመ ቆሙ ላዕሌየ ሰማዕተ ዓመፃ። እስመ ሰማዕተ ዓመፃ ወሐሰት ዓመፃ። እስመ እስመ ማርቆስ ሉቃስ ወዮሐንስ ቃለ ወልድ። ዘለዓለመ ዓለም ክብር ምስጋና ይኹን። ወንጌል ማቴዎስ ምዕራፍ 27 ካብ 1 እስካብ 14። ህዝቢ ንኢየሱስ ክሰቕልዎ ተማቐሉ። ኣሲሮም ወሰድዎ እሞ ንጲላጦስ ነቲ ገዛኢ ኣሕሊፎም ሃብዎ። ሽዑ እቲ ዘትሓዞ ይሁዳ ንኢየሱስ ተፈሪድዎ ምስ ረኣየ ተጣዒሱ፣ ንጹህ ሰብ ንሞት ኣሕሊፈ ብምሃበይ በጂለ እናበለ ነቲ 30 ቅርሺ ብሩር ናብ ሊቃነ ካህናትን ሽማግለታትን ህዝብን መለሶ። ንሳቶም ግና፣ ንሕና እሞ እንታይ ገዲሱና? ባዕልኻ ትፈልጥ በልዎ። ንሱ ኸኣ ነቲ 30 ቅርሺ ብሩር ናብ ቤት መቕደስ ተርቢብዎ ወጸ፣ ከይዱ እውን ሓንከ። እቶም ሊቃነ ካህናት ግና ነቲ ገንዘብ ወሲዶም ዋጋ ደም ስለ ዝኾነ ኣብ መቐበል ምጽዋት ከነእትዎ ኣይግባእን እዩ በሉ። ተማኺሮም ከኣ ብእኡ ንመቓብር ኣጋይሽ ዝኸውን ግራት ሰራሕ መሬት ዓደጉሉ። ስለዚ እታ ግራት እቲኣ ክሳዕ ሎሚ ግራት ደም ትበሃል ኣላ። እቲ ብነቢይ ኢሳይያስ ነቲ ደቂ እስራኤል ዋግኡ ዝገምገሙሉ ዋጋ እቲ ክቡር 30 ቅርሺ ብሩር ወሰዱ። ከምቲ እግዚኣብሔር ዝኣዘዘኒ እውን ንግራት ሰራሕ መሬት ሃብዎ ኢሉ ዝተነገረ ቃል ተፈጸመ። ኢየሱስ ኣብ ቅድሚ እቲ ገዛኢ ቆመ። እቲ ገዛኢ ድማ፣ "ንስኻዶ ንጉስ ኣይሁድ ኢኻ?" ኢሉ ሓተቶ። ኢየሱስ ከኣ፣ "ንስኻ እኳ ባዕልኻ ትብል ኣሎኻ" በሎ። ሊቃነ ካህናትን ሽማግለታት ህዝብን ክሰቕልዎ ከለዉ ድማ ሓንቲ እኳ ኣይመለሰን። ሽዑ ጲላጦስ፣ ክንደይ ነገራት ኣብ ልዕሌኻ ዝምስክሩ ከም ዘለዉዶ ኣይትሰምዕን ኢኻ? በሎ። ኢየሱስ ግና እቲ ገዛኢ ኣዝዩ ክሳዕ ዝግረም ሓንቲ ቃል እኳ ኣይመለሰሉን። ሰማይን ምድርን ክሓልፍ እዩ፣ ቃለይ ግና ኣይክሓልፍን እዩ በለ ጐይታ ንደቀ መዛሙርቱ። ወጸቢሖ ተማከሩ ሊቀ ሊቃነ ካህናት ለኢየሱስ በቀራንዮ መካን። ወንጌል ማርቆስ 15 ምዕራፍ ካብ 1 ስጋብ 5። ምስ ወግሐ ብኡብኡ ሊቃነ ካህናት ምስ ሽማግለታትን መምህራን ሕግን ብዘሎ እቲ መጋባእያ ምኽሪ መኸሩ። ንኢየሱስ ኣሲሮም ወሰድዎ፣ ኣሕሊፎም ከኣ ንጲላጦስ ሃብዎ። ጲላጦስ ድማ ንኢየሱስ፣ "ንስኻዶ ንጉስ ኣይሁድ ኢኻ?" ኢሉ ሓተቶ። ንሱ ኸኣ፣ "ንስኻ እኳ ባዕልኻ ትብል ኣሎኻ" ኢሉ መለሰሉ። እቶም ሊቃነ ካህናት ድማ ብብዙሕ ነገር ከሰስዎ፣ ንሱ ግና ኣይመለሰን። ጲላጦስ ከኣ፣ "እንሆ ብኽንደይ ነገር ይኸሱኻ ኣለዉ፣ እኳዶ ሓንቲ ነገር ኣይትምልስን ኢኻ?" እናበለ ደጊሙ ሓተቶ። ኢየሱስ ግና ጲላጦስ ክሳዕ ዝግረም ሓንቲ ቃል እኳ ኣይመለሰን። ወጸቢሖ ተማከሩ ለኢየሱስ ውስተ ዐውደ ምኵናት። ወንጌል ዘሉቃስ ምዕራፍ 22 ካብ 66 ስጋብ 71። ምድሪ ምስ ወግሐ ዓበይቲ ህዝብን ሊቃውንቲ ካህናትን መምህራን ሕግን ተኣኪቦም፣ ንስኻ እቲ ክርስቶስ እትበሃል ክርስቶስ እንተ ኾንካስ እስከ ንገረና እናበሉ ናብ መጋባእያኦም ወሰድዎ። ንሱ ኸዓ፣ እንተ ነገርኩኹም ኣይትኣምኑን፣ እንተ ሓተትኩኹም ድማ ኣይትምልሱን፣ ኣይትፈትሑንን እውን ኢኹም። ወዲ ሰብ ግና ካብ ሕጂ ኣብ የማን ሓይሊ ኣምላኽ ክቕመጥ እዩ በሎም። ኩሎም ከኣ፣ እምበኣርከስ ንስኻስ ወዲ ኣምላኽ ኢኻ በልዎ። ንሱ ኸኣ፣ ኣነ ከምኡ ከም ዝኾንኩስ ንስኻትኩም እኳ ትብሉ ኣለኹም በሎም። ንሳቶም ከኣ፣ ባዕላትና ካብ ኣፉ ካብ ሰማዕናኸ ደጊም እንታይ ምስክር የድልየና በሉ። ሽዑ ኩላቶም እቶም ኣብኡ ተኣኪቦም ዝነበሩ ተንሲኦም ንኢየሱስ ናብ ጲላጦስ ወሰድዎ። ንሳቶም ከኣ፣ እዚ ንህዝብና ኸስሕቶም፣ ንቄሳር ግብሪ ኣይትገብሩ ኸዓ ከልከሎም። ባዕሉ ክርስቶስ ንጉስ እየ ኢሉ እውን ክዛረብ ከሎ ረኺብናዮ እናበሉ ክኸስዎ ጀመሩ። ጲላጦስ ከኣ፣ ንስኻ ንጉስ ኣይሁድ ዲኻ? ኢሉ ሓተቶ። ንሱ ድማ፣ ንስኻ እኳ ባዕልኻ ትብል ኣሎኻ ኢሉ መለሰሉ። ጲላጦስ ድማ ንሊቃነ ካህናትን ነቶም ህዝብን፣ ኣብዚ ሰብኣይ እዚ ሓንቲ በደል እኳ ኣይረኸብኩን በሎም። ንሳቶም ግና፣ ካብ ገሊላ ሒዙ ክሳብ ኣብዚ ኣብ ብዘላ ይሁዳ እናመሃረ ንህዝቢ የባዕድ ኣሎ እናበሉ ዓገርገሩ። ጲላጦስ ከኣ ገሊላ ክብሉ ምስ ሰምዐ፣ ገሊላዊ እንተኾይኑ ሓተተ። ካብ ግዝኣት ሄሮድስ ምዃኑ ምስ ፈለጠ ድማ ናብ ሄሮድስ ሰደዶ። ንሱ እውን በታ ቅነ እቲኣ ኣብ ኢየሩሳሌም ነበረ። ሄሮድስ ብዛዕባ ኢየሱስ ብዙሕ ነገር ሰሚዑ ስለ ዝነበረ፣ ካብ ነዊሕ እዋን ሒዙ ክርእዮ ይደሊ ነበረ። ንሱ ዝገበሮ ተኣምራት እውን ክርኢ ይምነ ነበረ እሞ፣ ምስ ረኣዮ ኣዝዩ ተሓጐሰ። ብዙሕ ነገራት ከኣ ሓተቶ። ንሱ ግና ሓንቲ እኳ ኣይመለሰሉን። ሊቃነ ካህናትን መምህራን ሕግን ከኣ ደጊም ደው ኢሎም ብብርቱዕ ይኸስዎ ነበሩ። ሄሮድስ ድማ ምስ ገላውኡ ኮይኑ ኣቃለሎን ኣላገጸሉን። ጽቡቕ ክዳን ክብሪ ከዲኑ ኸዓ ናብ ጲላጦስ መሊሱ ሰደዶ። ጲላጦስ ሄሮድስን ቀደም ጽልኢ ነይሮምሲ በታ መዓልቲ እቲኣ ተፋቐሩ። ወጸቢሖ ደማከ፣ ጸቢሖ ሊቃነ ካህናት፣ ሊቃነ ካህናት። አመ ርእይዎ ለኢየሱስ ወመጠውዎ ለጲላጦስ። ወንጌል ሉቃስ 18 ካብ 28 እስካብ 40። ወንጌል ዮሐንስ ምዕራፍ 18 ካብ 28 እስካብ 40። ሽዑ ንኢየሱስ ካብ ቀያፋ ናብ ቤት መንግስቲ ወሰድዎ። ንግሆ ድማ ነበረ። ንሳቶም ግና ድራር ፋሲካ ክበልዑ ስለ ዘለዎም ምእንቲ ከይረኽሱ ናብቲ ቤተ መንግስቲ ኣይኣተዉን። ስለዚ ጲላጦስ ናብኣቶም ወጺኡ፣ ኣብ ልዕሊ እዚ ሰብኣይ እዚ ዘለኩም ክሲ እንታይ እዩ? በሎም። ንሳቶም ድማ፣ እዚ ገባር ክፉእ እንተዘይከውንሲ፣ ናባኻ ኣይመምጻእናዮን ኔርና ኢሎም መለሱሉ። ሽዑ ጲላጦስ፣ ንስኻትኩም ውሰድዎ፣ ከምቲ ሕግኹም ጌርኩም እውን ፍረድዎ በሎም። እቶም ኣይሁድ ከኣ፣ ንሕናስ ንሓደ እኳ ክንቀትል ከቶ ኣይተፈቕደልናን በልዎ። እዚ ኸኣ እቲ ኢየሱስ በየናይ ሞት ክመውት ከም ዘለዎ ከመልክት ኢሉ ዝበሎ ቃል ምእንቲ ክፍጸም እዩ። ጲላጦስ ከም ብሓድሽ ናብ ቤት መንግስቲ ኣተወ። ንኢየሱስ ጸዊዑ ኸኣ፣ ንስኻ ዶ ንጉስ ኣይሁድ ኢኻ? በሎ። ኢየሱስ ድማ፣ እዚ እትዛረቦ ዘለኻ ካብ ባዕልኻ ዲኻ እትዛረቦ ዘለኻ ወይስ ብዛዕባይ ካልኦት ነጊሮምኻ እዮም? ኢሉ መለሰሉ። ጲላጦስ ከኣ፣ ኣነ እሞ ኣይሁዳዊ ዶ ኾይነ? ህዝብኻን ሊቃነ ካህናትካን እዮም ናባይ ዘምጽኡኻ። እንታይ ጌርካ ኢኻ? ኢሉ ሓተቶ። ኢየሱስ ከኣ፣ መንግስተይ ካብዛ ዓለም እዚኣ ኣይኮነትን። መንግስተይ ካብዛ ዓለም እዚኣ እንተትኸውንሲ፣ ብኣይሁድ ከይተሓዝ ገላውወይ ምተዋግኡለይ ነይሮም። ሕጂ ግና መንግስተይ ካብዛ ዓለም እዚኣ ኣይኮነትን ኢሉ መለሰ። ጲላጦስ ድማ፣ እምበኣርከስ ንስኻ ንጉስ ኢኻ? በሎ። ኢየሱስ ከኣ፣ ንጉስ ምዃነይ ንስኻ እኳ ትብል ኣሎኻ። ኣነ ንሓቂ ክምስክር እየ ዝተወለድኩ፣ ምእንትዚ እውን እየ ናብ ዓለም ዝመጻእኩ። ወገን ሓቂ ዘበለ ኩሉ ኸኣ ድምጸይ ይሰምዕ እዩ ኢሉ መለሰሉ። ጲላጦስ ከኣ፣ ሓቂኸ እንታይ እዩ? በሎ። እዚ ኢሉ ኸኣ ከም ብሓድሽ ናብ ኣይሁድ ወጺኡ ኣነስ ሓንቲ በደል እኳ ኣይረኸብኩሉን። እንተኾነ ንስኻትኩም ብፋሲካ ሓደ እሱር ክፈትሓልኩም ልማድ ኣለኩም። እምበኣርሲ ነዚ ንጉሥ ኣይሁድ ክፈትሓልኩም ዶ ትደልዩ ኢኹም? በሎም። ሽዑ ንሳቶም ከኣ ከም ብሓድሽ ንበርባን ደኣ እምበር ነዝስ ኣይንደልን እናበሉ ጨደሩ። በርባን ግና ቀታሊ እዩ ዝነበረ። ወጸቢሖ ተማከሩ። ወጸቢሖ ተማከሩ። ሊቃነ ካህናት። ሊቃነ ካህናት። አውፅእዎ፣ አውፅእዎ አብአ ለኢየሱስ። ወነበረ ዐውዶ ሶቤሃ። ምእንቲ ጽንዓት እዛ ቤተ ክርስቲያን እዚኣ፣ ምእንቲ ኩለን ምስ ቅዱሳን ኣቦታትና ዝተሰመያ ኣብያተ ክርስቲያን፣ ምእንቲ ገዳማትን ኣብ ውሽጠን ዝነብሩ ኣረገውትን፣ ምእንቲ ሓለዋ ምሉእ ዓለምን እግዚኣብሔር ካብ ኩሉ እኩይ ክሕልዎምን ንዓና እውን ሓጢኣትና ክሰርየልና ንጸሊ። እዞም ኣብዛ ቦታ እዚኣ ብኩሉ ሕማም ብስጋን ብነፍስን ዝሓመሙን ኣቦታትናን ኣሕዋትናን፣ ምእንቲ እቶም ኣብ ኩሉ ቦታ ዘለዉ ሕሙማትን እግዚኣብሔር ነናይ ንዓታቶም ንዓና ንኣቶምን ሰናይ ነገር ክገብረልናን ብህይወትን ብጥዕናን ክሕልወና ንዓና እውን ሓጢኣትና ክሰርየልና ንጸልዩ። ብምድረ በዳን ብባሕሪ ብኣፍላጋትን ብቀላያትን ብኩሉ ብካልእ መገዲ እውን ዝጓዓዙ ኣቦታትናን ኣሕዋትናን እግዚኣብሔር ብቕኑዕ መገዲ ክመርሖምን ብሓጎስን ብደስታን ንዓና እውን ነናብ ዓዶም ክመልሶምን ንዓና እውን ሓጢኣትና ክሰርየልናን ጸልዩ። ምእንቲ ፍረ ገራውትን ፍረ ኣእዋምን ወይንታትን፣ ምእንቲ እቲ ኣብ ኩሉ ዓለም ዘሎ ፍረ ዝፈሪ እጽዋትን እግዚኣብሔር ክባርኾምን ከብዝሖምን ብዘይ ገለ ጥፍኣት ከፍርዮምን ንዓና እውን ሓጢኣትና ክሰርየልና ንጸሊ። ክርስቶስ ኣምላኽና ምሕረትን ፍቕርን ክህበናን ንልቢ ገዛእትን ደያኑን ኩሉ ሳዕ ብሰናይ ነገር ክርሕርሓልና ንዓና እውን ሓጢኣትና ክሰርየልና ንጸሊ። እግዚኣብሔር መራሕ ሃገርናን ሰበ ስልጣንን መሳርሕቱን መኳንንቱን ሰራዊቱን እግዚአብሔር ሰላም ሓልዮትን ከንግሮምን ንቤተ ክርስቲያን ሠናይ ነገር ክሓስቡን ኃጢአትና ክሰረየልናን ጸልዩ። ሃይማኖት ዝዓረፉ ኣቦታትናን ኣዴታትናን ኣሕዋትናን ኣሓትናን ካብቶም ቀዳሞት ቅዱሳን ኣቦታትና ጳጳሳት ኣቦታትናን ሊቃነ ጳጳሳት ኣቦታትናን ኤጲስቆጶሳት ኣቦታትናን ቀሳውስት ኣሕዋትናን ዲያቆናት ኣሕዋትናን ህዝባውያንን ካብ ማሕበር ክርስቲያን ዝዓረፉ ኩሎም እግዚኣብሔር ነፍሶም ከዕርፍ ክምሕሮምን ንዓና እውን ኃጢአትና ክሰረየልና ንጸልይ። እንተ ሓደስቲ ኣመንቲ ህዝብና እግዚኣብሔር ክባርኾም ክሳዕ መወዳእታ እስትንፋስ ብቕንዕቲ ሃይማኖት ከጽንዖምን ንዓና እውን ኃጢአትና ክሰረየልና ንጸልይ። ሰላም ሓንቲ ቅድስቲ ቤተ ክርስቲያን፣ ሓንቲ ቅድስቲ ጉባኤ ሐዋርያት ዝቖመት ቤተ ክርስቲያን ምእንቲ ምድሓን ህዝብን ምእንቲ ሓለዋ ኩሉ ቦታ ንዓና እውን ኃጢአትና ክሰረየልና ንጸልይ። ምእንቲ ህይወቱን ንብረቱን ብፁዕ ቅዱስን ርእሰ ሊቃነ ጳጳሳትና ኣቦና ኣባ ባስልዮስ ጳጳስ ኣቦና ኣባ ጳውሎስ ብህይወቶም ሓልዩ ንነዊሕ ዘመን ኣብ መንበር ስብከቶም ከጽንዖም ንዓና እውን ኃጢአትና ክሰረየልና ጸልዩ። ምእንቲ እዚ ማሕበርና ኩሎም ቅኑዕ እምነት ዘለዎም ማሕበር ህዝበ ክርስቲያንን እግዚኣብሔር ክሕልዎምን ሰላምን ከፈጽሞምን ንዓና እውን ኃጢአትና ክሰረየልና ጸልዩ። ምእንቲ እቶም ናብ ቅድስቲ ቤተ ክርስቲያን ካብ ሰብ እንስሳን መባእ ዘቕረቡ እግዚኣብሔር ክባርኾምን ከጽንዖምን ክርድኦምን ንዓና እውን ኃጢአትና ክሰረየልና ጸልዩ። ኩሎም እቶም ንቤተ ክርስቲያን ሠናይ ሓሳባት ዝሓስቡ ሰባትን ምእንቲ እቶም ኣብ ኩሉ ቦታ ንቕኑዕ ነገር ዝጻመውን ቅኑዕ ሃይማኖት ዘለዎምን እግዚኣብሔር ክባርኾምን ዓስቦም ክህቦምን ምሕረቱ ኣብኣቶም ከግብርን ንዓና እውን ኃጢአትና ክሰረየልና ንጸልይ። ምእንቲ ነቶም ብቁርባንን ብዕጣንን ብዘይትን ብኣቑሑ ቤተ መቅደስን ዝሓልዩን ዝንበቡ መጻሕፍቲ ዝህቡን እግዚኣብሔር ኣብቲ ዝሓሸ ኣብ ኢየሩሳሌም ሰማያዊት ዓስቦም ክህቦም ንዓና እውን ኃጢአትና ክሰረየልና ንጸልይ። ምእንቲ እቶም ዓበይቲ ኣቦታትና ሊቃውንቲ ቤተ ክርስቲያንን ዘክሩና ንዝበሉና ክንዝክሮም ንዝኣዘዙና ነፍሲ ወከፎም በብስሞም እግዚኣብሔር ክባርኾምን ኣብ ቅድሚ ኣመሓደርቲ ፍቕሪ ክህቦምን ንዓና እውን ኃጢአትና ክሰረየልና ጸልዩ። መሳኪንን መበለታትን ዘኽታማትን ጭኑቓትን ዘርኢ ንዘርኡ ሓረስቶትን ዝሸጡን ዝዕድጉን ኣብ ኩሉ ቦታ ዘለዉ ጭኑቓት ሰባትን እግዚኣብሔር ክምሕሮምን ይቕረ ክብለሎምን ንዓና እውን ኃጢአትና ክሰረየልና ጸልዩ። እቶም ኣብ ቅድስት ቤተ ክርስቲያን ዝተጨነቁን ዓዶም ሓዲጎም ዝተሰደዱን ኣብ ምርኮ ዘለዉ ብማእሰርቲ ሰይጣን ዝተኣሰሩን እግዚኣብሔር ካብ ኩሉ ከድሕኖምን ክምሕሮምን ንዓና እውን ኃጢአትና ክሰረየልና ንጸሊ። ምእንቲ እቶም ኩሎም ንነፍሶም ምሕረት ምእንቲ ክረኽቡ ኣብዛ ቅድስት ቤተ ክርስቲያን እዚኣ ዝተኣከቡ ሰባት ቀልጢፎም እግዚኣብሔር ኣምላኽና ክረኽቡን ንዓና እውን ሓጢኣትና ክሰርየልና ንጸሊ። በዚ ዓመት እዚ ርደተ ዝናማትን ምምላእ ማያትን ባሕርን ኣፍላጋትን ክርስቶስ ኣምላኽና ብሓቂ ክባርኾምን ክሳዕ ደረቶም ክመልኦምን ንገጽ ምድሪ ከኣ ብልምላሜ ከሐጉሳን ንኹሉ ፍጥረት ብረድኤት ከጽንዖን ንኹሉ እንስሳ ህይወት ክህቦን ንዓና እውን ሓጢኣትና ክሰርየልና ንጸሊ። ምእንቲ እቶም ኩሎም ዝዘክሩና ዝበሉና ጸሎትና ክንዝክሮም ዝኣዘዙና እግዚኣብሔር ብሰናይ ነገር ክዝክሮምን ክምሕሮምን ንዓና እውን ሓጢኣትና ክሰርየልና ንጸሊ። እዛ ሰሙን እዚኣ እግዚኣብሔር ብሰላም ክፍጽማን ፈተና ጸላኢ ከርሕቐልናን ንነፍሳትና ከድሕነናን ምሕረት ክህበናን ንዓና እውን ሓጢኣትና ክሰርየልና ንጸሊ። እግዚኣብሔር ኣምላኽና ምእንቲ ክርሕርሓልናን ክምሕረናን ጸሎትናን ልማኖናን ክቕበለልናን ነዛ ሰሙን እዚኣ ኸኣ ብሰላም ከፈጽመናን ብፍጹም ሓጎስን ደስታን ብርሃን ትንሣኤኡ ከርእየናን ንዓና እውን ሓጢኣትና ክሓድገልና ንጸሊ። እግዚኣብሔር ኣምላኽና ምእንቲ ክርሕርሓልናን ክምሕረናን ጸሎትናን ልማኖናን ክቕበለልናን ነዛ ሰሙን እዚኣ ኸኣ ብሰላም ከፈጽመናን ብፍጹም ሓጎስን ደስታን ብርሃን ትንሣኤኡ ከርእየናን ንዓና እውን ሓጢኣትና ክሓድገልና ንጸሊ። እግዚኣብሔር ኣምላኽና ምእንቲ ክርሕርሓልናን ክምሕረናን ጸሎትናን ልማኖናን ክቕበለልናን ነዛ ሰሙን እዚኣ ኸኣ ብሰላም ከፈጽመናን ብፍጹም ሓጎስን ደስታን ብርሃነ ትንሣኤኡ ከርእየናን ሓጢኣትና ክሓድገልና ንጸሊ። ሥሉስ ቅዱስ አብ ወልድ ወመንፈስ ቅዱስ። ክቡራን ክርስቲያን ዝኾኑ ህዝብኻ በረኸት ሰማያውያን ምድራውያን ይባረክ። ጸጋ መንፈስ ቅዱስ ናባና ናይ ቅድስት ቤተክርስቲያን ካብ ደጌታት ምሕረትን ሃይማኖትን ከም ዝረሓቑ ይበለና። እምነት ቅድስት ሥላሴ ኣብ መወዳእታ ስፋት ፈጽመና። ኣብ መወዳእታ ስፋት ፈጽመና። ኦ ጎይታ ኢየሱስ ክርስቶስ፣ ዝሓመሙ ህዝብኻ ኣብጽሓዮም ፈውሶም። መገሻ ንዝኸዱ ኣቦታትናን ኣሕዋትናን ብቕኑዕ መገዲ ምርሓዮም፣ ሰላም ጥዕናን እናፍቅሮም ነፍሶም። ንፋሳት ሰማያትን ዝናማትን ባርኽ። ከም መጠን ጸጋኻ ናይዚ ዓመት እዚኣ በረኸቶም ባርኽ። ኣብ ገጽ ምድሪ ከኣ ዘወትር ሓጎስን ተድላን ግበረልና። ሰላም ከኣ ኣጽንዓልና። ኩሉ ግዜ ንኣና ሰናይ ነገር ክሓስቡ ጽኑዓትን ሓያላትን ክኾኑ ፍለስ። ኩሉ ሰዓት ቅድስት ቤተክርስቲያን ካብ ዝርከቡ ሊቃውንተ ቤተክርስቲያን ሰላም ሃብ። ኦ ኣምላኽና፣ ንነፍሲ ወከፍ በብስሙ ኣብ ቅድሚ ሓያላት ዝኾኑ ሰላም ኣብዝሓሎም። ብቕኑዕ ሃይማኖት ኮይኖም ዝሞቱን ዝዓረፉ ነፍሳት ኣቦታትናን ኣዴታትናን ኣሕዋትናን ኣሓትናን ኣዕርፍ። ክርስቶስ ኣምላኽና ኣብ ኢየሩሳሌም ሰማያዊት ከፍሎም ብዕጣን፣ ብቁርባን፣ ብወይኒ፣ ብሜሮን፣ ብመብራህቲ፣ ብመጋረጃ፣ መጽሓፍቲ ምንባባት፣ ብኣቕሑ ቤተ መቕደስ ንዝሓልዩ ባርኽ። ኦ ክርስቶስ ኣምላኽና፣ ምሕረት ንምርካብ ምሳና ተኣኪቦም ዘለዉ ኩሎም ተሓባበሮም። ኣብ ቅድሚ መፍርህን መደንገጽን መንበርካ ምጽዋት ዘቕረቡልካ ኩሎም ተቐበሎም። ዝተጨነቐ ሰብ ነፍሲ ኩሉ ኣሓጉስ። ጽኑዕ ማእሰርቲ ንዝተኣስሩን ኣብ ስደትን ኣብ ምርኮን ዘለውን ብመሪር መግዛእቲ ንተታሕዙን ኣምላኽና ምሕረትካ ኣርክቦም። ኦ መምህርና ኢየሱስ ክርስቶስ፣ ናባኻ ኣብ ንጽልየሉ ግዜ ክንዝክሮም ዝኣቱና ኩሎም ኣብ ጸሎት ንዓይ ንሓጢኣተኛ ባርያኻ እውን ዘክረኒ። ኦ ጎይታ፣ ህዝብኻ ኣድሕን፣ ርስኻ ባርክ፣ ንዘለኣለም ሓልዎም። ሑሩ በነግህ ወተጋብኡ በ3 ሰዓት፣ 41 ኪርያላይሶን፣ 12 አቡነ ዘበሰማያት። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። እግዝእትነ ቅድስት ድንግል ዘክርየ ማርያም ወላዲተ አምላክ በረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። ወሀለወት አሐቲ ብእሲት ምስለ ሐማታ ወታፈቅራ ለእግዝእትነ ቅድስት ድንግል ዘክርየ ማርያም ወላዲተ አምላክ ወሥዕላ ለእግዝእትነ ሀሎ ኀቤሃ ወተአመን ባቲ ኩሎ ጊዜ ወትሰምዕ ነገራ ወታስተነፍስ ተአምኆ ሥዕላ ለእግዝእትነ ቅድስት ድንግል ዘክርየ ማርያም ወላዲተ አምላክ ወትኰሰክር ኩሎ ጊዜ ዘውስቴታ ወተኀጡ ማኅደሰ ወኢይጠፍእ ማኅደሳ ኀበ ሀሎ ሥዕላ ለእግዝእትነ ቅድስት ድንግል ዘክርየ ማርያም ወላዲተ አምላክ። ወሐማታሰ ታስተሐቅራ ኩሎ ዕለተ ወታመጽእ ለእግዝእትነ ቅድስት ድንግል ዘክርየ ማርያም ወላዲተ አምላክ ወአስተርአየታ በሕልም ለይእቲ ብእሲት እንዘ ይበርህ ገጻ እምፀሐይ ወገረመታ ጥቀ ወትቤላ ሰላም ለኪ አንሰ ሖርኩ እምኔኪ እስመ በእንቲአየ ጸልአትኪ ዛቲ ሐማትኪ ወአሕዘነትኪ ወደንገፀት ወነቅሀት እምንዋማ ወተኀሥሦታ ለይእቲ ሥዕል ወኢረከበታ ወበእንተዝ በከየት ወአስቆቀወት ባሕቱ ወኢያንተገት እምአፉሃ ሰላመ መልአክ ኵሎ ጊዜ እንዘ ትብል ሰላም ለኪ ኦ ምልእተ ጸጋ እግዚአብሔር ምስሌኪ ቡርክት አንቲ እምአንስት ወቡሩክ ፍሬ ከርሥኪ። እግዝእትነ ቅድስት ድንግል በቅኔ ማርያም ወላዲተ አምላክ ሶበ ርእየት ጽንዓ ሃይማኖታ ወብዝኀ ፍቅራ ለዛቲ ብእሲት ከሠተት ላቲ ሥዕላ ከመ ቀዳሚ ነቢራ ውስተ መካና። ወይእቲ ብእሲት ነበረት እንዘ ትትለአካ ለዛቲ ሥዕል በኵሉ መዋዕለ ሕይወታ ወስእለታ ለእግዝእትነ ቅድስት ድንግል በቅኔ ማርያም ወላዲተ አምላክ ቦአት ውስተ ገነተ ትፍሥሕት። አእመሩ ወጠየቁ ከመ ትረድእ ለኵሉ ዘተአመነ በጸሎታ። ድንግልናሃ የሀሉ ምስሌነ ለዓለመ ዓለም አሜን። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወወፂኦ እግዚእ እምህየ ምስለ አርዳኢሁ ሖረ ወዐርገ ውስተ ደብረ ዘይት። ወኢየሩሳሌምሰ መንገለ ምዕራብ ለደብረ ዘይት ይእቲ። ወነበሩ አርዳኢሁ ዐውዶ ወይቤሎሙ አኀውየ ሎሙ ትእዛዝየ ወአእምሩ ከመ ለእመ ሖርኩ እምኀቤክሙ እስመ አቡየ የዐቅበክሙ ወአእምሩ ከመ ኵልክሙ ንጹሐን አንትሙ ዘእንበለ አሐዱ እምኔክሙ ሰይጣን። ተዐቀቡ በበይናቲክሙ ወኢይኩን ማእከለክሙ ጋእዝ ወጽልእ ወባሕቱ ይጽናዕ ፍቅርክሙ ውስቴትክሙ። እስመ ወሀብኩክሙ ሰላምየ ወካዕበኒ አኀድግ ለክሙ ሰላምየ ወኢትተክዙ በእንተ ምንዳቤ ዘይበጽሐክሙ። ሀልዉ ምስሌየ በከመ አነ ህልው ምስለ አብ። ተመሰሉ ብየ በምግባሪክሙ ወተናገሩ ትሕትና። ኩኑ ጽኑዓነ ኩኑ ጻድቃነ ወኢያሕዝንክሙ ጽልኦሙ ለሰብአ ዓለም እስመ እምቅድሜክሙ ኪያየ ጸልኡ። አእምሩ እመሰ ኮንክሙ እምዓለም እምአፍቀረክሙ ወበእንተዝ ይጸልአክሙ ዓለም እስመ ኢኮንክሙ እምዓለም። አንትሙሰ ተፋቀሩ በበይናቲክሙ ወጸልዩ ወትረ ወአስተብቍዑ ከመ ኢትግባኡ ውስተ መንሱት። አርሕቁ እምኔክሙ ቂመ ወተናገሩ ጽድቀ ወሕሊናክሙ ለይኩን ንጹሐ ወኢትትመዓዑ ወኢትትኃየሉ ከመ ያመክርክሙ። ወባሕቱ ተገበሩ ለትሕትና ወልበሱ የዋሃተ ወይኩን ፍቅርክሙ ጽድቀ ወርሑቀ እምሀከት። መሐሩ ነዳየ ወእለ ሀለዉ በምንዳቤ አብርሁ መሃድቢክሙ እንዘ ሀሎ ምስሌክሙ ዘይት። ስድድዎ ለሰይጣን በሰይፈ ሃይማኖትክሙ ወአንጽሑ አልባቢክሙ እምኵሉ ዐመፃ። አእምሩ ከመ አኀውየ አንትሙ ወደቂቅየ አንትሙ ኅሩያን አዕርክትየ አንትሙ ላእካንየ ወአብያጽየ አንትሙ። ጠይቁ ከመ አነ ኀረይኩክሙ እምቅድመ ዓለም ለክሙ እሁበክሙ ምስጢራትየ ወለክሙኒ አወፊ ሥልጣንየ ወዘይፈደፍድ መንክረ እምዘትገብሩ አነ ትገብሩ አንትሙ ኢትብጻሑ እምትእዛዝየ። ሀልዉ ምስሌየ ከመ አነ ህልው ምስሌክሙ። አእምሩ ከመ አነ ወሀብኩክሙ ሥልጣነ ሰማያት ወምድር ወረሰይክዎ ውስተ እዴክሙ ወለክሙ ወሀብኩክሙ ፍትሕየ ወኵነኔየ ወአንትሙ አጋእዝትየ ለእለ ሀለዉ ውስተ ርስትየ ተዐቀቡ ከመ ኢትስሐቱ በከመ ስሕተ አቡክሙ አዳም። አእምሩ ከመ ሀለውክሙ ትትቀተሉ በእንተ ስምየ። አእምሩ ከመ አባግዕ አንትሙ ማእከለ ተኵላት። አንትሙ ፄዋ ለምድር ወአንትሙ ብርሃኑ ለዓለም ወደቂቁ ለአብ። በእንተ ዝንቱ ሰመይኩክሙ አኀውየ ወኢትፍርህዎሙ ለእለ ይቀትልክሙ ሥጋክሙ እስመ ኢይክሉ ቀቲሎታ ለነፍስክሙ። ወአነሂ ኢየኀድገክሙ ትኩኑ እጓለ ማውታ። አመ ዐርጉ ውስተ ክብርየ ወስብሐትየ። ወባሕቱ እፈኑ ለክሙ ጰራቅሊጦስሃ መንፈሰ ጽድቅ ዘይመርሐክሙ ውስተ ጽድቅ። ወዓዲ ይመርሐክሙ ፍኖተ እንተ ተሐውሩ ውስተ ኵሉ አጽናፈ ዓለም ይናዝዘክሙ ይነሥእ እምኔየ ወይሁበክሙ እስመ ኢልሉይ እምኔየ። ወምስሌየ ገብረ ሰማያተ ወምድረ ወውእቱ ዝየ ምስሌየ ወምስለ አብ። ወአነሂ ወአነሂ በአብ ወመንፈስ ቅዱስ ዘእንበለ ፍልጠት። ወኵሉ ፍጥረት የአኵተነ ወይሴብሐነ ወለክሙ ንሁበክሙ ኃይለ ዐቢየ እስከ ትከይዱ አፍቁተ ወአፍያሳተ ወአቅርንተ። ወለእመ ሰተይክሙ ሕምዘ ሞት ዘይቀትል አልቦ ዘይነክየክሙ። ኢትትአከዉ እስመ እምይእዜሰ ኢይሰምየክሙ አግብርተ እስመ ገብርሰ ኢየአምር ዘይሬስዮ እግዚኡ። ወባሕቱ እሰምየክሙ አኀውየ ለክሙ እሁበክሙ ኵነኔ ለዘለዓለም ዘትመጽእ ወእከሥት ለክሙ ምስጢራተ መንግሥተ ሰማያት። እስመ እምቀደምኩ ወነገርኩክሙ ከመ አነ ኀረይኩክሙ እምቅድመ ዓለም ወአሐዱ እምኔክሙ ኢይጥፋእ በኀቤየ። ወይቤሎሙ ለአርዳኢሁ ንፃእ እምውስተ ዛቲ ቅርብ። ወወፁ ኵሎሙ ወቦኡ ውስተ ገነት። ወሶበ ነበሩ ህየ ይቤሎሙ እግዚእ ኢየሱስ ናሁ ቀርበ ጊዜሁ ዘያገብአኒ። ተንሥኡ ንጸሊ ወትግብኡ ምስሌየ አሐተ ሰዓተ። ወከድና አዕይንቲሆሙ ለአርዳኢት እምንዋም ወእምዝ ይነውሙ ኀዲጎሙ እግዚእ ኢየሱስ ወርሕቀ እምኔሆሙ ንስቲተ ወአልዐለ እንቲአሁ ውስተ ሰማይ ወይቤ አባ እመሰ ፈቀድከ ግብእ እምኔየ ዛቲ ጽዋዕ ወባሕቱ ይኩን ፈቃድከ። ወእምዝ ተመይጠ ኀበ አርዳኢሁ ወረከቦሙ እንዘ ይነውሙ እስመ አዕይንቲሆሙ ከድና እምብዝኀ ሐዘን ዘቦአ ውስተ አልባቢሆሙ። ወካዕበ አንቅሖሙ ወይቤሎሙ ትግሁ ከመ ኢትባኡ ውስተ መንሱት ወይደሉኑ ትግብኡ ምስሌየ አሐተ ሰዓተ። ወተመይጠ ውስተ ውእቱ መካን ኀበ ይጼሊ ወኮነ አፉሁ ከመ ነጠብጣበ ብዙኅ ወይብል አባ እመሰ ይትከሀል ይኅልፍ እምኔየ ዝንቱ ጽዋዕ ከመ ኢይስተዮ ወእመ አኮ ፈቃደ ዚአከ ለይኩን። ወእምዝ ተመይጠ ሠለስተ ጊዜ ኀበ አርዳኢሁ ወረከቦሙ እንዘ ይነውሙ ወይቤሎሙ ኑሙ እምይእዜሰ ወአዕርፉ እስመ በጽሐ ዘያገብአኒ። ወተመይጠ ውስተ መካን ኀበ ይጼሊ ወይቤ በከመ ንባቡ ዘቀዳሚ። ወኮነ አፉሁ ዘያንጸፈጽፍ ከመ ደም። ወመጽአ መልአክ ምስሌሆሙ መረውሐ ብርሃን እንዘ ያረውህ በአዕይንቲሁ ወርእዩ አርድእትየ በህየ ወናሁ ተርኅወ ሰማያት ወወረዱ 12 መላእክተ ብርሃን፣ 12 መላእክተ ብርሃን ወተልእክዎ ለእግዚእነ ኢየሱስ ክርስቶስ ወርእይዎሙ ለሚካኤል ወለገብርኤል እንዘ ይሰግዱ ቅድሜሁ ወይቤልዎ ኦ እግዚእነ ለምንት ኢትኤዝዘነ ከመ ናውዕያ ለዓለም ወናብቅላ በከመ አውዓይናሃ ለሰዶም ወገሞራ። ወአውሥአ እግዚእነ ኢየሱስ ክርስቶስ ወይቤሎሙ ተዐገሡ ወኢትበውኡ ኦ መላእክትየ ሚካኤል ወገብርኤል እስመ አመ ኢኀለፍኩ አነ ሀበ ሕይወት ህየንተ ሀብ ዘሀለወ አዳም በኃጢአት ኢያበቅል ሀበ ሞት ወኢይሙት እምኔሁ። ወኢትበውኡ መላእክትየ ሚካኤል ወገብርኤል እስመ ምሕረትየ ይሰፍን ኵሎ ዓለመ። ወአዘዞሙ ለመላእክት ወለኵሉ ሐራ እለ ሀለዉ ምስሌሁ ይትመየጡ ውስተ ሰማያት። ወይሁዳ ዘተሰምየ አስቆሮታዊ ከመ ይትዐወቅ ስሙ ወወሀቦሙ ትእምርተ ለአይሁድ እንዘ ይብል እስመ ዘእበጽሕ ኀቤሁ ወእኤምሆ ውእቱ ኢየሱስ ኪያሁ አኀዝዎ ወኢትንክፍዎ። እንዘ ይቀውም እግዚእነ ኢየሱስ ምስለ አርዳኢሁ ውስተ ገነት ወናሁ መጽኡ ብዙኃን ሐራ እምአይሁድ። ወሶበ ርእየ ይሁዳ ለእግዚእ ኢየሱስ ሖረ ኀቤሁ ፍጡነ ወአምኆ ወይቤሎ ሰላም ለከ ረቢ። ወይቤሎ እግዚእነ ኢየሱስ ክርስቶስ ሠናይኑ ምጽአትከ ኦ ይሁዳ በስኢን ታበውኦ ለወልደ እጓለ እመሕያው። ወመጥዉ ሐራ እንዘ ይኤዝዙ መጥብሐ ወኩያንወ። ወይቤሎሙ እግዚእነ ኢየሱስ መናሃ ተኀሥሡ። ወይቤሉ ነኀሥሦ ለኢየሱስ ናዝራዊ። ወይቤሎሙ እግዚእነ ኢየሱስ ክርስቶስ አነሂ ኀሠሥኩ ኪያክሙ። ወሶበ ይቤ ዘንተ ተመይጡ ድኅሪተ በጊዜሃ ወሖርኩ በገጾሙ በእንተ ብርሃን ዘይወፅእ እምገጹ። ወሖረ እግዚእ ኢየሱስ ዳግመ ወይቤሎሙ መናሃ ተኀሥሡ። ወይቤልዎ ኢየሱስ ስብሐት ዘይብልዎ ከመ ውእቱ ወልደ እግዚአብሔር። ወይቤሎሙ እግዚእነ እግዚእ አነ ውእቱ። ወገብኡ ድኅሪተ እምኀቤሆሙ ሠለስተ ጊዜ በፍርሃት ወበረዓድ በዐቢይ ወወድቁ ድኅሬሆሙ። ወቀርበ ኀቤሆሙ እግዚእነ ኢየሱስ ክርስቶስ ሠለስተ ጊዜ ወይቤሎሙ መናሃ ተኀሥሡ አብዝኁ። ወይቤልዎ ነኀሥሦ ለወልደ እግዚአብሔር። እመሰ አንተ ወልደ እግዚአብሔር አዝዘነ ንንሣእከ። ወይቤሎሙ እግዚእነ ኢየሱስ ክርስቶስ እቤለክሙ ዘልፈ ከመ አነ ውእቱ ወልደ እግዚአብሔር ወኢአመንክሙ ብየ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። እግዚኦ ኢትጸመመኒ ቅድመ ወንጀል፣ እግዚኦ ኢትጸመመኒ ስእለትየ፣ እስመ አፈ ዐማፂ ወአፈ ኃጥእ ዐቀቡ ላዕሌየ ወነበቡ ላዕሌየ በልሳነ ዐመፃ። ወንጌል ማቴዎስ 26 ካብ 30 ክሳብ 35። አንቢቦሙ ወሰቢሖሙ ወፅኡ ወሖሩ ውስተ ደብረ ዘይት። ወእምዝ ወይቤሎሙ እግዚእ ኢየሱስ ኵልክሙ ትክሕዱኒ በዛቲ ሌሊት፣ እስመ ይቤ መጽሐፍ እቅትሎ ለኖላዊ ወይዘረዉ አባግዐ መርዔቱ። ወእምድኅረ ተንሣእኩ እቀድመክሙ ገሊላ። ወአውፅአ ጴጥሮስ ወይቤሎ እመሂ ኵሎሙ ይክሕዱከ አንሰ ኢእክሕደከ ግሙራ። ወይቤሎ እግዚእነ ኢየሱስ ክርስቶስ አማን እብለከ ከመ በዛቲ ሌሊት ሥልሰ ትክሕደኒ ዘእንበለ ይንቁ ደርሆ። ወይቤሎ ጴጥሮስ እመውትሂ ምስሌከ ወኢእክሕደከ። ወከማሁ ይቤሉ ኵሎሙ አርዳኢሁ። ወንጌል ማርቆስ 14 26 31። ሰቢሖሙ ወአንቢቦሙ ወፅኡ ውስተ ደብረ ዘይት። ወይቤሎሙ እግዚእ ኢየሱስ ኵልክሙ ትክሕዱኒ በዛቲ ሌሊት፣ እስመ ጽሑፍ ዘይብል እቅትሎ ለኖላዊ ወይዘረዉ አባግዒሁ። ወእምድኅረ ተንሣእኩ እቀድመክሙ ገሊላ። ወይቤሎሙ ጴጥሮስ ለእመኒ ኵልክሙ ይክሕዱከ አንሰ ኢእክሕደከ። ወይቤሎ እግዚእ ኢየሱስ አማን እብለከ አንተ ትክሕደኒ ዮም ሥልሰ በዛቲ ሌሊት ዘእንበለ ይንቁ ደርሆ ክልኤተ ጊዜ። ወአተፈረ ጴጥሮስ ትምክሕተ ወተኀልኮተ እንዘ ይብል እመውትሂ ምስሌከ ወኢእክሕደከ። ወከማሁ ይቤሉ ኵሎሙ። ወንጌል ሉቃስ ምዕራፍ 22 31 39። ወይቤሎ እግዚእ ኢየሱስ ለስምዖን ስምዖን ስምዖን ናሁ ስኢለ ሰአለ ሰይጣን የሐንጥጥክሙ ወየሐንጥጥክሙ ከመ በለስ ከመ አለስ። ወአንሰ ሰአልኩ በእንቲአክሙ ከመ ኢይጥሙ ሃይማኖትክሙ፣ ወአንተኒ ተመይጠ ጽንዖሙ ለአኀዊከ፣ ጽንዖሙ ለአኀዊከ። ወይቤሎ እግዚኦ አንሰኬ ቅቡአ ለሐዊር ምስሌከ ውስተ ኢየሩሳሌም እመኒ ለተበቍዖ ወእመኒ ለመዊት። ወይቤሎ እብለከ ኦ ጴጥሮስ ዮም ዘእንበለ ይንቁ ደርሆ ሥልሰ ትክሕደኒ ከመ ዘኢተአምረኒ። ወይቤሎ አመ ኢፈነውኩከ ዘእንበለ ኵናማ ወጽእነት ወአሣእን ቦሙ ዘተጸነስኩ። ወይቤልዎ አልቦ፣ ወይቤልዎ አልቦ። ወይቤሎሙ ይእዜሰኬ ዘቦ ኵናማ ይንሣእ ኵሎ ወከማሁ ዘሂ ጽእነት፣ ወዘሰ አልቦ መጥባሕት ይኅሥሥ ልብሶ ወይሣየጥ ሎቱ መጥባሕተ። እብለክሙ ከመ ይብጻሕ ዘጽሑፍ ወይትፈጸም በላዕሌየ ዘይብል ምስለ ኃጥኣን ተኈለቁ ኵሎሙ ዘበእንቲአየ ይትፈጸም። ወይቤልዎ እግዚእ ነዋ ሀለወ ኀቤነ ክልኤቱ መጥባሕተ እግዚእ። ወይቤሎሙ ይአክለክሙ እንከሰ። ወፂኦ ሖረ በከመ ያለምድ ይጸሊ ደብረ ዘይት ወተለውዎ አርዳኢሁ። ወንጌለ ዮሐንስ 18 1-9። ወዘንተ ብሂሎ ወፅአ እግዚእ ኢየሱስ ምስለ አርዳኢሁ ምዑደተ ምዕዶተ ጴጥሮስ። ፈለገ አዝብ ወቦ ህየ ገነተ ጸዓዳ፣ ገነት ዐጸደ ሐም ወቦአ እግዚእ ኢየሱስ ውስቴታ ምስለ አርዳኢሁ ወየአምሮ ይሁዳ ዘያጐብኦ ሎሙ በገዳም እስመ ብዙኅ ጊዜ የሐውር እግዚእ ኢየሱስ ህየ ምስለ አርዳኢሁ ወአውሥኦሙ ይሁዳ ለነገራተ ሰቂራ እምኀበ ሊቃነ ካህናት ወፈሪሳውያን ወነሥአ ረድኤተ ወአልያሆሙ ወሖረ ህየ በመሃቱ ጸጉ ወጳናስ ወበንዋየ ሐቅል። ወአእመሮ እግዚእ ኢየሱስ ኵሎ ዘይበጽሕ ላዕሌሁ ወፅአ አፍአ ኀቤሆሙ ወይቤሎሙ መነ ተኀሥሡ። ወአውሥኡ ወይቤልዎ ኢየሱስሃ ናዝራዊ። ወይቤሎሙ እግዚእ ኢየሱስ አነ ውእቱ። ወሀለወ ይሁዳኒ ዘያጐብኦ ይቀውም ምስሌሆሙ። ወሶበ ይቤሎሙ እግዚእ ኢየሱስ አነ ውእቱ ገብሩ ድኅሬሁ ወወድቁ ዲበ ምድር። ወእምዝ ካዕበ ተስእሎሙ ወይቤሎሙ መነ ተኀሥሡ። ወይቤልዎ ኢየሱስሃ ናዝራዊ። ወአውሥአ እግዚእ ኢየሱስ ወይቤሎሙ አኮኑ እቤለክሙ አነ ውእቱ ወእመሰ ኪያየ ተኀሥሡ ኅድግዎሙ ለእሉ ይሑሩ ከመ ይብጻሕ ቃሉ ዘይቤ እለሰ ወሀብከኒ ኢተሐጕሉ ወኢአሐዱ እምኔሆሙ። ድኅረ ወንጌል በ3 ሰዓት ሌሊት ዘዓርብ እምግብረ ሕማማት ቅድስት ዘይትነበብ። ወሶበ ሰብሑ ወፅኡ እምጽዮን ወዐርጉ ኀበ ደብረ ዘይት። ወአዘዘ መድኃኒነ ወይቤሎሙ ለአርዳኢሁ በገሃድ ዐቢይ አንትሙ ኵልክሙ በዛቲ ሌሊት ትክሕዱኒ ከመ ዘኢተአምሩኒ። ወዘጽሑፍ ናሁ ተፈጸመ በዝንቱ ጊዜ ወኵሎን ቃላተ ነቢያት አመ ወፅኡ ቍሱላን ላዕለ ኖላዊ ይዘረዉ አባግዐ። ወእምድኅረ ዝንቱ ኵሉ እትነሣእ አነ ወእቀድመክሙ ኀበ ገሊላ። ወይቤ ጴጥሮስ በቅድመ አኀዊሁ ለእመሂ ኵሉ ተፈጸመ አንሰ አልቦ ኦ እግዚእ እስመ ለእመኒ በጻሕኩ እቀርብ ኀበ ሞት አንሰ ኢይክሕደከ ኦ እግዚእየ ወአምላኪየ። ወእለኒ ተረፉ ሐዋርያት ብዙኃን ኮኑ። ይቤሎሙ ተርፉ ሐዋርያት ንጹሐን ኮኑ። ይቤሉ ከመ በፍቅር ይቤ እግዚአብሔር አማን እብለከ ኦ ጴጥሮስ እስመ በዛቲ ሌሊት ትክሕደኒ ሠለስተ ጊዜያተ። ሶበ ነቀወ ደርሆ ተአምር ኦ ጴጥሮስ ዘይወፅእ እምአፉከ። ወኮነ ዝንቱ ኵሉ ከመ ይትፌጸም ቃለ ነቢይ ዘውስተ መዝሙር እግዚኦ ኢታርምም እምስብሐትየ እስመ አፈ ዐማፂ ወአፈ ኃጥእ አብቀዉ ላዕሌየ። ወልዱ ውእቱ ኃጥእ ዘእንበለ ይሁዳ ዘአርአየ ኃጢአተ ወአበሳ ዝንቱ ውእቱ ዘአብለየ ሎቱ መቅሠፍተ እኩየ እምንዋመ ዐመፃ። ዝንቱ ካዕበ ዘአገብኦ ለእግዚኡ ለአሕዛብ ገደፉ ጸጋ ወረፍዐ ኃጢአተ። ክርስቶስ መድኃኒነ መጽአ ወሐመ በሕማማቲሁ ዘዜወነ። ወእምዝ ይጋብኡ ካህናት ውስተ ቤተ ክርስቲያን ቅድስት በዕለተ ዓርብ በጊዜ 3። ሃሌሉያ። ቅድሳትየ በማእከለ ቅድሳትየ ወኢይትነሥኡ ወኢያእትዉ ማእከለ ርኩስ ወርኩስ ማእከለ ቅዱስ ወኢይነሥኡ ወኢይከድኑ ማእከሌሆሙ ምስለ ቤትየ ወአልቦሙ ሊተ ቤትየ ወሰብእ ማእከሌሆሙ ወመላእክት ማእከለ ከመ ተኩላ መሰለ ወኢከመ ይግብኡ ወኢተዐለሙ ወነቢያት ሴሲተ ሐሊበ ጥበ ትምህሮሙ ውስተ መብልዕ እክል እምድኅረ መብልዕ እክል ውስተ መብልዕ ሐምል በአስተቃስሞ ሎሙ። ወትኩን ከመ ላህይክ ለሕይወተ ደቂቅ። ከማሁ መምህራን ድኅረ ትምህርተ ቃል በከመ መብልዕ ቀስም ውስተ መብልዕ እክል ከማሁ በመባሕተ መንፈስ ይፌክሩ ሎሙ ለሕዝብ። ወእምብዝኁ ኅቡረ ዘዚአሁ ትርጓሜሁ ወአርአያሁ ዘቅዱሳት መጻሕፍት በአሐቲ ወአሐቲ ትምህርት ያስተጋብኡ ጥዑመ ቃል ለኵሎሙ እለ ይሴስዩ እምኔሁ ወይመይጦሙ። ወእምዝ ፍቁራንየ ንሕነኒ ቀዳሚት እለ ትልህቁ ለቃላተ እግዚአብሔር ከመ እምሴሲ ሐሊብ ውስተ ዘዐቢይ ትምህርት ናበጽሐክሙ እንዘ መንፈስ ቅዱስ ያጥዕም ለክሙ ቃለ ትምህርተ ቀሲን። ነዋይኬ እንከ ሥርዑ ለነ ዲበ ማእደ መጻሕፍት ኅብረተ ቃል ዘከመዝ እስመ እግዚእነ ኢየሱስ ክርስቶስ ለሕይወተ ኵሉ መጽአ ከመ ይጹር ሕማመነ ወሞተነ ያብጽሐነ ኀበ ክብረ መስቀሉ። ይቤ አባ ለእመ ይትከሀል ይኅለፍ እምኔየ ዝንቱ ጽዋዕ። ወእምብዙኃን እለ ይቤሎሙ ለምክር ጥበብ ለመዝገበ ኅቡእ ለዝ ነገር ፈርሀ ይቤልዎ አላ ንዑ ኦ ፍቁራንየ ንሕነኒ ካዕበ። ወእንተዝ ነግረክሙ በእንተ ዘልፈ ክልኤቱ ኅሊናሁ ሙስና ወንፌክር ለክሙ ወንበል ይእዜ በቅድሜሆሙ አኮ ከመ ልሂቃን አላ ከመ ሕፃናት እለ ልቦሙ ልብ። ኦ እግዚኦ በእንተ ምንት መጻእከ ትሕምም በእንቲአነ ወበዝኀ ሊተ ስቅሎ ፈራሂከ ፈቃዲከ ወጸላኢ። ወትቤ አባ ለእመ ይትከሀል ወይኅለፍ ዝንቱ ጽዋዕ አኮኑ ለሊከ ፈተውከ ትንሣእ አርአያ ገብር እንዘ አልቦ ዘያጌርረከ። ወእምዝ ለምንት ትፈርህ ወትብል አባ ለእመ ይትከሀል ትኅለፍ እምኔየ ዛቲ ጽዋዕ ወለእመ ትፈርህ ሞተ ለምንት ትቤ አነ ውእቱ ትንሣኤ ሕይወት ወሕይወትሰ ወትንሣኤ ኢይፈርህ ሞተ። ለምንት እንከ ትቤ ለእመ ይትከሀል። አኮኑ አንተ ዘፈጠርከ ዘያስተርኢ ወዘኢያስተርኢ ወነአምር ድውያነ ከመ እዴከ ከሢተ አሕየውከ ወተመጠውከ ሥጋሁ እሞት በቃልከ አጽናዕከ ወቅጽናተ ደም ዘተርፈ ልብስከ። ትኅለፍ እምኔየ ዛቲ ጽዋዕ ኢያእመርኩ ኦ ዘያአምሮ ለኵሉ ዘእንበለ ይፍጥሮ ያእመርኩ እምትካት ለእመ ተክህለ ይኅልፍ ዝንቱ ጽዋዕ ወለእመ ኢተክህለ እፎ ትቤ አልቦ ዘያአምሮ ለአብ ዘእንበለ ወልድ ወዝንቱ ጽዋዕ ከመ ይትከሀል ይኅልፍት ኢተአምኖ። ወአንተኒ ጳውሎስ እፎ ትቤ አልቦ ፍጥረት ዘክዳኑ በቅድሜሁ ኵሉ ክሡት ወሰጡሕ በቅድመ አዕይንቲሁ። ወአይንቲኒ ዝንቱ ነገር እስመ ከመዝ ይቤ ሕያው ቃለ እግዚአብሔር ወጽኑዕ ወይበልዕ እምኵሉ መላጽ ዘክልኤ አፉሁ ወይፈልጥ ነፍስ እመንፈስ ወስውር እምሌሊት ወሕሊና ወፍቱሕ ምክረ ልብ የኀሥሥ። ወአልቦ ዘተፈጥረ ዘኢኮነ ክሡተ በቅድሜሁ ወኵሉ ክሡት ወምሡት ቅድመ አዕይንቲሁ። ወይእዜኒ እፎ ከመዝ ኢነአምር ትቤ? ለእመ ይትከሀል ይኅለፍ እምኔየ ዝንቱ ጽዋዕ። ወለእመኒ ቦቱ ዓዲ ኅቡእ ምስጢር ውስተ ዝንቱ ቃል ይደልወከ እግዚኦ ዝንቱ ነገር። አምላክ አንተ ወልደ እግዚአብሔር ጥበብ ወኃያል ወአካል ወብርሃነ ፀሐይ ጽድቅ ነቅዐ ወሕይወት ወትንሣኤ ዚአነ እም ኃጢአት ሙታን ንሕነ። አባ ለእመ ይትከሀል ይኅለፍ እምኔየ ዝንቱ ጽዋዕ ከመ ትሬአዩ ዘያስተርኢ ወዘይተረጐም ይመስል። ወበእንተዝ ጠባብ ወማዕነቀ ይእቲ ለብዙኃን። መሀረነ እግዚእነ ዘንተ ነገር ወዘንተ ምስጢረ ቃል እስመ ኢላዕለ ንሕነ። ወአፈ እግዚአብሔር ከመዝ ይቤ ይትከሀል ወይኅለፍ ዝንቱ ጽዋዕ። ኦ ጽዋዕ ሕይወት ምሉእ ወዘኢይመውት ዘነሥኡ ወኢማሰኑ ወአስተርአዩ በእኩይ ሃይማኖቶሙ ወአብያጺክሙ ወአስተርአዩ እኩየ ሙዓተ ሕሊና ወመሪር ወኢፈርሁ ቃለ እንተ ጸርሐ ወትቤ አሌ ሎሙ እለ ይሬስይዋ ለብርሃን ጽልመተ ወለጽልመት ብርሃነ ለጥዑም መሪረ ወለመሪር ጥዑመ ወለእለ ያስተጣብዑ ርእሶሙ ለእኩይ። ወንሕነሰ ኦ ፍቁራንየ ንሣእ ጽዋዐ ዘእግዚእነ እንተ ምልእተ ምሕረት። አባ ከመ ይትከሀል ይኅለፍ ዝንቱ ጽዋዕ ንተርጐም ፍቅረ አእምሮቱ ለመድኃኒነ ዘሐመ በእንቲአነ ወኢፈርሀ አላ አግብአ ርእሶ ቤዛ። አባ ወዘይቤሰ አባ ከመ ይኅለፍ እምኔየ ዝንቱ ጽዋዕ አኮ ለከ ይመስለከ አርአያ። መሀረነ እግዚእነ ከመ አኮ በመፍርህተ ሞት ዘይቤ እፎ እንከ ፈርሀ ሥልጣን ቦቱ መዊት ወኢመዋቲ እስመ ለሊሁ ይቤ ሥልጣን ብየ አንብራ ለነፍስየ ወካዕበ አንሥኣ አላ በከመ ልብየ ኀረይኩ ወነሣእኩ አርአያ ገብር እንዘ አልቦ ዘያገብረኒ ወሥጋ ለሊየ ሐነጽኩ ለርእስየ ከመ ጽሑፈ ጥበብ ሐነጸት ላቲ ቤተ ከመ እክል ነሢኦ በሥጋየ ወእምድካም ሞተ በሕይወት እስከ አነ እብሎሙ ለአይሁድ ኦ አብዳን ንሥትዎ ለዝንቱ ቤተ መቅደስ ወበሠለስቱ ዕለት አነሥኦ። ዑቀ ርእሰከ ከመ አኮ በድንጋጼ ወፈሪሀ ሞት ዘእቤ አባ ከመ ይትከሀል ይኅለፍ እምኔየ ዝ ጽዋዕ አላ በኅቡእ ቃል ምስጢር በጥበብ ዘእንበለ አነ ዘንተ ንስእል በዛቲ ቃል። ወንጽሕት ይእቲ ለሰይጣን እስመ ሀለወት እላንቱ ቃላት አሥምሮ። እፎ እንከ አነ ለምንት ፈድፋደ ኢይከውኖ ለሕይወተ ኵሉ ዓለም በከመ ትኴንኖ በነግህ ወተአምኖ ለአዳም ወከማሁ አነኒ ተመነይክዋ በቃል ትሑታት ወበቃለ መለኮት ኢተኀድግ ለሲሳይ አላ እቤ አባ እመ ይትከሀል ይኅለፍ እምኔየ ዝንቱ ጽዋዕ እስመ ከማሁ መሥገረ ዓሣ ሶበ ይወዲ ወይወግር ገለበ ውስተ ባሕር ምስለ አዕላፍ እንዘ ዘልፈ ይስሕብ መቃኖ ከመ ያስተበጽዖሙ ለዓሣ ምዕረ ያርኁ እገሪሆሙ ከመ ይትፈሐም። ወከማሁ አነሂ ወገበርኩ ሎቱ ገለበ ዘመለኮት ሥጋየ ህየንተ አዕላፍ ወገበርኩ ሎቱ ገለበ ኅቡአ ዘላዕበ ሥጋየ ወማዕመቀ ለዘለዓለም። ወለእመ አእላፍ ያሠርጥ ዕሴቶሙ ለፍሕም በእንተዝ ዐረጉ ሥጋየ ህየንተ ለአእባን። ወእቤ አንሰ ዕፄት ወአኮ ሰብእ ከመ ዝንቱ ይሩጽ ወይትፋሐም እምኔሃ ለገረድ በእንተ ሥጋየ። ወአነሂ እስሕቦ እምቅትጎሙ። ይትፌጸም ጽሑፍ በኢዮብ እስሕቦ ለከይሲ በመስገብት እኩይ ከመ ብእሲ ፈራሂ ወኢይኩን ከመ ዘይጐይይ ሞት። ወእም ተከዘት ነፍስየ እስከ ለሞት ወእብል አባ ለእመ ይትከሀል ይኅለፍ እምኔየ ዝንቱ ጽዋዕ ወዝንቱሰ ሰሚዖ እሎንተ ቃላተ ትሑታን ይብክ ሕሊናሁ ለሰብእ ለዝንቱ። ዘወሀብክሙ ለአበው ወለነቢያት ለአብርሃም ወለይስሐቅ ወለያዕቆብ ወለዝኒ ውእቱ። እስመ እሬኢ ሰብአ ፈሪሃ ወናሁ መሐጠኒ እንከ ከመ ሰብእ ወረከበኒ ውስተ ከርሡ ከመ አምላክ እንዘ ይትቀነይ። ያዐይቀኒ ከመ ሰብእ ይረክብ እንተ ውሱን ጽንዓተ ኰኵሐ እንተ ትሰብር ሰነኒሁ ከመ ያእምር እምይእዜ ከመ ይስሕል ሰብእ። ወበጽሐ ዘጽሑፍ ዘእንበለ እስመ አምላክ ይሰብር ስነኒሁ ውስተ አፉሁ። አባ ለእመ ይትከሀል ይኅለፍ እምኔየ ዝንቱ ጽዋዕ። ሶበ አእመሩኒ ምንት ይእቲ ዛቲ ጽዋዕ እንተ በሃይማኖቱ ለሰይጣን ይጸሊ ውእቱ ፈድፋደ እምጸለየ ትኅለፍ እስመ ጾሩ ይእቲ ወሎቱ ይእቲ ኲናት ወለእለ መድኃኒት። እስመ አመ ወሐጠኒ አሜሃ ተዐውቆ አመርየ በእንቲአየ ፀሐየ ጸልመ ወማሰነ ወዕለተ ሌሊት ኮነ። ወአሜሃ መሮር ወኮነ ጽሑፈ ሲኦልኒ በታሕቱ መረት አመ ትትረክቦ። አባ እመ ይትከሀል ይኅለፍ ዝንቱ ጽዋዕ ኢያዐቅፎሙ ዝንቱ ቃል እግዚእነ አላ በጥበብ ተብህለ። ወነጽሑ ነገርየ በፍጻሜተ ምስጢሩ እንከ ይትከሠት አሜሃ። አንክሩ ጥበበ ቃልየ እስመ ለዘይሰምዖ ይምሰል እብድ በተኬንዎ ወያእምሩ ከመ እቡድ እግዚአብሔር ይጠብብ ለሰብእ ወይመስሎሙ ካዕበ ለእለ ይሰምዑ ዘንተ ቃለ ከመ ዘድኩም አነ ወኢያእምሩ ከመ ድካሙ ለእግዚአብሔር ይጸንዕ እምሰብእ ወያእምሩ ከመ አነ ሶበ ሰተይኩ ጽዋዐ ውእቱ ይሰክር ወይመጸሉ ወይሌሊሁ ይነቅሁ ወይለብቡ ጊዜ ይስማዕ ቃልየ ትሑታተ ወይትፌሣሕ ሶበ ይመስጥ ወይሬኢ ኰኵሐ ተሠጥቀ መቃብራተ ተከሥቱ ሙታነ ተንሥኡ ይትነሥኡ ወሰማይ አሜሃ ይከውን ፍሥሓ ወአሜሃ ይላሐ ወይሴኒ በእንተ እላሑ ቃላትየ ትሑታን ወየአምር ከመ መሥገርተ እንተ ባቲ ሠረተ ወባቲ ተሠግረ በከመ ጽሑፍ። ወያእምር ዑራነ ከመ ፈቃድየ ፈቀደ አቡየ አሐዱ ውእቱ በከመ እቤ ኵሉ ዘአቡየ ዘዚአየ ውእቱ። ካዕበ እቤ አነ አቡየ አሐዱ ንሕነ። ወዓዲ አነ እምአብ ወአብ ብየ። ወካዕበ እቤ አብሰ ኢይኴንን ወእመሂ አላ ኵሉ ኵነኔሁ ወአወፈየ ለወልዱ ከመ ኵሉ ያክብርዎ ለወልድ ዘከመ ያከብርዎ ለአብ ወዘኢያከብርዎ ለወልድ ወዘኢያከብርዎ ለአብ ዘፈነዎ። ወካዕበ እቤ አቡየ ወሀበኒ ኵሎ ወኵሉ ተውህበ ሊተ እምኀበ አቡየ። ወካዕበ እቤ እስመ አነ እምኀበ እግዚአብሔር መጻእኩ። ዓዲ እቤ በከመ ሙሴ ሰቀሎ ለአርዌ ብርት በገዳም ከማሁ ሀለወ ለወልደ እጓለ እመሕያው ይስቀል ከመ ኵሉ ዘየአምን ቦቱ ኢይትሀጐል አላ የሐዩ ለዓለም። ወካዕበ ይቤ በከመ አብ ቦቱ ሕይወት ከማሁ ለወልድኒ ወሀቦ ከመ ይኩን ሕይወት ኀቤሁ ወወሀቦ ሥልጣነ ወመባሕተ ይገብር እስመ ወልደ እግዚአብሔር ወልደ እጓለ እመሕያው ውእቱ። ወይስቅል ኃዳተ ሥናየ ወሶበ ይረክባ ለይእቲ ኅዳት በኃይል ውእቱ ይኩሕል እስመ ተሳለቁ ላዕሌሁ። ወቦ እለ የአምኑ ኀበ ዕረፍት ሰማያዊ ከመ ትርአይ ዘመንክር ውዳሴ ዚአየ ዘይትሌዐል እመንግሥተ ኵሉ ዓለም። ደከምኪ ምስሌየ ኦ እምየ ወጸርክኒ እመካን ውስተ መካን ንዒ ከመ ተኀሠሥዊ ውስተ መንግሥትየ ዘበአማን ዘላዕሉ ኢየሩሳሌም። ወእምድኅረ ይቤ መድኅን ወለወላዲቱ ድንግል ፈነዋ ቅድሜሁ ወጾርዋ እለ ሱራፌል በክነፊሆሙ ወይቤልዎ አርድእቱ ለእግዚእነ ለምንት ከመዝ ትረስየነ አኮኑ አንተ ትቤ አዐርግ ሰማየ ኀበ አቡየ ወአቡክሙ ወኢየኀድገክሙ እጓለ ማውታ ትኩኑ ወካዕበ ትነሥኣ ለእምከ እምኔነ እንተ ትናዝዘነ በኵሉ ኑዛዜ። ወይቤሎሙ መድኅን ኦ ፍቁራን ቅዱሳን ወንጹሐን ኢይምሰልክሙ ዘነሣእኩዋ በከመ ይርኢክምዋ እንዘ ተዐርግ ሰማየ ከማሁ ካዕበ ትመጽእ ኀቤክሙ ወትሬእይዋ። ወእምድኅረሰ ርኢክምዋ ትመውት ከመ ኵሉ እጓለ እመሕያው ወእሁባ ሕይወተ ዘለዓለም ወተዐርግ ሰማየ ኀበ ማኅደራ እንተ በላዕሉ ኢየሩሳሌም ሰማያዊት። ወእምድኅረ ይቤ ዘንተ ለአርዳኢሁ ተመይጠ ኀበ ዮሐንስ ፍቁሩ ወይቤሎ ናሁ ተሐውር ኀበ ጢባርዮስ ንጉሥ ከመ ትኩን ስምዐ በኵሉ ግብር ዘርኢከ እምኔየ ወበከመ ገብሩ አይሁድ ላዕሌየ እንዘ ሀሎኩ ዲበ ዕፀ መስቀል። ወእምድኅረ ይቤ መድኅን ክርስቶስ ዘንተ ለአርዳኢሁ ቅዱሳን ተሰወረ እምኔሆሙ። ወሶቤሃ መጽኡ ሰራዊተ ንጉሥ ወሐራ ኢየሩሳሌም ምስለ አዋልድ ዕፁባት ብዙኃት ወአክሊለ መንግሥት ወልብስ ክቡር ዘድልው ለመንግሥት ወኀሠሥዋ ለድንግል ውስተ ኵሉ ምድረ ይሁዳ ወኢረከብዋ እስመ ዐርገት ውስተ ሰማይ። ጸሎታ ወበረከታ የሀሉ ምስሌነ ለዓለመ ዓለም። ወእምዝ ኢትናገሮሙ ጲላጦስ ለአይሁድ መጽአ መልእክት እምኀበ ብእሲቱ ዘይብል ቅብኣ ለነፍስከ እምዝንቱ ጻድቅ ወኢትግበር ለአልቡ እኩየ እስመ ጸመምኩ በእንቲአሁ ብዙኀ ወተሀውኩ ጥቀ። ወበጊዜሃ አምጽአ ጲላጦስ ማየ በእንብርቲሃ ወተሐጽበ እዴሁ በቅድሜሆሙ ለማኅበረ አይሁድ ወይቤሎሙ ንጹሕ አነ እምደመ ዝንቱ ብእሲ ጻድቅ አንትሙ ተአምሩ ዘትገብሩ ቦቱ። ወካዕበ ጸርሑ ወይቤሉ ደሙ ላዕሌነ ወላዕለ ውሉድነ። ወይቤሎሙ ጲላጦስ ተመጠውዎ ለሊክሙ ወትመይጡ ላዕሌሁ ከመዝ ለክሙ ሕግክሙ። አንሰ ኢረከብኩ ምክንያተ ላዕለ ዝንቱ ብእሲ። ወአኀዘ ጲላጦስ እዴሁ ለኢየሱስ ክርስቶስ ወወሰዶ እንተ ባሕቲቱ ወይቤሎ አንተ ንጉሠ አይሁድ። ለአይሁድ አውሥኦ እግዚእ ኢየሱስ ወይቤሎሙ እብለከ ትቤሎ ዘንተ ወኢኮንከ ነገርከ ካልአ። ወይቤሎ ጲላጦስ ኢተአምርኑ ከመ ብየ ሥልጣን እቅትለከ ወአየኅወከ? ወአንሥአ ኢየሱስ ወይቤሎ አልብከ ሥልጣን ላዕሌየ ለእመ ኢተወሀበከ እምሰማያት። እስመ በዝንቱ መጻእኩ ወበጻሕኩ ውስተ ዝንቱ ዓለም ኀሠሥኩ እምብእሲ ትትወለጥ ወትትመሐፀን። ወይቤሎ ጲላጦስ ንግረኒ ጻድቅ ቦቱ አንተ ንጉሠ አይሁድ። ወአውሥአ እግዚእ ኢየሱስ ወይቤሎ አንተ ትቤ አነ ንጉሠ አይሁድ። አንሰ ኢኮንኩ ንጉሠ አይሁድ ባሕቲቶሙ ወባሕቱ ንጉሠ ኵሉ ዓለም አነ። ወሶበ ሰምዐ ጲላጦስ ዘንተ እምኔሆሙ ደንገፀ ዐቢየ ድንጋፄ ወይቤሎ ለአይሁድ አነ እሔዊ ዘንተ ብእሲ እስመ ኢረከብኩ ላዕሌሁ ምክንያተ ዘይደሉ ለሞት። ወአውሥኡ አይሁድ ወይቤሉ ይቅትልዎ ይሰቀል በእንተ ዘረሰየ ርእሶ ንጉሠ እንዘ ይመይጥ። ወቀርበ ሊቀ ካህናት ኀበ እግዚእ ኢየሱስ ወይቤሎ እመሰ ክርስቶስ አንተ ንግረነ ገሃደ። ወአውሥአ እግዚእ ኢየሱስ ክርስቶስ እወ አነ ክርስቶስ መድኃኔ ዓለም። ወሶበ ሰምዐ ስምዖን ጴጥሮስ መሐለ እንዘ ይብል አንሰ ኢአእምሮ ለውእቱ ብእሲ ኢያአምር ነገረ ትብሎ። ሖረ ስምዖን ጲላጦስ ስምዖን ኀበ ካልእ መካን ወረከቦ ካልእ መሃይም ወይቤሎ በበይናቲሆሙ ዝንቱ አረጋዊ እምአርዳኢሁ ለገሊላ ውእቱ። ወከሐደ ካዕበ ይቤ ኢአእምሮ ለዝ ብእሲ። ወእምዝ ሖረ ህየ ኀበ ካልእ መካን ወርእየቶ አሐቲ ብእሲት መሃይም ወትቤሎ ርኢክዎ ለዝ አረጋዊ ምስለ ዘሰመየ ርእሶ ንጉሠ። ወይቤሎ ስምዖን ኢአእምሮ ወከሐደ ሠለስተ ጊዜ ወረገመ ርእሶ ከመ ዘኢያአምሮ ለእግዚእ ኢየሱስ ክርስቶስ። ወነቀወ ደርሆ በይእቲ ሰዓት። ወተመይጠ እግዚእ ኢየሱስ ክርስቶስ ወርእዮ ለስምዖን ጴጥሮስ ወተዘከረ ስምዖን ጴጥሮስ ነገሮ እግዚእ ኢየሱስ ክርስቶስ ወይቤሎ እምቅድመ ይንቁ ደርሆ ትክሕደኒ ሥልሰ። ወመጽአ በከየ ብካየ መሪረ። ወተከወ እምኔሁ አንብዕ ብዙኃት ከመ ማይ ወይቤሎ አሌ ሊተ እስመ ወድቁ እማእግርየ ሌሊተ ዘተውህበኒ ሊተ። አሌ ሊተ እስመ ተፈለጥኩ እምኍልቈ 12 አርድእት። አሌ ሊተ እስመ ኮንኩ ቢጸ ለአይሁድ። አሌ ሊተ እስመ ተሀጐልኩ ወእሴምሕ ቅዱሳት። ወእምዝ ጊዜሁ ኮኑ አይሁድ ይኰንንዎ ለእግዚእ ኢየሱስ ክርስቶስ በበይናቲሆሙ። ኵነኔ ዕፁብ እስመ ኰነንዎ እምሴተ ሌሊት እስከ 3 ሰዓት መዓልት። ወእምዝ አምጽኡ ልብሰ ሜላት ወአልባሰ ነገሥት አልበስዎ ለእግዚእነ ወአልበስዎ ላዕሌሁ ልብሰ አሮን ወወደዩ ዲበ ርእሱ አክሊለ ሦክ። ወሰቀልዎ ለእግዚእ ኢየሱስ ክርስቶስ ዲበ ዕፀ መስቀል። ወአምጽአ ጲላጦስ ሰሌዳ ዘጸሐፈ ወቀረጸ ወውስቴቱ ዜናሁ ለእግዚእ ኢየሱስ ክርስቶስ ምክንያተ ሞቱ ወጸሐፈ በአንጻረ ርእሱ ዘይብል ዝንቱ ውእቱ ንጉሠ አይሁድ፣ ውእቱ ንጉሦሙ ለአይሁድ። ወይቤልዎ አይሁድ ለጲላጦስ ኢትጽሐፍ ከመዝ አላ ጸሐፍ እንዘ ትብል ከመ ውእቱ ይቤ ንጉሠ አይሁድ አነ። ወአውሥአ ጲላጦስ ወይቤሎ ዘጸሐፍኩ ጸሐፍኩ በውስተ ውእቱ ሰሌዳ። ወጸሐፈ በጽርዕ በዕብራይስጥ ወበሮማ ወጽሑፍ በጽርዕ ወበዕብራይስጥ ወበሮማይስጥ ወበምክንያተ ጽሕፈተ ሠለስቱ ልሳናት እስመ ጲላጦስ ሮማዊ ውእቱ ወሄሮድስ ጽርዓዊ ውእቱ ወቀያፋ ሊቀ ካህናት ዘይእቲ ዓመት ዓመተ ዕብራዊ ውእቱ። ሣህሉ ወምሕረቱ የሀሉ ምስሌነ ለዓለመ ዓለም። እለ ይጸብኡኒ። መንክር እኩየ ላዕሌየ። አምላኪየ ወእግዚእየ ውስተ ቅሥትየ። ፍታሕ ሊተ እግዚኦ። አምላኪየ በከመ ጽድቅከ ወይትፌሥሑ ላዕሌየ ወይብሉ በልቦሙ እንቋዕ እንቋዕ ላዕለ ነፍስየ ወይቤሉ ውኅት ናሁ ለይትኀፈሩ ወይኅሰሩ እለ ይትፌሥሑ በሕማምየ። ወለጽድቅየ። ወይቤሉ ኵሎ ጊዜ ዐቢይ እግዚአብሔር። እለ ይፈቅዱ ሰላመ ገብርከ። ልሳንየኒ ያነብብ ጽድቀከ ወኵሎ አሚረ ስብሐቲከ። ስብሐት ለአብ ወወልድ ወመንፈስ ቅዱስ። ዐገቱኒ ቀረባት ብዙኃን ወአኀዙኒ ማኅበሮሙ ለእኩያን። ቀነዉኒ። ዐገቱኒ ቀረባት ብዙኃን። ዐገቱኒ ቀለባት ብዙኃን ወአኀዙኒ ማኅበሮሙ ለእኩያን። ዐገቱኒ ቀለባት ብዙኃን። ጻድቅ ወሕማማሁ ከመ ዮም ያብጽሐነ ወያብጽሕኩም እግዚአብሔር በፍሥሐ ወሰላም። አቡነ ዘበሰማያት። ወንጌል ማቴዎስ ምዕራፍ 27 ካብ ቁጽሪ 15 ክሳብ 26። እቲ ገዛኢ በብዓመቱ ምስ ዝደልይዎ ሓደ እሱር ክፈትሓሎም ልማድ ነበሮ። በርባን ዝተባህለ ሓደ ውሩይ እሱር ድማ ነበሮም። ጲላጦስ ከኣ ንኢየሱስ ብቕንኣት ከም ዘትሓዝዎ ይፈልጥ ስለ ዝነበረ፣ እቶም ህዝቢ ምስ ተኣከቡ፣ ንመኖም ክፈትሓልኩም ትደልዩ? ንበርባን ዶ ወይ ነዚ ክርስቶስ ዝብልዎ ኢየሱስ? በሎም። ኣብ መንበር ፍርዲ ተቐሚጡ ከሎ ድማ ሰበይቱ፣ ሎሚ ለይቲ ብሕልሚ ብዛዕባኡ ብዙሕ ተሳቕየ እየ እሞ፣ ኣብ ልዕሊ እቲ ጻድቕ ሓንቲ ከይትጉድል ተጠንቀቕ ኢላ ለኣኸትሉ። ሊቃነ ካህናትን ሽማግለታትን ግና ነቶም ህዝቢ፣ በርባን ይፈታሕ፣ ኢየሱስ ግና ይቀተል ኢሎም ክልምኑ ሕራይ ኣበልዎ። ሽዑ እቲ ገዛኢ፣ ካብ ክልቲኦም ንመኖም ክፈትሓልኩም ትደልዩ? ኢሉ ሓተቶም። ንሳቶም ድማ ንበርባን በልዎ። ጲላጦስ ከኣ፣ ነዚ ክርስቶስ ዝተባህለ ኢየሱስ ደኣ እንታይ ክገብሮ እየ? በሎም። ኩሎም ድማ ይሰቐል በሉ። ጲላጦስ እንታይ ክፉእ ገበረ? በሎም። ንሳቶም ግና ይሰቐል እናበሉ ኣበርቲዖም ይጭድሩ ነበሩ። ስለዚ ጲላጦስ፣ እዚ ነገር እዚ ናዕቢ ንምልዕዓል እንተዘይኮይኑስ ካልእ ገለ እኳ ከም ዘይጠቅም ምስ ረኣየ፣ ማይ ወሲዱ፣ ኣነ ካብ ደም ናይዚ ጻድቕ ሰብ እዚ ንጹህ እየ፣ ባዕልኹም ትፈልጡ እናበለ ኣብ ቅድሚ እቶም ህዝቢ ኣእዳዉ ተሓጽበ። ኩሎም እቶም ህዝቢ ኸኣ፣ ደሙ ኣብ ልዕሌናን ኣብ ልዕሊ ደቅናን ይኹን እናበሉ መለስሉ። ሽዑ ንበርባን ፈትሓሎም፣ ንኢየሱስ ግና ገሪፉ ክስቀል ሃቦም። ሰማይን ምድርን ክሓልፍ እዩ፣ ቃለይ ግና ኣይክሓልፍን እዩ በለ ጐይታ ንደቀ መዛሙርቱ። ይእዜ ወንጌል ማርቆስ ምዕራፍ 15 ካብ ፍቕዲ 6 ክሳብ 16። እንሆ ኸኣ ብበዓል ንሳቶም ዝለመንዎ ሓደ ካብቶም እሱራት ይፍትሓሎም ነበረ። ምስኣቶም ህውከት ዝገበረን ኣብቲ ህውከት እውን ነፍሲ ዝቐተለን በርባን ዝበሃል ሰብኣይ ተኣሲሩ ነበረ። እቶም ህዝቢ ድማ ደይቦም ከምታ ልማዶም ክገብረሎም ክልምንዎ ጀመሩ። ጲላጦስ ከኣ እቶም ሊቃነ ካህናት ብቕንኣቶም ኣሕሊፎም ከም ዝሃብዎ ፈሊጡ ነበረ እሞ፣ ነቲ ንጉስ ኣይሁድ ክፈትሓልኩም ዶ ትደልዩ ኢኹም? ኢሉ ሓተቶም። እቶም ሊቃነ ካህናት ግና ንበርባን ምእንቲ ክፍትሓሎም ክልምኑ ነቶም ህዝቢ ኣለዓዓልዎም። ስለዚ ጲላጦስ ከም ብሓድሽ፣ ነዚ ንጉስ ኣይሁድ እትብልዎ ደኣ እንታይ ክገብሮ ትደልዩ? ኢሉ ሓተቶም። ንሳቶም ከኣ ስቐሎ ኢሎም ከም ብሓድሽ ጨደሩ። እንታይ ክፉእ ስለ ዝገበረ? በሎም። ንሳቶም ግና ኣመና ዓው ኢሎም ስቐሎ በሉ። ጲላጦስ ከኣ ነቶም ህዝቢ ከሐጉሶም ስለ ዝመደበ ንበርባን ፈትሓሎም፣ ንኢየሱስ ከኣ ክሰቕልዎ ገሪፉ ወሃቦም። ይእዜ ዘወ እዝኒ ሰሚዓ ለይስማዕ፣ እዝኒ ዘለዎ ይስማዕ፣ ነዚ ቃል ወንጌል ዝበጸለ ይስማዕ። ጊዜ 3 ሰዓት። ወንጌል ዘሉቃስ ምዕራፍ 23 ካብ ፍቕዲ 13 ክሳብ 25። ጲላጦስ ግና ንሊቃነ ካህናትን ንሽማግለታትን ንህዝብን ብሓባር ጸዊዑ ኸምዚ በሎም፣ ነዚ ሰብ እዚ ህዝቢ የስሕት ኣሎ ኢልኩም ናባይ ኣምጺእኩምዎ። እንሆ ኣብ ቅድሜኹም መርሚረዮስ በዚ እትኸስዎ ዘለኹም ነገር ኣብዚ ሰብ እዚ ሓንቲ በደል እኳ ኣይረኸብኩን። ሄሮድስ እውን ከምኡ መሊሱ ናባና ሰደዶ። እንሆ እምበኣር ናብ ሞት ዘብጽሕ ነገር ሓንቲ እኳ ኣይገበረን። ስለዚ ገዲፈ ክፈትሖ እየ በሎም። ብበዓል ግና ሓደ እሱር ክፍትሓሎም ንቡር ነበረ። እቶም ህዝቢ ድማ ኩሎም ነዚ ንኔው በሎ፣ ንበርባን ደኣ ፍትሓልና እናበሉ ሓቢሮም ጨደሩ። በርባን ብባዕዲ ከተማ ብምቕታል ነፍስን ተኣሲሩ ዝነበረ እዩ። ጲላጦስ ድማ ንኢየሱስ ክፈትሖ ደልዩ ከም ብሓድሽ ተዛረቦም። ንሳቶም ግና ስቐሎ፣ ስቐሎ እናበሉ ጨደሩ። ጲላጦስ ከኣ ሳልሳይ ግዜ እንታይ ክፉእ ገበረ? ናብ ሞት ዘብጽሕ ምኽንያት ኣይረኸብኩሉን፣ ስለዚ ገዲፈ ክፈትሖ እየ በሎም። ንሳቶም ግና ኣዝዮም ዓው ኢሎም ክስቀል ኣጽኒዖም ለመንዎ። ቃሎም እውን ሰዓረ። ጲላጦስ ድማ ልማኖም ክፍጽመሎም ፈረደ። ነቶም ዝለመንሉ ብባዕድን ብምቕታልን ተኣሲሩ ዝነበረ በርባን ፈትሓሎም፣ ንኢየሱስ ግና ከም ድላዮም ክገብርዎ ኣሕሊፉ ወሃቦም። ካብ ኦሪትን ነቢያትን ሓንቲ ቃል ካብ ትወድቕ ሰማይን ምድርን ክሓልፍ ይቐልል። ደቀ መዛሙርቱ። ጊዜ ወንጌል ዮሐንስ ምዕራፍ 19 ካብ 1 ክሳብ 12። ብድሕሪ እዚ ጲላጦስ ንኢየሱስ ወሲዱ ገረፎ። እቶም ወተሃደራት ከኣ ኣኽሊል እሾኽ ተኒጎም ኣብ ርእሱ ደፍእሉ፣ ቀይሕ ባርናስ እውን ከደንዎ። መመጺኦም ከኣ፣ "ኦ ንጉስ ኣይሁድ ሰላም ንዓኻ" እናበሉ ገጹ ይጸፍዕዎ ነበሩ። ጲላጦስ ከም ብሓድሽ ናብ ደገ ወጺኡ፣ "እዚ ሰብኣይ እዚ ሓንቲ በደል እኳ ከም ዘይረኸብኩሉ ክትፈልጡ እንሆ ናብ ወጻኢ ኣውጺኤልኩም ኣለኹ" በሎም። ሽዑ ኢየሱስ ኣኽሊል እሾኽ ደፊኡን ቀይሕ ባርኖስ ተኸዲኑን ናብ ደገ ወጸ። ጲላጦስ ድማ፣ "እንሆ እቲ ሰብኣይ" በሎም። ሊቃነ ካህናትን እቶም ገላውኦምን ምስ ረኣይዎ ኸኣ፣ "ስቐሎ፣ ስቐሎ" እናበሉ ጨርሑ። ጲላጦስ ከኣ፣ "ባዕላትኩም ደኣ ወሲድኩም ስቐልዎ እምበር፣ ኣነ ሓንቲ በደል እኳ ኣይረኸብኩሉን" በሎም። ኣይሁድ ግና፣ "ንሕና ሕጊ ኣሎና፣ ከም ሕግና ኸኣ ንሱ ንርእሱ ወዲ ኣምላኽ ስለ ዝገበረ ክመውት እዩ ዝግብኦ" ኢሎም መለሱሉ። ጲላጦስ እዚ ዘረባ እዚ ምስ ሰምዐ ኣዝዩ በርሀ። ከም ብሓድሽ ናብ ቤተ መንግስቲ ኣተወ እሞ ንኢየሱስ፣ "ካበይ ኢኻ?" በሎ። ኢየሱስ ግና መልሲ ኣይሃቦን። ጲላጦስ ከኣ፣ "ንኣይ እውን ዶ ኣይትዛረበንን ኢኻ? ክሰቕለካን ክፈትሓካን ስልጣን ከም ዘሎኒ ዶ ኣይትፈልጥን ኢኻ?" በሎ። ኢየሱስ ከኣ፣ "ካብ ላዕሊ ስልጣን እንተ ዘይወሃበካስ፣ ኣባይ ስልጣን ኣይምሃለወካን ነይሩ። ስለዚ እቲ ናባኻ ኣሕሊፉ ዝሃበኒ ዝገደደ ሓጢኣት ኣለዎ" ኢሉ መለሰሉ። ካብኡ ንደሓር ጲላጦስ ክፈትሖ ደለየ። ኣይሁድ ግና፣ "ነዚ እንተ ፈቲሕካዮ፣ ፈታዊ ቄሳር ኣይኮንካን፣ ንገዛእ ርእሱ ንጉስ ዝገብር ዘበለ ኩሉ መቀናቕንቲ ቄሳር እዩ" ኢሎም ጫው ጫው በሉ። ብወልድ ዝኣምን ናይ ዘለኣለም ህይወት ኣለዎ። ጊዜ 3። ቀሠፎ፣ ቀሠፎ፣ ቀሠፎ ጲላጦስ፣ ቀሠፎ ጲላጦስ ለኢየሱስ። ጲላጦስ ለኢየሱስ። ወመጠዎ ይስቅልዎ። ወመጠዎ ይስቅልዎ። እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተወልደ እማርያም ቅድስት ድንግል ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተጠምቀ በዮርዳኖስ ወተሰቅለ በገጸ መስቀል ተሣሃለነ እግዚኦ። ምእንተ ሥነ ቤተ ክርስቲያን እግዚአን ምእንተ ኵሎን ብስመ ቅዱሳን አቦታት ዝተሰምያ ኣብያተ ክርስቲያን ምእንተ ገዳማትን ኣብ ውሽጠን ዝነበሩ ኣረገውትን ምእንተ ዝኃለዋን ምሉእ ዓለምን ኣብ ውሽጢ እግዚኣብሔር ካብ ኵሉ እኩይ ክሕልዎምን ንዓና እውን ኃጢኣትና ክሰርየልና ጸልዩ። ምእንተ እዞም ኣብዛ ቦታ እዚኣ ብኵሉ ሕማም ብሥጋን ብነፍስን ዝሓመሙ ኣቦታትናን ኣሕዋትናን ምእንቲ እቶም ኣብ ኵሉ ቦታ ዘለዉ ሕሙማት እግዚኣብሔር ንዓናን ንዓኣቶምን ሠናይ ነገር ክገብረልናን ብሕይወትን ብጥዕናን ክሕልወና ንዓና እውን ኃጢኣትና ክሰርየልና ጸልዩ። እቶም ብምድረ በዳ ብባሕሪ ብኣፍላጋት ብቐላያት ብኵሉ ብኻልእ መገዲ እውን ዝጓዓዙ ኣቦታትናን ኣሕዋትናን እግዚኣብሔር ብቕኑዕ መገዲ ክመርሖምን ብሓጐስን ብደስታን ነናብ ዓዶም ክመልሶምን ንዓና እውን ኃጢኣትና ክሰርየልና ጸልዩ። ምእንቲ ፍረ ገራህትን ፍረ ኣእዋምን ወይንታትን ምእንቲ እቲ ኣብ ኵሉ ዓለም ዘሎ ፍረ ዝፈሪ እጽዋትን እግዚኣብሔር ክባርኾምን ከብዝሖምን ብዘይ ገለ ጥፍኣት ከፍርዮምን ንዓና እውን ኃጢኣትና ክሰርየልና ጸልዩ። ክርስቶስ ኣምላኽና ምሕረትን ፍቕርን ክህበና ንልቢ ገዛእትን ደያኑን ኵሉ ሳዕ ብሠናይ ነገር ከራሕርሓና ንዓና እውን ኃጢኣትና ክሰርየልና ጸልዩ። ምእንቲ መፍቀሬ እግዚኣብሔር መራሒ ሃገርና ሰበ ሥልጣናትን መራሕቱ ሰራዊት መሳርሕቱን መኳንንቱ ሰራዊቱን እግዚኣብሔር ብሰላም ሓልዩ ከንብሮምን ንቤተ ክርስቲያን ሠናይ ነገር ከሕስቦምን ኃጢኣትና ክሰርየልና ጸልዩ። ምእንቲ ብቕንዕቲ ሃይማኖት ዝዓረፉ ኣቦታትናን ኣዴታትናን ኣሕዋትናን ኣሓትናን ካብቶም ቀዳሞት ቅዱሳን ኣቦታትና ጳጳሳትን ኣቦታትና ሊቃነ ጳጳሳትን ኣቦታትና ኤጲስቆጶሳትን ኣቦታትና ቀሳውስትን ኣሕዋትና ዲያቆናትን ኣቦታትና ሕዝባውያንን ካብ ማሕበረ ክርስቲያን ዝዓረፉ ኵሎም እግዚኣብሔር ነፍሶም ከዕርፍን ክምሕሮምን ንዓና እውን ኃጢኣትና ክሰርየልና ጸልዩ። ምእንቲ ሓደስቲ ኣመንቲ ህዝብና እግዚኣብሔር ክባርኾም ክሳዕ መወዳእታ እስትንፋስ ብቕንዕቲ ሃይማኖት ከጽንዖምን ንዓና እውን ኃጢኣትና ክሰርየልና ጸልዩ። ምእንቲ ሰላም ሓንቲ ቅድስቲ ብጉባኤ ሐዋርያት ዝቖመት ቤተ ክርስቲያን ምእንቲ ምድሓን ህዝብን ምእንቲ ሓለዋ ኵሉ ቦታ ንዓና እውን ኃጢኣትና ክሰርየልና ጸልዩ። ምእንቲ ሕይወቱ ንብረቱ ንብፁዕ ቅዱስ ርእሰ ሊቃነ ጳጳሳትና ብፁዕ ኣቦና ኣባ ባስልዮስ ብፁዕ ጳጳስና ኣቡነ ጳውሎስ ብሕይወት ሓልዩ ንነዊሕ ዘመን ኣብ መንበር ስብከቶም ከጽንዖምን ንዓና እውን ኃጢኣትና ክሰርየልና ጸልዩ። ምእንቲ እዚ ማሕበርናን ኵሎም ቅኑዕ እምነት ዘለዎም ማሕበረ ህዝበ ክርስቲያን እግዚኣብሔር ክሕልዎምን ብሰላም ክፍጽሞምን ንዓና እውን ኃጢኣትና ክሰርየልና ጸልዩ። ምእንቲ እቶም ናብ ቅድስት ቤተ ክርስቲያን ካብ ሰብን እንስሳን መባእ ዘቕርቡ እግዚኣብሔር ክባርኾምን ከጽንዖምን ክረድኦምን ንዓና እውን ኃጢኣትና ክሰርየልና ጸልዩ። ምእንቲ ኵሎም እቶም ቤተ ክርስቲያን ሠናይ ሓሳባት ዝሓስቡ ሰባትን ምእንቲ እቶም ኣብ ኵሉ ቦታ ንቕኑዕ ነገር ዝጻምዉን ቅኑዕ ሃይማኖት ዘለዎምን እግዚኣብሔር ክባርኾምን ዓስቦም ክህቦምን ምሕረቱ ኣብኦም ክገብርን ንዓና እውን ኃጢኣትና ክሰርየልና ጸልዩ። ምእንቲ ነቶም ብቍርባንን ብዕጣንን ብዘይትን ብኣቑሑ ቤተ መቕደስን ዝሓልዩን ዝንበቡ መጻሕፍቲ ዝህቡን እግዚኣብሔር አብ እቲ ዝሓሸ ኣብ ኢየሩሳሌም ሰማያዊ ዝዓስባ ንክኸፍሎም ንዓና እውን ሓጢኣትና ከስተሰርየልና ጸልዩ። ምእንቲ እቶም ዓበይቲ ኣቦታትና ሊቃውንቲ ቤተ ክርስቲያን ዘክሩና ዝበሉና ክንዝክሮም ዝኣዘዙና ንነፍሲ ወከፍ በብስሙ እግዚኣብሔር ክባርኾምን ኣብ ቅድሚ ኣመሓደርቲ ክረክቦም ንዓና እውን ሓጢኣትና ከስተሰርየልና ጸልዩ። ምእንቲ ድኻታትን ምስኪናትን መበለታትን ዘኽታማትን ጭኑቓትን ዘርኢ ዝዘርኡ ሓረስቶትን ዝሸጡን ዝዕድጉን ኣብ ኩሉ ቦታ ዘለዉ ጭኑቓት ሰባት እግዚኣብሔር ክምሕሮምን ይቕረ ክብለሎምን ንዓና እውን ሓጢኣትና ከስተሰርየልና ጸልዩ። ምእንቲ እቶም ኣብ ቤት ማእሰርቲ ዝጭነቑን ዓዶም ሓዲጎም ዝተሰዱን ኣብ ምርኮ ዘለዉን ብማእሰርቲ ሰይጣናት ዝተኣስሩን እግዚኣብሔር ካብ ኩሉ ከድሕኖምን ክምሕሮምን ንዓና እውን ሓጢኣትና ከስተሰርየልና ጸልዩ። ምእንቲ ኩሎም እቶም ንነፍሶም ምሕረት ምእንቲ ክረኽቡ ኣብዛ ቅድስት ቤተ ክርስቲያን እዚኣ ዝተኣከቡ ሰባት ቀልጢፎም ምሕረት እግዚኣብሔር ኣምላኽና ክረኽቡን ንዓና እውን ሓጢኣትና ከስተሰርየልና ጸልዩ። ምእንቲ ናይዚ ዓመት እዚ ርደተ ዝናማትን ምምላእ ማያትን ባሕርን ኣፍላጋትን ክርስቶስ ኣምላኽና ብሓቂ ክባርኾምን ክሳዕ ደረቶም ክመልኦምን ንገጽ ምድሪ ከኣ ብልምላሜ ከሐጉሳን ንኩሉ ፍጡር ብረድኤት ከጽንዖን ንኩሉ እንስሳ ህይወት ክህቦን ንዓና እውን ሓጢኣትና ከስተሰርየልና ጸልዩ። ምእንቲ እቶም ኩሎም ዘክሩና ዝበሉና ብጸሎቶም ክዝክሮም ዝኣዘዙና እግዚኣብሔር ብሰናይ ነገር ክዝክሮምን ክምሕሮምን ንዓና እውን ሓጢኣትና ይቕረ ክብለልና ጸልዩ። ምእንቲ ነዛ ሰሙን እዚኣ እግዚኣብሔር ብሰላም ክፍጽማን ፈተና ጸላኢ ከርሕቀልና ንነፍሳትና ከድሕነን ምሕረት ክህበና ንዓና እውን ሓጢኣትና ከስተሰርየልና ጸልዩ። እግዚኣብሔር ኣምላኽና ምእንቲ ክርሕርሓልናን ክምሕረናን ጸሎትናን ልመናናን ክቕበለልናን ነዛ ሰሙን እዚኣ ከኣ ብሰላም ክፍጽመናን ፍጹም ሓጎስን ደስታን ብርሃነ ትንሣኤኡ ከርእየናን ንዓና እውን ሓጢኣትና ክሓድገልና ጸልዩ። እግዚኣብሔር ኣምላኽና ምእንቲ ክርሕርሓልናን ክምሕረናን ጸሎትናን ልመናናን ክቕበለልናን ነዛ ሰሙን እዚኣ ከኣ ብሰላም ክፍጽመናን ፍጹም ሓጎስን ደስታን ብርሃነ ትንሣኤኡ ከርእየናን ንዓና እውን ሓጢኣትና ክሓድገልና ጸልዩ። እግዚኣብሔር ኣምላኽና ምእንቲ ክርሕርሓልናን ክምሕረናን ጸሎትናን ልመናናን ክቕበለልና ነዛ ሰሙን እዚኣ ከኣ ብሰላም ክፍጽመናን ፍጹም ሓጎስን ደስታን ብርሃነ ትንሣኤኡ ከርእየናን ሓጢኣትና ክሓድገልና ጸልዩ። ክርስቶስ ኣምላክነ። ደሙ ዝቐደሳ ቦታ ምእካብኩም፣ ነቲ ኣይሁድ መዓልቲ ፋሲካኦም ክቕንኣቶም ንኃጥኣን ኣሕሊፎም ዝሃብዎ ጐይታና ዝተሰቕሎ መከራ ሕማሙን ጸሎቱን ሞቱን ዝተወግኦ ጐድኑን ዝፈሰሰ ደሙን ዘኪርኩም ኢኹም። ስለዚ እግዚኣብሔር ድኻምኩምን ጸሎትኩምን ስግደትኩምን መዝሙርኩምን ይቀበለልኩም። ካብ ሕልና ሥጋ ዝተላዕለ ብሕልና መንፈስ እትምነይዎ ኩሉ ብፍቓዱ ይፈጽመልኩም። ተስፋ ትንሣኤ ይሃብኩም። ናይ ሓጐስ ቃል የስምዕኩም። ብፍቕሩን ብምሕረቱን ካብ መከራ ይሰውርኩም። ከምቲ ንደቀ መዛሙርቱ ኣብ ፍቕሩ ዘጽንዖም፣ ከምኡ ኸኣ ኣብ ፍቕሩ የጽንዕኩም። ኣብ ኃጢኣት ከይትወድቁ ይደግፍኩም። ካብ ሓዘንኩም ይናዝዝኩም። ካብ ድኻምኩም የጽንዕኩም። ምሳይ ንኣገልግሎትኩም ጥሙር ምስ ዝኾንኩ ሓውኹም ምስ ኩሎም እቶም ኣብ ቀረባን ኣብ ርሑቕን ዘለዉ ኣብቲ ጐይታና ዝመጸላ መዓልቲ መርዓ ኣብ ጉባኤ ኣቦታትኩም ምሳኻትኩም ክሕወሱ ኣብ ሓይሊ ጸሎትኩም ዝተማሕጸኑን ኣብ የማኑ የቑምኩም። ኣብቲ ሓጐስን ደስታን ዘለዎ ቤቱ መንግሥተ ሰማያት የእትውኩም ንዘለዓለመ ዓለም ኣሜን። 3 ሰዓት ወተጋብኡ በ6 ሰዓት 41 ኪርያላይሶን 12 ኣቡነ ዘበሰማያት። በስመ አብ ወወልድ ወመንፈስ ቅዱስ አሐዱ አምላክ። ኦሪት ዘኍልቍ። ወሰምዐ ከነዓን ንጉሠ አራድ ዘይነብር ውስተ አዜብ ከመ ቀተሉ እስራኤል በእንተ ፍኖተ አፋም ወተቃተሎሙ ለእስራኤል ወማኅበረ እምኔሆሙ ፄዋ ወበዝኁ እስራኤል ብዝኀተ ለእግዚአብሔር ወይቤሉ ለእመ አግብኦ እግዚአብሔር ለዝንቱ ሕዝብ ለነ ነዐልሎ ሎቱ ወለአሞሪሁ። ወሰምዐ እግዚአብሔር ቃሎሙ ለእስራኤል ወአግብኦሙ ለከነዓን። ውስተ እደዊሆሙ ወአልዐሎሙ ሎሙ ወለአሞሪሆሙ ወሰመዩ ስሞ ለውእቱ መካን ማልት። ወግዝኡ አፋም እምደብረ ሆር መንገለ ፍኖተ ባሕረ ኤርትራ ወቀረብዋ ለምድረ ኤዶም። ወተመጥዑ ሕዝብ በፍኖት ወአርአይዎ ለእግዚአብሔር ወለሙሴ ወይቤልዎ ለምንት አውፃእከነ እምድረ ግብፅ ከመ ትቅትለነ በውስተ ዝንቱ ገዳም እስመ አልቦቱ እክል ወአልቦቱ ማይ ወተቈጥዐት ነፍስነ በዝንቱ ኅብስት ዘአልቦ ባኵር። ወፈነወ እግዚአብሔር አራዊተ ምድር ላዕለ ሕዝብ ወይቀትሉ ወይነሥኡ ወሞቱ ሕዝብ ብዙኃን እምደቂቀ እስራኤል። ወመጽኡ ሕዝብ ኀበ ሙሴ ወይቤልዎ አበስነ እስመ ሐመይናሁ ለእግዚአብሔር ወለከ። ንጸሊ እንከሰ ኀበ እግዚአብሔር ያሴስል እምኔነ አርዌ ምድር። ወጸለየ ሙሴ ኀበ እግዚአብሔር በእንተ ሕዝብ ወይቤሎ እግዚአብሔር ለሙሴ ግበር ለከ አርዌ ዘብርት ወአንብሮ ኀበ ይትኤመር ወእምከመ ነሠእከ አርዌ ምድር ሰብአ ኵሎ ዘነሠእከ አርአዮ ወይሕየው። ወገብረ ሙሴ አርዌ ምድር ዘብርት ወአቆሞ ኀበ ይትኤመር ወኮነ እምከመ ነሠእከ አርዌ ምድር ሰብአ ይኔጽሮ ለዝንቱ አርዌ ምድር ዘብርት ወየሐዩ። ዘኢሳይያስ ነቢይ በረከቱ በረከተ አምላኩ ምስሌነ ለዓለመ ዓለም አሜን። ወመጽአ ይቀባእ ከመ በግዕ ወከመ በግዕ ዘይነብብ ቅድመ ዘይቀርጾ ከማሁ ኢከሠተ አፉሁ። በሕማሙ ኢነሥእዋ ለነፍሱ ኢያዕመርዎ ለልደቱ ወኢነሥእዋ ለሕይወቱ በኃጢአተ ሕዝብየ በጽሐ ለሞት ወእርኅቡ እኩያነ ህየንተ ሞቱ ወአብእ ህየንተ መቅበርቱ። እስመ ኢገበረ ኃጢአተ ወኢተረክበ ሐሰተ ውስተ አፉሁ። ወፈቀደ እግዚአብሔር ያነጽሖ እምነ መቅሠፍቱ። ወእመኒ ወሀብክሙ በእንተ ኃጢአትክሙ ትሬኢ ነፍስክሙ ዘርአ ዘነዋ የሐዩ። ወይፈቅድ እግዚአብሔር የአትት ሕማመ እምነፍሱ ወያርእዮ ሕማመ ዘይፈልጥ እምጥበቡ ያጸንዕ ወያጸድቆ ለጻድቅ ወለዘይትቀነይ ለጽድቅ ወለሠናይ። ወለብዙኃን ኃጢአቶሙ ውስተ ይደመስስ። በእንተ ዝንቱ ውእቱ ይወርሶሙ ለእስራኤል ወይማርኮሙ ለጽኑዓን እስመ ትሁብ ለሞት ነፍሱ። ወተኈለቁ ምስለ ኃጥኣን ወውእቱ የዐርግ በኃጢአቶሙ ለብዙኃን በእንተ ኃጢአቶሙ ተገብረ ውእቱ። ዘኢሳይያስ ነቢይ። በረከተ አምላክነ ትኩን ምስሌነ ለዓለመ ዓለም አሜን። ናሁ አምላኪየ ወመድኃኒየ ወእትዌከል ቦቱ ወአኀዩ ቦቱ ወኢፈርህ እስመ እግዚአብሔር ክብርየ ወትፍሥሕትየ ወውእቱ ኮነኒ መድኅንየ። ወትቀድሕ ማየ በትፍሥሕት እምዐዘቅተ ሕይወት። ወትብል ኢተአምር ሰብሕዎ ለእግዚአብሔር ወጸውዑ ስሞ ወንግርዎሙ ለአሕዛብ ስብሐቲሁ ወተዘከሩ ከመ ተለዓለ ስሙ። ሰብሑ ለስመ እግዚአብሔር እስመ ገብረ ዐቢያተ ኵሎ ወንግሩ ዘንተ ለኵሉ ምድር። ተፈሥሒ ወተሐሠዪ ወለተ ጽዮን እስመ ተለዓለ በማእከልኪ ቅዱሰ እስራኤል። ራእይ ዘርእየ ኢሳይያስ ወልደ አሞጽ በእንተ ባቢሎን። ንሥኡ ትእምርተ ላዕለ አድባረ ገዳም፣ አንሥኡ ቃለክሙ ወአጽንዑ እደዊክሙ። ይምጽኡ ወያድሩ መላእክት አነ እኤዝዞሙ፣ አነ አመጽኦሙ ለቅዱሳንየ፣ አነ አመጽኦሙ ለእለ ይረብሑ እንዘ ይትፌሥሑ። ወይመጽኡ ኅቡረ ወይፌጽሙ መዓትየ ወየአስርዎሙ ብዙኃን አሕዛብ ወሰራዊት ወነገሥት እለ ተጋብኡ። እግዚአብሔር አዘዘ ይምጽኡ አሕዛብ መስተቃትላን እምርሑቅ ብሔር ወእምአጽናፈ ምድር። እግዚአብሔር መስተቃትላኒሁ አዘዘ ያጥፍእዋ ለዓለም። ዕጉዩ እስመ ቀርበት ዕለተ እግዚአብሔር ወይመጽእ ተቀጥቅጦ እምኀበ እግዚአብሔር። ወበእንተ ዝንቱ ኵሉ እድ ይደክም ወኵሉ ነፍስ ይነጽፍ። ይደነግፅ ወይትሀወኩ ሊቃውንት ወይእኅዞሙ ማሕምም ከመ ብእሲት እንተ ትወልድ። ወይትቃተሉ በበይናቲሆሙ ወይትቀጽዉ ገጸ ላህም ገጾሙ። እስመ ናሁ ትመጽእ ዕለተ እግዚአብሔር እንተ ምልእት መዓት ወመቅሠፍት ከመ ታጥፍአ ለምድር ወተኀልቆሙ ለብዙኃን እለ ይነብሩ ውስቴታ። ወኢበርሁ እንከ ከዋክብተ ሰማይ ወእለ አርአዮ ኵሉ ዓለመ ሰማይ ወፀሐይኒ ሠረቆ ይጸልም ወወርኅኒ ኢትሁብ ብርሃና። ትርጓሜ ትንቢተ ኢሳይያስ ነቢይ። ናሁ አምላኪየ እስከ ኀበ ይብል ወወርኅኒ ኢትሁብ ብርሃና ይቤ መተርጕም። አምላኪየ ወመድኅንየ ይተረጕም ዘንተ። ሶበ ርእዩ ምእመናን ለእግዚእነ ኢየሱስ ክርስቶስ ዕለተ ስቅለት ክብርተ ወትእምርታተ ወመንክራተ እለ ኮነ ጥዩቀ ከመ አምላክ ውእቱ መድኃኔ ኵሉ ዓለም እስመ ኮነ እምልቦሙ ዘኢማእምርተ በእንተ ዘኮነ ይነግሮሙ ሞቱ እግዚእነ በእንተ ሕማሙ ማሕየዊት። ወቦ ካልእመ ትርጓሜ። ወውእቱኬ ሶበ ርእየ ነቢይ በአእላፈ ጥበብ ዕለተ ስቅለት እግዚእነ በከመ አርአዮ አብርሃም አበ አበው ወተፈሥሐ ወኮነ ከመ ይርአዮ ውእቱ ወውእቱ ይብል ናሁ እግዚአብሔር መድኅንየ። ወጠየቀ እንከ ከመ ውእቱ መድኃኔ ዓለም ወረሰየ ትውክልቶ ላዕሌሁ ከመ ያድኅኖ ምስለ አቡሁ አዳም። ይቤ ወእትዌከል ቦቱ ወኢፈርህ ይተረጕም ዘንተ እስመ እምድኅረ አስተርአየ ጻድቅ በመሃይምና በስሙ ቅዱስ ኀደጉ እምኔሁ ኵሎ ዘኮነ ወረሰዩ ትውክልቶሙ ላዕሌሁ በእንተ ዘእንበለ ፍርሃት ኢእምንዴት ወኢእምነ ሞት። ይቤ እስመ እግዚአብሔር ክብርየ ወትፍሥሕትየ ይተረጐም ዘንተ ነቢይ እለ ተወከሉ ላዕለ እግዚአብሔር ኀሣሥያነ ሥምረቱ ትከውን በረከቱ ኅድረተ ላዕሌሆሙ ኀቤሆሙ ወይሴባሕ አምላክ በላዕሌሆሙ። ይቤ ኮነኒ ሊተ መድኃኒተ ይተረጐም ዘንተ እስመ መድኃኒትነ ኮነ ለነ በመስቀለ አምላክ ቃል። ይቤ እቀድሕ ማየ በትፍሥሕት እምዐዘቅት ሕይወት፣ እምዐዘቅተ ሕይወት ይተረጐም ለእመ አሕዛብ አእመርዎ ለአምላኮሙ ወአምኑ ቦቱ ወተወከሉ ላዕሌሁ ኀደረ በረከት ላዕሌሆሙ ወአመከሮሙ ከመ ይስተዩ በምህርተ ማሕየዊት መድኃኒተ ነፍሶሙ እምአዘቅት አምላካዊ ዘውእቱ ማየ ሕይወት በፍሥሓ። ወበእንተ ውእቱ ይቤ ወንጌል ቅዱስ እስመ አፍላገ ማየ ሕይወት ይውኅዝ እምከርሡ። ወብሂሎቱ ወትፍሥሕት አኮ በከመ ተመጠዉ ደቂቀ እስራኤል ትእዛዛቲሆሙ ወሕገጊሆሙ በፍርሃት ወበግርማ ዕፁብ ወናዕቅ። ወሰአልዎ ለሙሴ እንዘ ይብሉ ተናገረነ አንተ ወኢይትናገረነ እግዚአብሔር እስመ ይመውት ዳእሙ አእመሮ ሙሴ ወአእምሮ በዝየ በህየ በፍሥሓ እስመ ኮነ እምድኅረ ግብርና ትውልዶ። እስመ አግዓዞሙ መድኅን ለምእመናን በስሙ እምአግብርተ ሰይጣን መሪር ወተሣየጦሙ በደሙ ቅዱስ ወአልቦሙ ፍርሃት ወኢድንጋጼ ዳእሙ ትፍሥሕት ዘለዓለም። በእንተ ውእቱ ይቤ ሐዋርያ ኩኑ ፍሡሓነ በእግዚአብሔር ዘልፈ። ይቤ ወትብል እንተ አሚረ ሰብሕዎ ለእግዚአብሔር ወጸውዑ ስሞ ወንግርዎሙ ለአሕዛብ ስብሐቲሁ ይደረጎሙ ዘልፈ። እስመ ሃይማኖቱ ለእግዚእነ ኢየሱስ ክርስቶስ እምድኅረ ስቅለቱ ክቡር ወትንሣኤሁ ቅድስት ተሰምዐት ውስተ ኵሉ አሕዛብ ወሰብኩ በስሙ ውስተ ኵሉ መካን። ይቤ ወተዘከሩ እስመ ተለዓለ ስሙ ዘረክቡ ከመ ውእቱ ውስተ ፍድፍድና አሕዛብ እለ አምኑ ቦቱ ወእስከ ኢተርፈት ውስተ ምድር መካን እለ ውስቴታ ምእመናን በስሙ ይሴብሕዎ ወይዜምሩ ሎቱ በመዓልት ወበሌሊት። ይቤ ይትፌሥሑ ወይትሐሠዩ እለ ይነብሩ ውስተ ጽዮን እስመ ተለዓለ በማእከልኪ ቅዱሰ እስራኤል። ይተረጎም ዘንተ ተልዕሎቶ ለእግዚእነ በማእከሌሆሙ ዲበ መስቀል ማሕየዊ ወተፈሥሓ ነፍሳተ ምእመናን በእንተ መድኃኒት ዘለዓለም። ይቤ ንሥኡ ትምህርተ እምአድባረ ገዳም ጽህይት። ይተረጎም ዘንተ ትምህርተ መስቀል ቅዱስ እንተ ጾርዋ ነገሥት መሃይምናን ለክርስቶስ እለ ሖሩ ውስተ ፍኖት ጽህይት እንተ ትወስድ ውስተ ሕይወት ከመ ቆስጠንጢኖስ ጻድቅ ወዘይመስሎ። ወለእመ ኮነ ሰሚዓ እግዚእ ለፍኖት እንተ ትወስድ ውስተ ሕይወት መቃን ወውእቱሰ እስመ በአምጣነ ላዕለ ሃይማኖቶሙ ንጽሕት ወይገብሩ ምኑናተ ወይትልዉ ፍትወታቲሆሙ ውስተ በሊዖታት ወሰትዮታት ወካልኣትኒ ትከውን እንከ ፍኖተ ሕይወት እንተ ይእቲ ጾም ወጸሎት ወምጽዋት ወዝክር ወኀዲገ ትፍግሕታት መቃን ጥቀ በኀቤሆሙ ሞት። ወይእቲሰ ለኀበ መሃይምናን በአማን ጥዕምት እምጸቃውዕ። ወናሁ ይቤ እግዚእነ በውስተ ካልእ መካን እስመ ጥዑም አርዑትየኒ ሠናይ ወጾርየኒ ቀሊል። ይቤ አንሥኡ ቃለክሙ ወኢትፍርሁ። ይተረጎም ዘንተ በእንተ አርድእት ንጹሐን እስመ አዘዞሙ እግዚእ ከመ ይስብኩ ወንጌለ ዘእንበለ ፍርሃት ወአእተተ ፍርሃቶሙ በብሂሎሙ አነ እሄሉ ምስሌክሙ እስከ ኅልቀተ ዓለም። ይተረጎም ከመ ሀለወ ምስሌሆሙ ውእቱ ምስሌሆሙ ወአጽንዖቱ ሎሙ ወምስለ እለ አምኑ በላዕለ እደዊሆሙ ወተወክፉ ትእዛዛቲሁ እምአፉሆሙ ቅድስት ወገብሩ ኪያሃ ወውእቱኬ ምስሌሆሙ እስከ ማኅለቅት። ይቤ አነ አመጽኦሙ ወይመጽኡ ኃያላን ወይፌጽሙ መዓትየ በትፍሥሕት። ይተረጎም ዘንተ ከመ ለነገሥት ወለጠቢባን ወለሊቃውንት እምኵሉ አሕዛብ ያስተርኢ ሎሙ ጽድቅ ወይሴብሕዎ ኀበ እግዚእ ወይመጽኡ እምጽልመት እንተ ይእቲ መዓት ወይፌጽሙ በሃይማኖት በእግዚእነ ኢየሱስ ክርስቶስ ወይትፌሣሕ አልባሲሆሙ ለርዕደተ ሥጋ መንፈስ ቅዱስ ላዕሌሆሙ እስመ በከመ ኮነ ለቆርኔሌዎስ መኰንን ወጉባኤሆሙ ወነሢኦሙ መንፈሰ ቅዱሰ በትምህርተ ጴጥሮስ ሐዋርያ ተፈሥሑ ፈድፋደ ወበርሀ አልባሲሆሙ አእመሩ ከመ ውእቶሙ ፈጸሙ መዋዕሊሆሙ እስከ ውእቱ ጊዜ በመዓት ወጽልመት ዝውእቱ ርሂቅ እምሃይማኖት በዘበእግዚእነ ኢየሱስ ክርስቶስ። ወሶበ አምኑ ኮኑ ፍጹማነ በመንፈስ ቅዱስ ወዐብየ ፍሥሓሆሙ ወሐሤቶሙ። ወከማሁ ዕጽወኒ መጋቢሃ ለንግሥተ ኢትዮጵያ ምስለ ፊልጶስ። ወእፎ ኮነ የሐውር ፍኖተ እንተ ይትፌሣሕ ወይትኀየይ በሃይማኖት ለእግዚእነ ወትምህርተ ትእዛዛቲሁ መዓተ ሐዋርያቲሁ ይቤ፦ ወቦ አሕዛብ መንግሥታት ይትባረኩ በእግዚእ። ወውእቱኬ በከመ አቅደመ ቃለ እስመ አሕዛብ ወአሕዛብ ይመጽኡ ኀበ እግዚእ በጽብሐ አርድእት ንጹሐን ኀቤሆሙ ይቤ። በእንተ ዝንቱ ኵሉ እድ ይደክም ወኵሉ ነፍስ ይደነግፅ ወየሐዝን አሐዱ ምስለ ካልኡ ወይትባረጽ ገጾሙ ከመ ላህበ እሳት። ይተረጐም ዘንተ እስመ ሕዝበ እስራኤል ወአሕዛብ ሶበ ርእዩ ጸጋ እንተ ኮነት ለአርድእት ንጹሐን ወሀብተ መንፈስ ቅዱስ በጽሐ ጽዮን በሀገረ ቅድስት ደንገፃ አልባቢሆሙ። ወሶበ ወጠኑ አርድእት ያብስርዎሙ እስመ ክርስቶስ ጠንከራ አልባቢሆሙ በከመ ሰምዐ ኮነ። በእንተ ዝንቱ መጽሐፈ ግብረ ሐዋርያት ዘተባረጸ ገጻቲሆሙ ከመ እሳት በእንተ ኅፍረቶሙ ላዕለ ዘገብሩ ወወጠኑ ይብሉ ለሐዋርያት ወውእቶሙ በሐዘነ ልብ አሐዱ ምስለ ካልኡ ምንተ ንገብር ኦ አኀዊነ? ወይቤሎሙ ነስሑ ወእመኑ በክርስቶስ ናሁ ይቤ ናሁ ዕለተ እግዚአብሔር ትመጽእ ዘእንበለ ስርየት። ይተረጐም ዘንተ ምጽአቶ ለእግዚእ በክብረ ስሙ በደኃሪት ዕለት ወይከውን ለአሐዱሂ ስርየት ዘእንበለ ዳእሙ ከንቱ ወይፈድዮ ለኵሉ አሐዱ አሐዱ በከመ ምግባሩ። ይቤ ትመጽእ መቅሠፍት ወመዓት ከመ ትኅድጋ ለውሉደ ዓለም መዝበረ ወተኀልቆሙ ለኃጥኣን እምኔሃ። ይተረጐም ኃጥኣን ኀበ ከሓድያን እለ ይከውኑ ተላውያኒሁ ለሐሳዊ መሲሕ ዘይከውን በደኃሪ መዋዕል በጊዜ ምጽአቱ ለእግዚእነ ኢየሱስ ክርስቶስ ለደይኖታት ይቤ ወኢበርሁ እንከ ከዋክብተ ሰማይ ወእለ አርዮን ወኵሉ ዓለመ ሰማይ ወፀሐይኒ ሠረቀ ይጸልም ወወርኅኒ ኢይበርህ። ይተረጐም ዘንተ ከመ ዕለተ ምጽአተ እግዚእነ ሎቱ ስብሐት በደመና ሰማይ ይከውን ዝንቱ ኵሉ በከመ ይቤ በወንጌል ቅዱስ እምጸልሎተ ፀሐይ ወወርኅ ወወዲቀ ከዋክብት ወተሀውኮ ኃይለ ሰማያት ወምዝብርና ዓለም። ወይረስየነ እንከ እግዚአብሔር በይእቲ ዕለት ለእለ አልብነ ምግባረ ሠናይ ዘንድኅን ባቲ ወውእቱ ግርማ ዐቢይ መደንግጼ ዕፁብ። ወንስአሎ ለእግዚእነ ኢየሱስ ክርስቶስ ዘመጽአ ውስተ ዓለም ለመድኃኒትነ ወተዐገሠ ስቅለተ ወሞተ በእንቲአነ ወከዐወ ደሞ ቅዱሰ ወዘቦቱ ተሣየጠነ ከመ ይትወከፍ ጾመክሙ ወጸሎትክሙ ወምጽዋታቲክሙ ወንስሐክሙ ወይትወከፍ ቍርባናቲክሙ ወጽንሐሃቲክሙ ወይርድአክሙ ላዕለ ተጋድሎትክሙ ወይስማዕክሙ አስተብቍዖተክሙ ወየሀብክሙ ለክሙ በውስተ ዛቲ ዓለም ምግባራተ ብሩሃተ ወአክሊላተ ወባዝግናተ ወርቅ በደኃሪት ዕለት አሜን። ወይኅፅብ ርስሐቲክሙ ወይደመስስ አበሳክሙ ወይጸግውክሙ ትዕግሥተ ወየዋሃቲክሙ ተጋንዮ ወካዕበ የሀብክሙ ሃይማኖተ ጽድቅ ለጸኒዖትክሙ ላዕለ አምልኮቱ ከመ ትትኀየል ባቲ ነፍስክሙ ወሥጋክሙ ይባርክ ለክሙ ውስተ ዘወሀበክሙ እምበረከታቲሁ ወያጽንዕ ለክሙ ላዕሌክሙ እምጸጋቲሁ ወያቅምክሙ ለዐቂበ ትእዛዛቲሁ ላዕለ ተግባራት ሠናያት ወአፈድፍዶ ውስቴታ ወሰኒቅ እምኔሃ ለዓለም እንተ ትመጽእ ባዕኩ ስንቀ ወይክፈልክሙ ገቢረ ፈቃዱ ወያቅርብክሙ ኀበ መሠረቱ ወያድኅንክሙ እምግርማ ዘትሜምንዑ እምኔሁ ወእምኵሉ መከራ መንሱት ወበቀል ወቍስላት ወሕማማት ወደውያት ወልድየት ወዕፀዋስያት ያድኅንክሙ እመዋድደ ምንዳቤታት ወእምአርዕዕተ ሕሊና ውስተ አስተመይት ወኃጥእ ወያእትት እምኔክሙ ኵሎ ሕሊና ሥጋዊ ወየሀብክሙ ለክሙ ኵሎ ገድለ መንፈሳዊ አግብኦ ለዘተኀብአ እምኔክሙ ወይፈውስ ድውያኒክሙ ወይሜጥዎሙ ለግዩራኒክሙ ወያግብኦሙ ለነጋድያን ኀቤክሙ በዳኅና ወሰላም። ወየሀብክሙ እግዚእ ኑዛዜ ሠናይ እምሐዘናት እለ ትትሜጠውዎሙ በኃይለ መስቀሉ ለእግዚእነ ኢየሱስ ክርስቶስ ዘሎቱ ስብሐት ወኃይል ለዓለመ ዓለም አሜን። ዘኢሳይያስ ነቢይ በረከተ አምላኩ ምስሌነ ለዓለመ ዓለም አሜን። መኑ እምኔክሙ ዘይፈርሆ ለእግዚአብሔር ይስማዕ ቃለ ለቡ እለ የሐውሩ ውስተ ጽልመት ወአልቦሙ ብርሃን። ተወከሉ በስመ እግዚአብሔር ወአስምኩ ላዕለ ስመ እግዚአብሔር። ናሁ ኵልክሙ ታነድዱ እሳተ ወአዕባይክሙ ነበልባለ እሳት ወቡራኬ እንከ በብርሃነ እሳትክሙ ወነበልባለ እሳት ዘአንደድክሙ በእንቲአየ ረከብክሙ ዝንቱ ወኵልክሙ ትሰክቡ በሕማምክሙ። ዘኢሳይያስ ነቢይ በረከተ አምላኩ ምስሌነ ለዓለመ ዓለም አሜን። ስምዑኒ ኵልክሙ እለ ትዴግንዋ ለጽድቅ ወእለ ተኀሥሥዎ ለእግዚአብሔር ርእይዎ ለኮልሕ ጽኑዕ ዘንተ እንተ ወቀርክሙ ወለአዘቅት ዕምቅት እንተ ከረይክሙ። ርእይዎ ለአብርሃም አቡክሙ ወለሳራኒ እንተ ሐመት ብክሙ እስመ አሐዱ ውእቱ ወጸዋዕክዎ ወባረክዎ ወአፍቀርክዎ ወአብዛኅክዎ። ወይእዜኒ አስተፍሥሐኪ ለኪ ኢየሩሳሌም ወያስተፌሥሕ ኵሉ አኅላቃትኪ ወይሬስያ ለበድውኪ ከመ ገነት ወአሕቃሊሃኒ ከመ ገነተ እግዚአብሔር። ወይትሬከብ ውስቴታ ትፍሥሕት ወሐሤት አሜን። ወቃለ ስብሐት ስምዑኒ ስምዑኒ ሕዝብየ ወአጽምዑኒ ነገሥት ለተግሣጽየ እስመ ሕግ ይወፅእ እምኀቤየ ወፍትሕኒ ብርሃነ አሕዛብ። ትመጽእ ጽድቅየ ወትበጽሕ መድኃኒትየ ወይትዌከሉ አሕዛብ በመዝራዕትየ። ኪያየ ይሴፈዉ አሕዛብ ወደሰያትኒ ይትዌከሉ በመዝራዕትየ። አንሥኡ አዕይንቲክሙ ወነጽሩ ሰማየ ወምድረሂ በታሕቱ እስመ ሰማይኒ ከመ ጢስ ጸነት ወምድርኒ ከመ ልብስ ትበሊ ወእለኒ ይነብርዋ ከመ ዘይመውቱ። ወመድኃኒትየሰ ለዓለም ይእቲ ወጽድቅየኒ ኢይትኀለቅ። ስምዑኒ እለ ተአምሩ ፍትሐ ሕዝብየ እለ ውስተ ልብክሙ ሕግየ። ኢትፍርሁ ጽዕለተ ሰብእ ወትንግርቶሙ ወኢትትመውዑ። እስመ ከመ ልብስ ይበክዩ ፍጡነ ወይትጐነድዩ ከመ ዕላቁንኬ ይከውንኑ። ጽድቅየሰ ለዓለም ትቀውም መድኃኒትየኒ ለትውልደ ትውልድ። ዘአሞጽ ነቢይ በረከተ አምላኩ ምስሌነ ለዓለመ ዓለም አሜን። ኢትትሀወክኒ ምድር በዝኒ ወላህሙ ኵሎሙ እለ ይነብሩ ውስቴታ። ወእምድኅረዝ ከመ ፈለግ ቀት ወይመልእ ከመ ፈለገ ግብጽ ወይከውን እንተ አሚረ ይቤ እግዚአብሔር አምላክ። የዐርቦሙ ፀሐይ መዓልተ ቀትር ወይጸልም በዲበ ምድር በዕለተ ብርሃን ወይሬስዮን ለሃ ለበዓላቲክሙ ወይከውንክሙ ሰቆቃ ኵሎ ማኅለቅክሙ። ወአቅነትክሙ ብልባሌ ውስተ ሐቌክሙ ወእወዲ ለክሙ ብርሀተ ውስተ ርእሰ ኵልክሙ ወእሬስየክሙ ከመ ላህም ፍቁር። ወእለሂ ምስሌክሙ ይከውን በዕለተ ሕማም። እስመ ናሁ ይመጽእ በመዋዕል ይቤ እግዚአብሔር። እፈኑ ረኃበ ውስተ ብሔር ወአኮ ረኃበ እክል ወአኮ ጽምአ ማይ፣ አላ ረኃብሰ ዘእምሰሚዐ ቃለ እግዚአብሔር። ወይትሐመቅ ማየ ባሕር ወይወርጹ እምደቡብ እስከ ጽባሕ የኀሥሡ ቃለ እግዚአብሔር ወኢይረክቡ። ይእተ አሚረ ይጠፍኡ ደናግል ላህያ ወይጠፍኡ ወራዙት ወሠናያን በጽምእ። እለ ይምሕሉ በምስሐለ ሰማርያ እንዘ ይብሉ ሕያው አምላክ ዳን ወሕያው አምላክ ቤርሳቤህ። ወይወድቁ ወይትነሥኡ እንከ። ርኢክዎ ለእግዚአብሔር እንዘ ይቀውም ዲበ ምሥዋዕ ወይቤለኒ ዝብጥ አዕማደ ጽጌያት ወያድለቀልቁ ነዳያን እስመ ትቀትሎሙ ለኲናት ወይወርዎሙ አርእስቲሆሙ ወአልቦ ያመስጥ እምእለ ተርፉ ወአልቦ ዘያድኅን እምኔሆሙ። እመኒ ተወርዉ ወወረዱ ውስተ ቀላያት እምህየኒ ህየ ታወፅኦሙ፣ ወእመኒ ዐርጉ ውስተ ሰማይ እምህየኒ አጸድፎሙ፣ ወእመኒ ተሰርኀዉ ውስተ ርእሰ ቀርሜሌዎስ በህየኒ አኀሥሦሙ ወአውፅኦሙ፣ እመኒ ተሰጥሙ ውስተ ቀላየ ባሕር እምቅድመ አዕይንትየ በህየኒ እኤዝዞ ለከይሲ ወይቀጥቅጦሙ። ለእመኒ ፄወውዎሙ ጾሮሙ እምቅድመ ገጽየ በህየኒ እኤዝዛ ለኲናት ትቅትሎሙ ወአበስር አዕይንትየ ላዕሌሆሙ በዕኩይ ወአኮ በሠናይ ይቤ እግዚአብሔር አምላክ ዘኵሎ ይመልክ ዘይገሥጻ ለኵላ ምድር። ወያንቀለቅላ ወይላሕዉ ኵሎሙ እለ ይነብርዋ። ወይውሕዝ ከመ ፈለገ ከርጥ ወይወርድ ከመ ፈለገ ግብጽ ዘይሐንጽ ውስተ ሰማይ ጽርሖ ወይሣረር ውስተ ምድር ትእዛዘ ወይጼውዖ ለማየ ባሕር ወይክዕዎ ውስተ ገጻ ለምድር። እግዚአብሔር ዘኵሎ ይመልክ ስሙ። አኮኑ ከመ ደቂቀ ኤርትራ አንትሙ በኀቤየ ኦ ደቂቀ እስራኤል ይቤ እግዚአብሔር ዘኵሎ ይመልክ ስሙ። አኮኑ እስራኤል ዘአውፃእክዎሙ እምከላውዴዎን ወእምሐራን ወእምግብጽ ወእምኤሎፍሊ ወእምሶርያሂ። ናሁ አዕይንቲሁ ለእግዚአብሔር ላዕለ መንግሥተ ኃጥኣን ወእሥራ እምገጸ ምድር። ወባሕቱ ለግሙራ አኮ ዘአጥፍአ ለቤተ እስራኤል ይቤ እግዚአብሔር። እስመ ናሁ አነ እዝርዎሙ ለቤተ እስራኤል ውስተ ኵሉ አሕዛብ ከመ ይዘርኦ በምስዔ ወጽድቁሂ ኢይወድቅ ዲበ ምድር። ወይመውቱ በኲናት ኃጥኣን ሕዝብየ እለ ይብሉ ኢትብጽሐነ ወኢትረክበነ እኪት። ይእተ አሚረ አሐንጻ ለቤተ ዳዊት እንተ ወድቀት ወአነሥኣ ወእነድር መዝበራ ከመ አመ መዋዕለ ዓለም ከመ የኀሥሥዎ እለ ተርፉ ሰብእ ኵሎሙ አሕዛብ እለ ዲቤሆሙ ተሰምየ ስምየ ይቤ እግዚአብሔር ዘገብረ ዘንተ። ናሁ መዋዕል ይመጽእ ይቤ እግዚአብሔር ዘየኀብእ ቀሰም ዘማሕረር ወይትረከብ ዘርእ ምስለ ሰዊእ ወያንጸፈጽፍ መዓር እምዐዛቅ ወያሐመልምል አውግር ወይመይጥ ፄዋ ሕዝብየ እስራኤል ወየሐንጹ አህጉረ ዘማሰና ወይነብሩ። ይትከሉ ወይን ወይሰትዩ ወይኖሙ ወይተክሉ አዕጻዳተ አቅማሕ ወይበልዑ ፍሬሁ ወአልቦ ዘያወፅኦሙ እንከ እምድሮሙ እንተ ወሀብክዎሙ አነ ይቤ እግዚአብሔር አምላክ ዘኵሎ ይመልክ። ዘሕዝቅኤል ነቢይ። በረከተ አምላኩ ትኩን ምስሌነ ለዓለመ ዓለም አሜን። ወነበበኒ እግዚአብሔር ወይቤለኒ ወልደ እጓለ እመሕያው ንሣእ ለከ በትረ ወጸሐፍ ላዕሌሁ ይሁዳሃ ወደቂቀ እስራኤል እለ ይትቃወምዎ ወየኀብእዎ። ወንሣእ ለከ ካልአተ በትረ ወትጽሕፍ ዮሴፍ በበትረ ኤፍሬም። ወኵሎሙ ደቂቀ እስራኤል እለ ተወሰኩ እምኀቤሁ ወትደምሮን ለክልኤሆን ወተአስሮን ወትሬስዮን አሐተ በትረ ወየሀልዋ ውስተ እዴከ። ወሶበ ይብሉከ ደቂቀ ሕዝብከ ይትነከርኑ ምንት ከመዝ ይትከዘነከ በሎሙ ከመዝ ይቤ እግዚአብሔር እግዚእ ናሁ አነ አነሥእ በትረ ዮሴፍ ዘውስተ እደ ኤፍሬም ወሕዝበ እስራኤል ዘኀቤሁ እሁቦሙ ውስተ ሕዝበ ይሁዳ ወይከውኑ አሐደ መሬተ ውስተ እደ ይሁዳ ወይከውና ውእቶን አብትር እለ ጸሐፍከ በቅድሜሆሙ። ወትቤሎሙ ከመዝ ይቤ እግዚአብሔር እግዚእ ናሁ አነ አነሥኦሙ ለኵሎሙ ቤተ እስራኤል እማእከለ አሕዛብ እለ ሖሩ ህየ ወአስተጋብኦሙ እምኵሎሙ እለ ዐውዶሙ ወእወስዶሙ ውስተ ምድረ እስራኤል ወእሬስዮሙ አሐደ ሕዝበ በምድርየ ወበደወለ እስራኤል ወአሐደ ይከውን መልአኮሙ ወይነግሥ ወይትናፍቁ እንከ ለክልኤ ሕዝብ ወይነግሥ ሎሙ ክልኤቱ ነገሥታት ከመ ይርኵሱ በጣዖታቶሙ። ጸሎተ ስምዖን ሐምላዊ። ኦ እግዚእ ኢየሱስ ክርስቶስ ዘኮንከ ዕሩቀ ዲበ ዕፀ መስቀል። ወወልድ ወመንፈስ ቅዱስ አሐዱ አምላክ። ጸሎት ዘስምዖን ሐምላዊ። ኦ እግዚእየ ኢየሱስ ክርስቶስ ኮንከ ዕሩቀ ዲበ ዕፀ መስቀል፣ አዕረቅከኒ በትንጽሕታ ዘጽልመት ወሁከተ ስሕተት፣ ወአልብሰኒ ሜላተ ሕይወት በኃይልከ እትሐገዝ ወበጥበብከ እትነገር። ኦ እግዚእየ ኢየሱስ ክርስቶስ ዘትከድኖሙ ለመላእክት ሥጋዌ ብርሃን ወታቀንቶሙ ኀበ ቁምከ ዕሩቀ ዲበ ዕፀ መስቀል፣ አዕርግ ሕሊናየ እምሰናፌ ጽልመት ወኃጢአት ወአስምር ውስተ ልብየ ወሕሊናየ እስመ ስብሐቲከ ከመ ተወለድኩ እምቀባእት ግብራውያት ቃለ ቀባእት ሰማያውያት ወይሴብሑከ ምስለ መላእክት። ኦ እግዚእየ ኢየሱስ ክርስቶስ ዘሰፋሕከ እደዊከ ቅዱሳተ ላዕለ ዕፀ መስቀል፣ ረስዮ ለአእምሮትየ ይስፋሕ ወይዝክር ውስቴቱ አፍቅሮተከ። ኦ እግዚእየ ኢየሱስ ክርስቶስ ዘበተርጎሙ ለመላእክት እምነደ እሳት ወደረቅኮ ለሰማይ ከመ አይነት ወአብዛኅከ ራሕባ ለምድር ወአልዐልከ ዓለማተ መልዕልቲሃ ሉዓሌ ዐቢይ ወታሕቴሃ ዐቢይ ዕመቅ ወአሰርካ በባሕር ዘየሐውዳ ወትእዛዝከ ይጸውራ ለምድር ወለኵሉ ዘውስቴታ። እፎ ሰፋሕከ እደዊከ ዲበ ዕፀ መስቀል ወተቀነውከ በቅንዋት ኀበ አይቴኑ ወረድከ። እፎኑ አፍቀርከ አሕይዎቶ ለአዳም እስከ በጻሕከ ለሞት መኑ ዘይክል እምእለ ቦሙ አፍ ወልሳን ከመ የሀብ አኮቴተ ለስብሐቲከ። ኦ እግዚእየ ኢየሱስ ክርስቶስ ልካ ውስተ ልብየ አፍቅሮተከ ወአድኅነኒ እማእሰር እኩይ ወእሰረኒ በፍቅርከ ዘይሄሉ ለዓለም። ኦ እግዚእየ ኢየሱስ ክርስቶስ ሀበኒ እህቅት መስቀለ ማሕየውየ ወአጼኑ እምኔሁ መዓዛ መድኃኒት ወሕይወት ወይረድ ደምከ ንጹሕ ላዕለ ሕሊናየ ወይቀድሶ ከመ ይኩን ምሥዋዐ ቅዱሰ ወያንሰሐስሕ ውስቴቱ መንፈሰ ሕይወት ወይስተይ ሕሊናየ ኪያከ መንፈሰ ሕይወት። ኦ እግዚእየ ኢየሱስ ክርስቶስ ዘተሰቅለ ቢዐ ወሐሞተ በላዕለ መስቀል አስትየኒ እምፍቅርከ ዐቢይ ወንጹሕ ወአድኅነኒ እምረረ ሞት። በስመ አብ ወወልድ ወመንፈስ ቅዱስ አሐዱ አምላክ። ድርሳን ዘብፁዕ ወቅዱስ ዲዮናስዮስ በረከቱ የሀሉ ምስሌነ ለዓለመ ዓለም አሜን። ወሀሎ አሐዱ ኤጲስቆጶስ ዘስሙ ዲዮናስዮስ ዘኮነ ሰማዕተ በሀገረ አቴና። ዝንቱ ቅዱስ ተለዓለ ላዕለ ብዙኃን በምክሩ ወበጥበቡ ወበልቡናሁ ወበአእምሮቱ እስመ ውእቱ አሐዱ እምነ መማክርቲሁ ለንጉሥ ወእምውስተ ማኅበሮሙ ለመሳፍንት ማእምራን። ወእምዝ መሀሮ ጳውሎስ ወአጥመቆ ጥምቀተ ክርስትና ወሤሞ ኤጲስቆጶሰ ላዕለ ሀገረ አቴና። ወደረሰ ድርሳናተ ብዙኃተ ወእምኔሆሙ አሐዱ ድርሳን ዘዕለተ ዓርብ ዕለተ ስቅለቱ ለእግዚእነ ኢየሱስ ክርስቶስ መድኃኔ ዓለም ለኩሉ ስብሐት። ወዝንቱ ቅዱስ እንዘ ይነብር በአሐዱ ዕለት ኀበ ይትጋብኡ መምህራን ውስተ ቤተ ጥበብ እንዘ ይነብር ምስሌሆሙ ዲበ መንበር ልዑል እስመ ርእሰ ኩሎሙ ጠቢባን ውእቱ። ወበጊዜ ቀትር ጸልመ ፀሐይ ወአድለቅለቀት ምድር ወደንገፁ ኩሎሙ አሕዛብ ወፈርሁ። ወሰአልዎ ለዲዮናስዮስ ወይቤልዎ አጠይቀነ ዘኮነ ውስተ ዓለም። ወነሥአ መጽሐፈ ጥበብ ወርእየ መዓርገ በሕሊናሁ ሖረ ለጥበብ ውስተ ጸአተ ፀሐይ ወወርኅ ወከዋክብት ወረከቦሙ ህዱአነ ወኢተመይጡ እምኅዋሮሙ። ሖረ ውስተ ባሕር ወረከቦ በአርምሞ። ወእምዝ ነሥአ አስጣላበ ዘክርታስ ወረከበ በውስቴቱ ዘይብል ናሁ አምላክ እመክኑን ዝ ብሂል ፈጣሬ ሰማያት ወምድር። ወተንሥኡ ላዕሌሁ እሊአሁ ወሰቀልዎ ወሰጠጠ አልባሲሁ ወአኀዞ ዐቢይ ሐዘን። ወሰአልዎ መሳፍንት ወመኳንንት ወጠቢባን ከመ ይክሥት ሎሙ ዘአሠቃዮ ሎቱ በእንተ ዘኮነ ጽልመት ጊዜ አድለቅለቀ ምድር ወነገሮሙ ኩሎ ዘኮነ። ወሶበ ሰምዑ ዘንተ ፈርሁ ዐቢየ ፍርሃተ። ወእምዝ አዘዞ ለረድኡ ኡሲሞስ ከመ ይጽሐፍ ኩሎ ዘኮነ ወስማ ለይእቲ ዕለት ወስሞ ለውእቱ ወርኅ ወስማ ለይእቲ ዓመት ወዘመኑ ዘኮነ ከመዝ እምዓመተ ዓለም በ534 ዓመት ወዘመኑሂ ዘመነ ማርቆስ ወወርኁሂ አዳር ዘውእቱ ወርኃ መጋቢት ወዕለቱ ዕለተ አርብ ዘውእቱ አመ 27 ወሰዓቱ ጊዜ 6 ሰዓት በፀሐይ። ወጸሐፈ ኵሎ በከመ አዘዞ ዲዮናስዮስ መምህሩ። ወካዕበ ጸሐፈ ኀበ አንቀጸ ታቦቶሙ እንዘ ይብል እመድኑን ዝ ብሂል ኅቡእ ወረደ እምሰማይ። ወእምዝ እምድኅረ 14 ዓመት መጽአ ጳውሎስ ሐዋርያ ኀበ ሀገረ አቴና ወሰበከ በስሙ ለእግዚእነ ኢየሱስ ክርስቶስ መድኃኔ ዓለም ዘከመ ወረደ እምሰማይ ወተሰብአ እምእግዝእትነ ማርያም ወበእንተ ሕማሙ ወስቅለቱ ወሞቱ ወትንሣኤሁ ወዕርገቱ ወበእንተ ዳግም ምጽአቱ ከመ ይኰንን ሕያዋነ ወሙታነ። ወሶበ ሰምዑ ሰብአ አቴና ስብከቶ ለጳውሎስ ሐዋርያ አንከሩ ፈድፋደ ወሮጡ ኀበ ዲዮናስዮስ ወይቤሉ ብእሲ መጽአ ዮም ወሰበከ ለነ በአምላክ ሐዲስ ዘኢነአምር ንሕነ ወኢአበዊነ። ወጸውዖ ዲዮናስዮስ ለጳውሎስ ወይቤ ምንት ውእቱ ዝ አምላክ ሐዲስ ዘትሰብክ ውስተ ሀገርነ? ወይቤ ጳውሎስ እንዘ አኀልፍ ረከብኩ ጽሑፈ ውስተ አብያተ ጣዖትክሙ ዘይብል እመድኑን ዝ ውእቱ ብሂል ኅቡእ አምላክ ወረደ እምሰማይ። ዝንቱ ውእቱ ዘእሰብክ ለክሙ ቦቱ። ወሶቤሃ አዘዞ ዲዮናስዮስ ለረድኡ ከመ ያምጽኦ ለውእቱ መጽሐፍ ዘጸሐፎ መካነ 14 ዓመት። ወአምጽአ ሎቱ ወርእዮ አንከረ። ወሐተቶ ዲዮናስዮስ ኵሎ ትምህርተ ዘኮነ ጊዜ ስቅለቱ ለመድኅን። ወይቤሎ ጳውሎስ ዘመኑሂ ዘመነ ማርቆስ ዕለቱኒ ዕለተ ዓርብ ውእቱ ወወርሁኒ ወርኃ መጋቢት አመ 27 ዕለት ሰዓቱኒ ጊዜ 6 ሰዓት ተሰቅለ እግዚእነ። አሜሃ ፀሐይ ጸልመ ወወርኅኒ ደመ ኮነ፣ ኵለንታሁ ምድር አድለቅለቀት። ወወፅኡ ሙታን እመቃብር ወእምሲኦል። ወይቤሎ ዲዮናስዮስ ካልእሰ በአማን ኮነ ዘጸሐፍነ ቅድመ ወዘሙታንሰ ነገር ዕፁብ። ወይቤሎ ጳውሎስ በዝሰ ይትናፈቁ ዘተንሥኡ እሙታን ሖሩ ኀበ ሠርዖሙ። ወእሙን ነገሩ ከመ ማረካ ለሲኦል በመስቀሉ መድኃኔ ዓለም ክርስቶስ ወአውፅኦሙ። ወሶቤሃ አምኑ ወተጠምቁ በስሙ ለእግዚእነ ኢየሱስ ክርስቶስ መድኃኔ ዓለም ወሰገዱ ሎቱ ለሐዋርያ ጳውሎስ። ወሤሞ ለዲዮናስዮስ ኤጲስቆጶስ ላዕሌሆሙ። ውእቱኒ ገብረ ተአምራተ ብዙኃተ ወተርጎመ ሥርዓተ ቤተ ክርስቲያን። ወእምዝ መተሩ ርእሶ በሰይፍ ወነሥአ አክሊለ ጽንዕ በመንግሥተ ሰማያት። ጸሎቱ ወበረከቱ ለቅዱስ ዲዮናስዮስ ሣህሉ ወምሕረቱ ለመድኃኔ ዓለም የሀሉ ምስሌነ ለዓለመ ዓለም አሜን። ድርሳን ዘብፁዕ ወቅዱስ ዮሐንስ አፈወርቅ ሊቀ ጳጳሳት ዘሀገር ዐባይ ቁስጥንጥንያ እምቃለ ጳውሎስ ሐዋርያ ዘይቤ ተዐገሠ ኀፍረተ መስቀል አናሕስዮ በእንተ ፍሥሓሁ ዘጽንው ሎቱ ወመነና ለኀፍረት። ዝብሂል ሶበ ፍጹመ ኢፈቀደ እምኢሐመ እስመ ኢአበሰ ወኢተረክበ ሐሰት ውስተ አፉሁ ከመ ይቤሉ ለሊሁ በወንጌል ቅዱስ ወይመጽእ መልአኩ ለዝንቱ ዓለም ወኢይረክብ በላዕሌየ ምንተኒ። ናሁኬ ይከሀሎ ሶበ ኢፈቀደ እምኢሐመ በዲበ መስቀል እስመ ይቤ አነ እሜጥዋ ለነፍስየ በፈቃድየ ውጉዝ ሊተ አንብራሂ ወውጉዝ ሊተ አንብራሂ ወውጉዝ ሊተ አንሥአ። እመሰ ተሰቅለ በፈቃዱ ዘእንበለ ግብር በእንቲአነኒ መጠነ ይደልወነ ለነኒ ንትዐገሥ ላዕለ ኵሉ ምንዳቤያት በዐቢይ ጥበባት። ይቤ ዘተዐገሠ ኀፍረተ መስቀል በእንተ ፍሥሓሁ ዘጽንው ሎቱ ወመነና ለኀፍረት። ዝብሂል ኀረያ ለሞት ወኀደረ ጽእለተ ወኀሳረ እንዘ አልቦ ላዕሌሁ ምክንያት ፈቂዶ ከመ ይምሀረነ መንኖ ግብር ዘሰብእ ከመ ለሊሁ መነና ለኀፍረት። እመቦ ዘይቤ ለምንት ይቤ መነና ለኀሳር አላ ይቤ መነና ለኀፍረት። ንብሎ ዘንተ ዘይቤ በእንተ ዘኢተወክፈ ሕማማተ መስቀል በግብር እንዘ የሐምም ወየሐዝን። ረድኢ ዘመድኅነ ዓለም አባ አትናቴዎስ ሐዋርያዊ ይቤ አባ አትናቴዎስ ሐዋርያዊ ይቤ እፎ ይክሕድዎ መናፍቃን በክሕደቶሙ ለአምላከ ጽድቅ ዘበአማን ዘኢየሐምም በኵሉ ግብር ዘውእቱ ብርሃን ዘበአማን ወውእቱ ኃይሉ ለእግዚአብሔር አብ ዘኢይትመዋእ የሐምም ወይመውት ወይደክም ከመ ሰብእ ወዘወሀበ ሕይወተ ለእለ ሞቱ። ወአንሥአ ሙታነ ወአምጽኦሙ ለእለ ኢሀለዉ እምኀበ ኢሀልዎ ኀበ ሀልዎ። እፎኑ ይብልዎ ከመ ውእቱ አብ ሞተ ወእፎ ይትኀበሉ ወይነብቡ ዘንተ ንባበ ላዕለ እግዚአብሔር ሕያው ወውእቱ ሕይወት ወትንሣኤ ወውእቱ ኃይለ እግዚአብሔር ወውእቱ ዘኮነ ሰብአ ወተሠገወ እምብእሲት እንዘ ኢይትዌለጥ እመለኮቱ በልዐ ወሰትየ ከማነ ሐመ ወተሰቅለ ወሞተ ወተስኢሎ በስዕለ ገብር ዘነሥአ እምኔነ እንዘ ውእቱ አርአያ እግዚአብሔር ኮነ በአርአያ ሰብእ። እመሰ ተወለጠ በመለኮቱ ግሙራ እፎኑ አብሰሮ ለፈያታዊ በዊአ ገነት ዓዲ እምነ ተዋሥኦተ ሰላባቴዎስ ለእመ ቦ ዖም ወኢፈቀዱ መቲሮቶ በማሕፄ በመንፈቀ መዓልት እንዘ ይከድኖ ፀሐይ ወሶበ ይዘብጥ በማሕፄ ለዖም አኮኑ ዝብጠተ ማሕፄ ይወድቅ ዲበ ጕንደ ዖም እንዘ ላዕሌሁ ፀሐይ ይቤ ኖኅ አይሁዳዊ እወ ይቤ ሰለባትሪዎስ ይደሉኑ ይምትሮ ማሕፄ ለፀሐይ አው ይገብር ቦቱ ትእምርተ እንዘ ውእቱ ይከድኖ ለዖም ወለማሕፄ ይቤ ኖኅ አልቦ። ይቤሎ ሰለባትሪዎስ ከመዝ ውእቱ ባህልነ በእንተ ሕማማቲሁ ለክርስቶስ እንዘ ሥጋ ይትሜሰል ከመ ዖም ሕማማትኒ ከመ ማሕፄ ፀሐይ፣ ከመ ማሕፄ ፀሐይኒ ከመ መለኮት ወከመዝ ሐመ እግዚእነ ኢየሱስ ክርስቶስ በሥጋ እንዘ ኢይረክቦ መለኮት ምንትኒ ሕማማት። ዓዲ ይቤ ክቡር ወቅዱስ ቄርሎስ ሊቀ ጳጳሳት ዘእለ እስክንድርያ አሐዱ ውእቱ አብ አሐዱ ውእቱ ወልድ እግዚእነ ኢየሱስ ክርስቶስ ውእቱ ዋሕድ ቃል ዘእምአብ ኮነ ሰብአ ወኢተአተተ እምስብሐተ መለኮቱ ልዑል ዘሎቱ ወይሄሉ በትስብእቱ አምላክ ውእቱ እግዚእ በአርአያ ገብር ወቦቱ ፍጹም መለኮት በአርአያ ንድየትነ ወዘ ውእቱ ድካመ ሥጋ እግዚአ ኃይላት ውእቱ በድካመ ሥጋ እግዚአ ኃይላት ውእቱ ወእንዘ በአቅመ እጓለ እመሕያው ቦቱ ልዕልና እምኵሉ ፍጥረት ወቦቱ ህልው ኵሉ ግብረ ትስብእት እመንገለ ሥጋሁ ዘእንበለ ኃጢአት ባሕቲታ ለሊሁ እግዚአብሔር ዘበአማን ወወልደ እግዚአብሔር ዋሕድ ብርሃን ዘእምብርሃን ወሕይወት ወኃይል ነሥአ ዘዚአሁ ቦቱ አስተርአየ በእንተ ስብሐት ወሐሰበ ቦቱ ኵሉ ዘትስብእት በእንተ ሥጋ ዘኮነ አሐደ ምስሌሁ በስብሐት ኅቡእ ዘኢይትነገር ወሥጋሂ ሥጋሁ ውእቱ አኮ ዘካልእ። እምነገረ ቅዱስ ቄርሎስ ኀበ ዮሐንስ። ወካዕበ ይቤ ዝንቱ መምህር ነአምን ከመ ቃለ እግዚአብሔር ኢሐመኒ ወእመኒ ሐመ በሥጋ ውእቱ ሠራዔ ምስጢር በጥበቡ ወኢሐመ በህላዌ መለኮቱ ዘኢይትረከብ ከመ ንእመን ቦቱ ከመ መድኃኔ ኵሉ ውእቱ ተወክፈ ሕማመ በሥጋሁ ከመ ዘሎቱ በሥርዓት ዘሠርዐ ለርእሱ ቃል። እምድርሳነ ቅዱስ ቄርሎስ ይቤ ንሕነ ንፈቱ ሃይማኖተ ኅሊና ርትዕተ ወንትመየጥ ኀበ ነገረ ጽድቅ ወኢንብል ደኪም ውእቱ መለኮት እምነ ሕማም ከመ በዝንቱ ኢንብል እምቅድመ ዝ እስመ ልደቱ ሥጋዊ አኮ ልደቱ ወኢንብል ከመ ውእቱ ዘካልእ ወኢንክሐድ ዘኮነ ዲበ ህላዌ ልዑል ዘእግዚአብሔር ቃል ከመ ሶበ ይትወደይ ሐጺን ውስተ ናህበ እሳት ወይትዌከፍ ናህበ እሳት ዘተዋሕዶቱ ምስሌሁ እስመ ሶበ ይዘበጥ ሐጺን ዘምስለ እሳት ኅቡረ ይትዌከፍ ዝብጠተ ወኢይትዔመፅ ህላዌ እሳት በምንትኒ እምነ ዝብጠት። ከመዝ ንበኩ እስመ አማኑኤል ቃል ሐመ በሥጋ እንዘ ኢየሐምም በመለኮት ይቤ ጸውዐኒ መፍቅድ ወሀብ ምስለ ሥጋ ከመ እፍታሕ ማእሰረ ኃጢአት ወዘ ወእቀድስ ወኮንኩ ሰብአ በእንቲአሆሙ ከመ አቅትል ኃጢአተ ኵሉ በሥጋየ ሞትኩ በከዊነ ዳግማይ አዳም ወኢሞተ መለኮትየ አላ ዔረብኩ ሲኦለ ወተንሣእኩ በሥልጣነ መሐቲትየ ነፈርኩ በገጸ አዕዳእየ አጠይቅ ከመ ዘካሪ አነ ዘነበርኩ ውስተ ገጹ ለብእሲ ዘነበረ ውስተ ገነት ዘውእቱ አዳም ወአሐዱ ዘእምሥላሴ ውእቱ ዘተሰቅለ በሥጋ ተወክፈ ሞተ ፍጹም ዘኮነ አሐደ ምስሌሁ ወኢሞተ መለኮት ዘውእቱ አሐዱ ምስለ አብ ወምስለ መንፈስ ቅዱስ ከመ ይበሉ ካልኣንኒ ዘተሰቅሉ ምስሌሁ እትናገር በእንተ አብ ወወልድ ወመንፈስ ቅዱስ። ወለእመ ንቤ ከመ ቃል ተወክፈ ሕማመ በሥጋ ንሕነሰ ነአምን ከመ አሐዱ እምቅድስት ሥላሴ ተሰቅለ ወካልኣንሰ ህላውያት ዘቅድስት ሥላሴ የሐሙ። ዓዲ መልእክተ ሲኖዲቆን ዘአባ ዲዮናስዮስ ሊቀ ጳጳሳት ዘአንጾኪያ ይቤ ነአምሮ ለእግዚአብሔር ቃል ዘተሠገወ አሐዱ ውእቱ እንበለ ውላጤ ወሥላሴሂ ዓዲ ይሄሉ በሥላሴሁ ወይከውን ራብዓየ ዕሩይ ውእቱ ምስሌሁ አቡሁ በህላዌ መለኮቱ ወንሕነሂ ይትዔረየነ በትስብእቱ ወለሊሁ ውእቱ ብእሲ ፍጹም ዘበአማን ወይትናገር ዘይደሉ ለመለኮት ወገብረ መንክራተ አምላካውያተ ዘዚአነ እምኔነ ከመ አምላክ ውእቱ ዓዲ ገብረ ግብራተ ትስብእት እንዘ ውእቱ ቅድመ ይትወሐድ ምስለ መለኮት ወተወክፈ ኵሎ ሥርዓተ እጓለ እመሕያው ዘእንበለ ኃጢአት ባሕቲታ ዘውእቱ ረኃብ ወጽምእ ወድካም በሐዊረ ፍኖት ተሰቅሎ ዲበ ዕፀ መስቀል ወተቀንዎ በቅንዋተ ሐጺን ውእቱ ከመ ፍጡር በሰብእናሁ ወፈጣሪሂ በመለኮቱ ወአልቦቱ ፍልጠት በግሙራ እምድኅረ ተዋሕዶ ዘይትከፈል ወለሊሁ ውእቱ ዘሐመ ወሞተ በእንቲአነ ከመ ሰብእ ውእቱ ክመ ኢሐማሚ ወኢመዋቲ በመለኮቱ ኢይትዌከፍ ሕማማተ ወሞተ ዝንቱ ውእቱ ዘቀተሎ ለሞት በሞቱ ወፄወዎ ለሲኦል። ወካዕበ ይቤ ክርስቶዶሎስ ሊቀ ጳጳሳት ዘእስክንድርያ። ለዓለመ ዓለም። ወይቤሎ እግዚእነ ለዮሐንስ ሑር ኀበ ጢባርዮስ ንጉሥ ከመ ትኩን ሰብአ በኵሉ ግብር ዘርኢከ እምኔየ ወበከመ ገብሩ ላዕሌየ እንዘ ሀለውኩ ዲበ ዕፀ መስቀል። ወእምድኅረ ይቤ ዘንተ መድኅን ለአርዳኢሁ ንጹሐን ተሰወረ እምኔሆሙ። ወሶበ በጽሐ ዮሐንስ ፍቁረ እግዚእነ ኢየሱስ ክርስቶስ ኀበ ጢባርዮስ ንጉሠ ሮም ይቤሎ ጢባርዮስ ንጉሥ ኢክህለ ብፁዕ ዮሐንስ አንተኑ ዘትሰመይ ዮሐንስ ፍቁረ እግዚእ? ወባሕቱ ይቤ እንዘ ይደልወኒ ሰመየኒ ዘንተ ስመ። ወእመ ሐቆሰ እብል ኦ እግዚእየ ንጉሥ መኑ ይክል ፈቲሐ አሣርኒሁ እምእገሪሁ ወመኑ ዘይክል እኅዞተ ብርሃን ወኢግሰተ ፀሐይ ወመብረቅ? ወከመዝ ውእቱ በጥበብ እንዘ ብርሃን ውእቱ አምላክነ በፈቃዱ አትሐተ ርእሶ በእንቲአነ ወበፍቅሩ ኀረየነ ወረሰየነ አኀዊሁ አርዳኢሁ። አማን እብለከ ኦ ንጉሥ እስመ ኢፈቀደ ይስምየነ አግብርቲሁ ወባሕቱ ሰመየነ አኀዊሁ ወመዋርስቲሁ። ወይቤሎ ጢባርዮስ እንዘ ይክል ገቢረ ዘንተ ኵሎ ኃይለ እፎ እንከ ክህልዎ ይርግዝዎ አይሁድ እንዘ አምላክ ውእቱ? ወይቤሎ ብፁዕ ዮሐንስ በእንቲአነ ወሕይወተ ከመ የሀበነ እምነቅዐ ማየ ሕይወት ዘውኅዘ እምገቦሁ ማይ ወደም እንዘ አምላክ ውእቱ በፈቃዱ ተሰቅለ ኦ ንጉሥ። ወካዕበ ዜነወከ ዘገብረ ተአምረ አመ ትቤሎ እሙ ኦ ወልድየ ወፍቁርየ እስመ አልቦሙ ወይን ዘያሰትዩ ለአኀዊከ። እለ ተጸውዑ ውስተ ከብካብ ወይቤላ ኦ ብእሲቶ ዝንቱ ትእምርት ዘይከውን በደኃሪት ዕለት ዘትስእልኒ ወይነ ሱሱሐ በማይ ከመ ይሰትዩ እለ ተጸውዑ ውስተ ከብካብ። ወአንሰ በደኃሪት ዕለት እሁቦሙ ዘውኅዘ እምጎብየ ዘይከውን ለስርየተ ኃጢአት ዘለዓለም ማየ ወደመ ከመ ይስተዩ እምኔሁ ኩሎሙ እለ ዘላዕለ ምድር ምእመናን። ወዘገብረ በቀዳሚ ነገርኩከ ወበደኃሪ ወሀበ በከመ ይቤ። ወይእዜኒ ኦ ንጉሥ አኮ መፍትው ለከ ከመ ይትኅሠሥ ማዕምቀተ መለኮት። ወይቤሎ ንጉሥ አንተኑ ውእቱ ዘቆምከ ቅድሜሁ አመ ይሰቅልዎ በህየ? ወይቤሎ አንሰ ጸሐፍኩ ወስምዐ ኮንኩ በኩሉ ዘገብሩ ላዕለ እግዚእነ ኢየሱስ ክርስቶስ እንዘ ሀሎ ዲበ ዕፀ መስቀል። ወይቤሎ ንጉሥ ንግረኒ ዘከመ ሰቀልዎ ወእመሰ ትክል ገቢረ ግብር ሊተ ስእሎ ዘከመ ርኢከ እንዘ ሀሎ ዲበ ዕፀ መስቀል። ወይቤሎ እወ አነ እገብር ለከ በኩሉ ዘገብሩ ላዕሌሁ ኦ ንጉሥ። ወውእተ ጊዜ አዘዘ ከመ ያምጽኡ ሎቱ ስፉሐ እብነ ወክቡረ ዘሠናይ ራእዩ። ወገብረ ሎቱ ዮሐንስ በአምሳለ ስቅለተ እግዚእነ ኢየሱስ ክርስቶስ ላዕለ እብን ክቡር። ወሶበ ፈጸመ ብፁዕ ዮሐንስ ስእሎ ለእግዚእነ ኢየሱስ ክርስቶስ አትሐተ ርእሶ ታሕተ ወሰዐመ ስእለ ወልደ እግዚአብሔር ሕያው። ወጠግዐ ከናፍረ ስእለ ምስለ ከናፍረ ብፁዕ ዮሐንስ ጐንደየ ሰዓተ በይእቲ ዕለት። ወንጉሥ ጢባርዮስ ሶበ ርእየ ዘንተ አንከረ ፈድፋደ። ወውእተ ጊዜ ጸርሐ ስእለ መድኅን ንጉሥኒ እንዘ ይሰምዕ ወኩሉ አሐዱ አሐዱ እምውእደ ይቀውም ይሰምዕ እንዘ ይጸርሕ ስእል ወይብል ዮሐንስ ፍቁርየ። ወተናገሮ ብዙኃ ነገረ ለዮሐንስ። ወእምድኅረ ተናገረ ስእል አርመመ። ወሶበ ርእየ ንጉሥ ዘንተ ተአምረ ተንሥአ ወሰዐመ ርእሶ ለዮሐንስ ቅዱስ ረድእ ወይቤሎ አማን አንተ ረድኡ ለክርስቶስ ዘበአማን። ወእምድኅረ ይቤሎ ንጉሥ ዘንተ ሰዐመ ስእለ ወልደ እግዚአብሔር ዘሰአለ ቅዱስ ዮሐንስ ወሰገደ ሎቱ ወአቀመ ኀበ ምድረ ሮሜ። ወለብፁዕሰ ዮሐንስ ጸገዎ ንጉሥ አምኃ ብዙኃ ዘመንክር ወኢፈቀደ ይንሣእ እምኔሁ ወኢምንተኒ። ወሶቤሃ ወፅአ ገዳመ እምሀገር ጾረቶ ደመና ብርህት እስከ አብጽሐቶ ኢየሩሳሌም ኀበ አርድእት ወይቤሎሙ ሰላም ለክሙ። ወዜነዎሙ ኩሎ ዘኮነ። ወአርድእትሰ ሰሚዖሙ ዘንተ ወደስዎ ለእግዚአብሔር በእንተ ዕበየ ተአምሪሁ ዘይትገበር ውስተ ኩሉ መካን። ወሶቤሃ አርድእት ሐዋርያት ንጹሐን ተባሀሉ በበይናቲሆሙ በከመ ረሰየነ ድልዋነ ንርአዮ ለፍቁርነ ዮሐንስ ከመ ይረስየነ ካዕበ ንርአያ ለእመ ኩልነ ንጽሕት እግዝእትነ ቅድስት ድንግል በክልኤ ማርያም ወላዲተ አምላክ። ወእምድኅረ ይቤሉ እሙንቱ ዘንተ ናሁ እግዝእትነ ቅድስት ድንግል በክልኤ ማርያም ወላዲተ አምላክ ወረደት እምሰማይ በውዳሴ ዘኢይትከሃል ይትነገር ወቆመት ቅድሜሆሙ። ወሶበ ርእይዋ ፈርሁ ወደንገፁ ወወድቁ ታሕተ እገሪሃ ወኮኑ ከመ አግንንት። ወይእቲሰ አኀዘት እደዊሆሙ ለዮሐንስ ወለያዕቆብ ወአንሥአቶሙ ቅድመ። ወእምድኅረ ዝ አንሥአቶሙ ለኩሎሙ ሐዋርያት ወአሰሰለት እምኔሆሙ ፍርሃተ ወዜነወቶሙ ምስጢራተ ዘመንግሥተ ሰማያት። ርእዩኬ ፍቁራንየ እግዝእትነ ማርያም እሰ ረዳኢቶሙ ይእቲ ለነቢያት ወሐዋርያት ወሰማዕታት ወኩሉ እጓለ እመሕያው ይስሐቅ ይርከብ ረድኤታ በከመ ጽሑፍ። ወአርድእት ይርአዩ ኪያሃ ወይንሥኡ በረከታቲሃ። ጸሎታ ወበረከታ የሀሉ ምስሌነ ለዓለመ ዓለም። በረከታቲሃ። አቡነ ዘበሰማያት። ኢየሱስ ክርስቶስ ኃይሉ ወምሕረቱ የሀሉ ምስሌነ ለዓለመ ዓለም አሜን። ወሰቀሉ ምስለ እግዚእ ኢየሱስ ክልኤተ ፈያተ ለአሐዱ ስሙ ጥጦስ ለዝንቱ ሰቀልዎ በየማኑ ወስመ ካልኡ ዳክርስ ወለዝ ሰቀልዎ በጸጋሙ። ወሶበ ነሥኡ እምኔሁ አልባሲሁ ለእግዚእነ ተዐጽዉ ሐራ ላዕሌሆሙ ከመ ይትፈጸም ቃለ ዳዊት ነቢይ ዘይቤ ተካፈሉ አልባስየ ለርእሶሙ ወተዐጸዉ ዲበ ሐራዝየ። ወይቤሎ ለእግዚእነ ፈያታዊ ዘስቁል በጸጋም እመሰ ወልደ እግዚአብሔር አንተ አድኅን ርእሰከ ወኪያነሂ አድኅነነ። ገሠጾ ፈያታዊ ዘስቁል በየማን ወይቤሎ አርምም ንሕነሰ በእንተ ጌጋይነ ተሰቀልነ ወለዝንቱሰ ብእሲ አልቦቱ ኃጢአት ወጌጋይ። ወሶበ ይቤ ዘንተ ተፈትሐ አዕይንቲሁ ወርእዮ ለእግዚእነ ኢየሱስ ክርስቶስ እንዘ ይነብር በመንበረ ስብሐቲሁ ውስተ ሰማያት ወመላእክት ይሴብሕዎ ዐውዶ። ወሶበ ርእየ ዘንተ ከሠተ አፉሁ ወይቤሎ ለእግዚእ ኢየሱስ ተዘከረኒ እግዚኦ አመ ትመጽእ በመንግሥትከ። ወይቤሎ እግዚእነ ኢየሱስ ክርስቶስ ናሁ ደለወከ ትርአይ ክብርየ ወስብሐትየ። አማን እብለከ ከመ ዮም ትሄሉ ምስሌየ ወምስለ ሰብአ ርስት ሑር ውስተ ገነተ ተድላ። እስመ ናሁ ወሀብኩከ ሥልጣነ ከመ ታንሡሕ አናቅጺሃ ወለእመ ርኢኮሙ ለመላእክት ኢትፍራህ እምባሕረ እሳት እንተ ተሐውር ዲቤሃ እስመ ኢትክል ከሊኦተከ። አእምር ከመ ዮም ትሄሉ ምስሌየ ወትቀድሞ ለአዳም በውያ ውስተ ገነት። ወእምዝ ይቤሎ ኦ ጥጦስ እስመ ዮም ተፈጸመ ነገርየ ዘእቤለከ በውስተ ፍኖተ ግብፅ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ለዐውደ ጲላጦስ ሰውተ ወተዐገሠ ቅንዋተ መስቀል ወጽንዓተ በአንጻረ መስቀል ቀዊሞ ዮሐንስ ወይልየ አባኡ ተከሱ ከመ ነደ እሳት ውየ ቀነዉኒ እደውየ ወእገርየ ወሞለቁ ኵሎ አዕጽምትየ ከመ ሰብእ ጸብኡኒ መታሕትየ ይሰመ ከመ ኢይርአዩ ዕርቃኖ ለዘአልበሶሙ ብርሃነ እምግብረ ግንባር ሙስና ለገበሮሙ መዓተ ለደመና ወሴሰዮሙ መና በዐቅበ ሲና። ሰቀልዎ ዲበ ዕፅ በምክረ ቀያፋ ወሐና 40 ሌሊተ ለዘአውረደ ሎሙ ህየንተ ሠናይ ፈነይዎ እኪተ። ጣኔዎስ ገብረ ላዕለ ዕብራዊ ሐሳረ ባሕቱ ግብርናቶ ኢተዘከረ። ዕብራዊ ርጉም ዲበ ፈጣሪሁ ተዐየረ። ማኅበራነ አይሁድ ከመ ትበሉ ለሰቂለ አምላክ ተመሀሉ። ክቡረ ንጉሠ ሰቀሉ። ደሙ ላዕሌነ ወላዕለ ውሉድነ ይቤሉ አንስተ ገሊላ ኵሎን አዋልዲሃ ለጽዮን። አስቆቀዋሁ ለመድኅን ከመ በመንዲድ እንዘ ይሴጽራ ገጾን ከመ አንበሳ ተንሣእከ እምኵሉ ልዋምከ ከመ ገብተ ትትከ። ይትኀፈሩ ወይኅሰሩ ኵሎሙ ጸላእትከ። ስብሐት። ለሕዝብከ ለዓለመ ዓለም። ወለትንሣኤከ ቅድስት ንሰብክ ኵልነ ይእዜኒ። ወገበርከ መድኃኒተ በማእከለ ምድር ኦ ክርስቶስ አምላክነ፣ ሶበ ሰፋሕከ እደዊከ ንጹሓተ ዲበ ዕፀ መስቀል በእንተ ኃጢአተ ኵሉ ዓለም ይጸርሑ ኀቤከ እንዘ ይብሉ ኦ እግዚኦ ስብሐት ለከ፣ ስብሐት ለአብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ለመስቀልከ ንሰግድ ኦ ሊቅነ ወለትንሣኤከ። ይእዜኒ። ኦ ክርስቶስ አምላክነ እስመ አንተ በፈቃድከ ሰመርከ ከመ ትዕርግ ላዕለ መስቀል ከመ ትባእ እንዘ በተርከ እምተቀንዮ ለጸላኢ ኀቤከ ንጸርኅ ወኪያከ ነአኵት እስመ ኵለሄ መላእከ ትፍሥሕተ ኦ መድኅን ሶበ መጻእከ ከመ ተሐውጽ ዓለመ እግዚኦ። ስብሐት ለከ ይእዜኒ ወዘልፈኒ ወለዓለመ ዓለም አሜን። ኦ ወላዲተ እግዚእ እስመ በወልድኪ ተነሥቶ ዕረፍቲሃ ለሲኦል ወበጠለ ሞት በመስቀል ወሙታነ ከዊነ ለተንሣኤነ ወለሕይወት ድልዋነ ኮነ ወተጸገወነ ገነተ ትፍሥሕት ዘቀዳሚ። ወበእንተዝ ንዌድስ ወነአኵት ኃይለ ክርስቶስ አምላክነ ዘኢይማስን ወንጸርኅ ኀቤሁ ኵልነ እንዘ ንብል መሐረነ እግዚኦ ወተሣሃለነ። እግዚአብሔር መድኃኒነ ይእዜኒ ወዘልፈኒ ወለዓለመ ዓለም አሜን። ቀነዉኒ እደውየ ወእገርየ ወኈለቁ ኵሎ አዕጽምትየ። ቀነዉኒ እደውየ ወእገርየ። ቀነዉኒ እደውየ ወእገርየ ወኈለቁ ኵሎ አዕጽምትየ። ቀነዉኒ እደውየ ወእገርየ። እደውየ ወእገርየ ወኈለቁ ኵሎ አዕጽምትየ። ቀነዉኒ እደውየ ወእገርየ። ሉቃስ ወዮሐንስ ቃለ ወልደ ያብጽሐኩም እግዚአብሔር በፍሥሐ ወሰላም። አቡነ ዘበሰማያት ንበል። ወንጌለ ማቴዎስ ወልድከ ሐዋርያከ ለከ በስምከ ይሰግድ ወንጌል ማቴዎስ ምዕራፍ 27 ካብ 27 ክሳብ 45። ድሕሪ እዚ እቶም ወተሃደራት ጲላጦስ ንየሱስ ኣብ ቤት መንግስቲ ወሲዶም ብዘሎ ነቲ ሰራዊት ኣብኡ ኣከብዎም። ክዳኑ ገፊፎም ካብ ቀይሕ ባርኖስ ከደንዎ፣ ካብ እሾኽ ኣኽሊል ተኪኦምን ኣብ ርእሱ ደፍኡሉ። ኣብ የማናይ ኢዱ ዘንጊ ኣትሒዞም ከኣ ኣብ ቅድሚኡ እናተንበርከኹ፣ "ሰላም ኦ ንጉስ ኣይሁድ" እናበሉ የላግጹሉ ነበሩ። ቱፍ ድማ በልሉ፣ ነቲ ዘንጊ ኣሕዲጎም ከኣ ኣብ ርእሱ ወቕዕዎ። ምስ ኣላገጹሉ ድማ ነቲ ቀይሕ ባርኖስ ቀንጢጦም ክዳውንቱ ከደንዎ፣ ክሰቕልዎ እውን ወሰድዎም። ክወጹ ከለዉ ድማ ስምዖን ዝስሙ ሓደ ቀሬናዊ ሰብኣይ ረኸቡ እሞ፣ ንመስቀል የሱስ ክጸውር ኣገደድዎ። ጎልጎልታ ትርጉሙ ሓምሓም ርእሲ ተባሂሉ ናብ ዝጽዋዕ ስፍራ ምስ በጽሑ፣ ሓሞት ዝተሓወሶ መጺጽ ወይኒ ክሰቲ ሃብዎ። ንሱ ኸኣ ጥዒሙ ምስታይ ኣበየ። ምስ ሰቐልዎ ኸኣ ነቲ ክዳውንቱ ዕጫ ኣውዲቖም ተማቐልዎ። ኣብኡ ተቐሚጦም ከኣ ይሕልውዎ ነበሩ። ኣብ ልዕሊ ርእሱ ድማ፣ "እዚ ኢየሱስ ንጉስ ኣይሁድ እዩ" ዝብል ናይ ክሱ ጽሑፍ ኣንበሩሉ። ሽዑ ምስኡ ክልተ ጓሓሉ፣ ሓደ ብየማኑ፣ ሓደ ድማ ብጸጋሙ ተሰቕሉ። እቶም ብጥቕኡ ዝሓልፉ ዝነበሩ ድማ ርእሶም እናነቕነቑ፣ "ኣንታ ንቤት መቕደስ ኣፍሪስካ ብሰለስተ መዓልቲ እትሃንጽ፣ እስከ ንርእስኻ ኣድሕን። ወዲ ኣምላኽ እንተ ደኣ ኾይንካስ እስከ ካብ መስቀል ውረድ" እናበሉ ይጸርፍዎ ነበሩ። ከምኡ ድማ እቶም ሊቃነ ካህናትን ምስ መምህራን ሕግን ሽማግለታትን ኮይኖም ከምዚ እናበሉ የላግጹሉ ነበሩ። "ንኻልኦት ኣድሓነ፣ ንርእሱ ግና ከድሕን ኣይከኣለን። ንሱ ንጉስ እስራኤል እንተ ደኣ ኾይኑስ እስከ ሕጂ ካብ መስቀል ይውረድ፣ ንሕና ኸኣ ብእኡ ክንኣምን። ንሱ ብኣምላኽ ተኣሚኑ እዩ። ኣነ ወዲ ኣምላኽ እየ እውን ኢሉ እዩ እሞ፣ ዘፍቅሮ እንተ ደኣ ኾይኑስ እስከ ሕጂ የድሕኖ።" ከምኡ ኸኣ እቶም ምስኡ ዝተሰቕሉ ጓሓላሉ የላግጹሉ ነበሩ። "ሰማይን ምድርን ክሓልፍ፣ ቃለይ ግና ኣይክሓልፍን እዩ" በለ ጎይታ ኢየሱስ። ጊዜ 6 ሰዓት። ሰዓት። ለብስዎ አልባሲሆሙ ኢየሱስ ወወሰድዎ ይስቅልዎ። ለኢየሱስ ወወሰድዎ ይስቅልዎ። ማርቆስ ምዕራፍ 15 ካብ 16 ክሳብ 33። እቶም ወተሃደራት ድማ ናብ ውሽጢ እቲ ኣዳራሽ ማለት ናብቲ ቤት ፍርዲ ኣተዉ። ንብዘሎ እቲ ሰራዊት ድማ ኣከብዎ። ቀይሕ ክዳን ከደንዎ፣ ኣኽሊል እሾኽ ፈቲዖም ከኣ ኣብ ርእሱ ደፍእሉ። ሰላም ንዓኻ ኦ ንጉስ ኣይሁድ እናበሉ ኢድ ክነስእሉ ጀመሩ። ርእሱ ድማ ብዘንጊ ወቕዕዎ፣ ጡፍ በሉሉ፣ ተንበርኪኾም እውን ሰገዱሉ። ምስ ኣላገጹሉ እቲ ቀይሕ ክዳን ቀንጢጦም ክዳኑ ከደንዎ፣ ክሰቕልዎ እውን ኣውጽእዎ። ንሓደ ሓላፊ መንገዲ ስምዖን ቀሬናዊ ኣቦ እስክንድሮስን ሩፎስን ካብ ወፍሪ ክኣቱ ከሎ መስቀሉ ክጾረሉ ኣገደድዎ። ንኢየሱስ ድማ ክጾረሉ ኣገደድዎ። ንኢየሱስ ድማ ናብ ጎልጎታ ትርጓሜኡ ሓምሓም ርእሲ ተባሂሉ ናብ ዝጽዋዕ ቦታ ወሰድዎ። ምስ ከርበ ዝተሓወሰ ወይኒ ክሰቲ ድማ ሃብዎ፣ ንሱ ግና ኣበየ። ሽዑ ሰቐልዎ፣ በብጽሒቶም ምእንቲ ክፈልጡ ኸኣ ነቲ ክዳውንቱ ዕጫ ኣውዲቖም ተኻፈልዎ። ክሰቕልዎ ከለዉ ኸኣ 3ይ ሰዓት ናይ መዓልቲ ነበረ። ንጉስ ኣይሁድ ዝብል ጽሕፈት ክሱ እውን ኣብ ልዕሊ ርእሱ ነበረ። ምስኡ ኸኣ ክልተ ኸተርቲ፣ ሓደ ብየማኑ ሓደ ኸኣ ብጸጋሙ ሰቐሉ። እቲ ምስ ዓመጽቲ ተቖጽረ ዝብል ጽሑፍ እውን ተፈጸመ። እቶም ብኡ ዝሓልፉ ድማ ርእሶም እናነቕነቑ፣ ኣየ ኣንታ ንቤተ መቕደስ እተፍርስ፣ ብ3 መዓልቲ እውን እትሃንጾ፣ እስከ ንርእስኻ ኣድሕን፣ ካብ መስቀል እውን ውረድ እናበሉ ይጸርፍዎ ነበሩ። ከምኡ ኸኣ ሊቃነ ካህናት ምስ መምሃራን ሕጊ ኮይኖም፣ ንኻልኦት ኣድሓነ፣ ንርእሱ ግና ከድሕን ኣይከኣለን። ንሱ መሲሕ ንጉስ እስራኤል እንተኾይኑ ርኢና ክንኣምንሲ፣ እስኪ ሕጂ ካብ መስቀል ይውረድ እናበሉ የላግጹ ነበሩ። እቶም ምስኡ ዝተሰቕሉ እውን ይጸርፍዎ ነበሩ። ዘቦ እዝኒ ሰሚዐ ለይስማዕ። ጊዜ 6። ጊዜ 6። ሰዓት። ቀትረ ሶቤ። ቀትረ ሶቤ። ሊቃነ ካህናት። ሊቃነ ካህናት። ለኢየሱስ በቀራንዮ። ሰቀልዎ ለኢየሱስ በቀራንዮ። ወንጌል ሉቃስ ምዕራፍ 23 ካብ 27 ክሳብ 40። ንኢየሱስ ሒዞምዎ ክኸዱ ከለዉ ኸኣ ንስምዖን ቀሬናዊ ካብ በረኻ ክኣቱ ከሎ ሓዝዎ። ነቲ መስቀል ኣሸኪሞም ከኣ ደድሕሪኡ ከም ዝስዕብ ገበርዎ። ብዙሕ ህዝቢ ኸኣ ይስዕቦ ነበረ። ኣንስቲ እውን ዋይ ዋይ ይብላሉን ይበኽያሉን ነበራ። ኢየሱስ ከኣ ናብኣታተን ግልጽ ኢሉ ከምዚ በለን፣ ኦ ኣዋልድ ኢየሩሳሌም፣ ምእንቲ ርእስኽንን ምእንቲ ደቅኽንን ደኣ ብኸያ እምበር፣ ምእንታይሲ ኣይትብከያ። ምኽንያቱ እተን መኻናትን ዘይወለደት ማህፀንን ዘየጥበዋ ኣጥባትን ብፁዓን እየን ዝብሉለን መዓልትታት ክመጻ እየን። በቲ ግዜ እቲ ንእንባታት ኣብ ልዕሌና ውደቁ፣ ንኹርባታት እውን ከውሉና ምባል ክጅምሩ እዮም። ኣብ ጥሉል ኦም ከምዚ ካብ ገበሩስ፣ ኣብቲ ንቑጽ ደኣ ከመይ ክኸውን እዩ? ንኽልተ ካልኦት ገበርቲ ክፉእ እውን ምስኡ ክሰቕልዎ ወሰድዎ። ቀራንዮ ኣብ እትበሃል ስፍራ ምስ በጽሑ ኣብኣ ሰቐልዎ። ነቶም ገበርቲ ክፉእ ኸዓ ሓደ ብየማኑ ሓደ ብጸጋሙ ሰቐልዎም። ኢየሱስ ድማ ኦ ኣቦይ ዝገብርዎ ኣይፈልጡን እዮም እሞ ሕደገሎም በለ። ንኽዳውንቱ ኸዓ ዕጫ ኣውዲቖም ተማቐልዎም። እቲ ህዝቢ ደው ኢሉ ይርኢ ነበረ። እቶም ሹማምንቲ እውን ንኻልኦት የድሕን ነበረ። ንሱ ክርስቶስ ናይ ኣምላኽ ሕሩይ እንተ ኾይኑስ ርእሱ የድሕን እናበሉ የላግጹሉ ነበሩ። እቶም ወተሃደራት ከኣ የላግጹሉ ነበሩ። ናብኡ ቀሪቦም ድማ ንስኻ ንጉስ ኣይሁድ እንተ ኾይንካስ ርእስኻ ኣድሕን እናበሉ መንጺጽ ሃብዎ። ኣብ ልዕሊ ርእሱ ኸዓ እዚ ንጉስ ኣይሁድ እዩ ዝብል ጽሕፈት ነበረ። ሓደ ካብቶም ዝተሰቕሉ ገበርቲ ክፉእ እውን ንስኻ ክርስቶስ እንተ ኾይንካስ ንርእስኻን ንኣናን ኣድሕን እናበለ ጸረፎ። እቲ ካልኣይ ግና ኣንታ ኣብ ከምዚ ዝበለ ፍርዲ ከለኻስ ኣምላኽ ዶ ኣይትፈርህን ኢኻ በሎ። ካብ ኦሪትን ካብ ነቢያትን ሓንቲ ቃል ካብ እትወድቕ ሰማይን ምድርን ክሓልፍ ይቐልል በለ ጎይታ ኢየሱስ ንደቀ መዛሙርቱ። ጊዜ 6። ጊዜ 6 ሰዓት። ሰዓት። ኀበ ጥቅዑ ለስምዖን። ኀበ ጥቅዑ ለስምዖን። ከመ ይጹር መስቀሎ። ከመ ይጹር መስቀሎ። ናይ ጎይታናን ኣምላኽናን መድሓኒናን ኢየሱስ ክርስቶስ እዩ። ንኽብሪ ስሙ ሰዓርያ ምስጋና ይኹን። ወንጌል ዮሃንስ ምዕራፍ 19 ካብ 13 ክሳብ 27። ጲላጦስ ነዚ ዘረባ እዚ ምስ ሰምዐ፣ ንኢየሱስ ናብ ወጻኢ ወሲዱ፣ ኣብቲ ብእብራይስጥ ገበታ ዝበሃል ጸፍጸፍ ኣብ መንበር ፍርዲ ተቐመጠ። ድሮ ፋሲካ ኣብ ኣጋ ፍርቂ መዓልቲ ኣቢሉ ነበረ። ንኣይሁድ ከኣ፣ "እንሆ ንጉስኩም" በሎም። ሽዑ ንሳቶም፣ "ንየው በሎ፣ ንየው በሎ፣ ስቐሎ" ኢሎም ጫውጫው በሉ። ጲላጦስ ከኣ፣ "ንንጉስኩም ዶ ክሰቕሎ?" በሎም። እቶም ሊቃነ ካህናት ከኣ፣ "ብዘይ ቄሳር ንጉስ የብልናን" ኢሎም መለሱሉ። ሽዑ ንኢየሱስ ክሰቕልዎ ኣሕሊፉ ሃቦም። ተቐቢሎም ድማ ወሰድዎ። መስቀሉ ጸይሩ ናብቲ ሓምሓም ርእሲ፣ ብእብራይስጥ ድማ ጎልጎታ ዝበሃል ስፍራ ወጸ። ኣብኡውን ክልተ ካልኦት፣ ሓደ በዚ ወገን፣ ሓደ ወገን፣ ሓደ ድማ በቲ ሓደ ወገን ሰቐልዎ። ንኢየሱስ ከኣ ኣብ ማእከሎም ሰቐልዎ። ጲላጦስ ድማ ጽሑፍ ጽሒፉ ኣብቲ መስቀል ኣንበሮ። እቲ ጽሕፈቱ ኸኣ "ኢየሱስ ናዝራዊ ንጉስ ኣይሁድ" ዝብል ነበረ። እታ ኢየሱስ ዝተሰቕለላ ስፍራ ጥቓ እታ ከተማ ነበረት። ብዙሓት ካብ ኣይሁድ ድማ ነቲ ጽሑፍ ኣንበብዎ። እቲ ጽሑፍ ብእብራይስጥን ላቲንን ግሪኽን ነበረ። ስለዚ እቶም ናይ ኣይሁድ ሊቃነ ካህናት ንጲላጦስ፣ "ንሱ ባዕሉ ደኣ ኣነ ንጉስ ኣይሁድ እየ ከም ዝበለ እምበር ንጉስ ኣይሁድ ኢልካ ኣይትጽሓፍ" በልዎ። ጲላጦስ ከኣ፣ "እቲ ዝጸሓፍክዎ ጽሒፈዮ ኣለኹ" ኢሉ መለሰ። እቶም ወተሃደራት ግና ንኢየሱስ ምስ ሰቐልዎ፣ ነቲ ክዳውንቱ ወሲዶም ንነፍሲ ወከፍ ሓደ ሓደ ምእንቲ ክበጽሖም ኣብ ኣርባዕተ መቐልዎ። ነቲ ቀሚሽ እውን ከምኡ። እቲ ቀሚሹ ግና ካብ ላዕሊ ክሳዕ ታሕቲ ኩልንትንኡ እሉም ነበረ እምበር ስፉይ ኣይነበሮን። ንሓድሕዶም ከኣ፣ "ንዝበጽሖ ክበጽሖስ ዕጫ ደኣ ነውድቐሉ እምበር ኣይንቕደዶ" ተባሃሉ። እዚ ኸኣ "እቲ ክዳውንተይ ንርእሶም ተማቐልዎ፣ ንቀሚሸይ እውን ዕጫ ኣውደቑሉ" ዝብል ጽሑፍ ምእንቲ ክፍጸም እቶም ዓቀይቲ ዝገበሩ። ኣብ ጥቓ መስቀል ኢየሱስ ከኣ ኣዲኡን ሓብቲ እንኡን ማርያም ሰበይቲ ቆሌጳን ማርያም መግደላዊትን ደው ኢለን ነበራ። ኢየሱስ ነቲ ዘፍቀሮ ወደ መዝሙር እውን ኣብ ጥቓኣ ደው ኢሉ ምስ ረኣዮ ነዲኡ፣ ኣንቲ ሰበይቲ እንሆ ወድኺ በላ። ነቲ ወደ መዝሙር ከኣ እንሃ ኣዴኻ በሎ። እቲ ወደ መዝሙር እውን ካብ ሽዑ ጀሚሩ ናብ ቤቱ ወሰዳ። ጊዜ 6። ብወልድ ዝኣምን ናይ ዘለኣለም ህይወት ኣለዎ። ጊዜ 6። ጊዜ 6 ሰዓት ሰዓት ሰቀልዎ ለኢየሱስ ማእከለ ክልኤ ፈያት። ሰቀልዎ ለኢየሱስ ማእከለ ክልኤ። ምእንተ ጽንዓት እዛ ቤተ ክርስቲያን እዚኣ፣ ምእንተ ኩለን ብስም ቅዱሳን ኣቦታትና ዝተሰምያ ኣብያተ ክርስቲያናት፣ ምእንተ ገዳማትን ኣብ ውሽጥን ዝነብሩ ኣረገውትን፣ ምእንተ ሓለዋ ሙሉእ ዓለምን እግዚኣብሔር ካብ ኩሉ እከይ ክሕልዎምን ንዓና እውን ሓጢኣትና ክሰርየልና ጸልዩ። እዞም ኣብዛ ቦታ እዚኣ ብኩሉ ሕማምን ብስጋን ብነፍስን ዝሓመሙ ኣቦታትናን ኣሕዋትናን ምእንታናን እቶም ኣብ ኩሉ ቦታ ዘለዉ ሕሙማትን እግዚኣብሔር ንዓና ንዓታቶምን ሰናይ ነገር ክገብረልና፣ ብህይወትን ብጥዕናን ክሕልወና፣ ንዓና እውን ሓጢኣትና ክሰርየልና ጸልዩ። ምእንተ እቶም ብምድረ በዳ፣ ብባሕሪ፣ ብኣፍላጋት፣ ብቀላያት፣ ብኩሉ ብካልእ መንገዲ እውን ዝጓዓዙ ኣቦታትናን ኣሕዋትናን እግዚኣብሔር ብቅኑዕ መንገዲ ክመርሖምን ብሓጎስን ብደስታን ናብ ዓዶም ክመልሶምን ንዓና እውን ሓጢኣትና ክሰርየልና ጸልዩ። ምእንቲ ፍረ ገራህትን ፍረ ኣእዋምን ወይንታትን፣ ምእንቲ እቲ ኣብ ኩሉ ዓለም ዘሎ ፍረ ዝፈሪ እጽዋት እግዚኣብሔር ክባርኾምን ከብዝሖምን ብዘይ ገለ ጥፍኣት ከፍርዮምን ንዓና እውን ሓጢኣትና ክሰርየልና ጸልዩ። ክርስቶስ ኣምላኽና ምሕረትን ፍቕርን ክህበና፣ ንልቢ ገዛእትን ደያኑን ኩሉ ሳዕ ብሰናይ ነገር ከራህርሃልና፣ ንዓና እውን ሓጢኣትና ክሰርየልና ጸልዩ። ምእንቲ መፍቀሬ እግዚኣብሔር መራሒ ሃገርና፣ ሰበ ስልጣናትን መሳርሕቱን መኳንንቱን ሰራዊቱን እግዚኣብሔር ብሰላም ሓልዩ ከንብሮም፣ ንቤተ ክርስቲያን ሰናይ ነገር ክሕስቦምን ሓጢኣትና ክሰርየልና ጸልዩ። ምእንቲ ዘመናት ሃይማኖት ዝዓረፉ ኣቦታትናን ኣዴታትናን ኣሕዋትናን ኣሓትናን፣ ካብቶም ቀዳሞት ቅዱሳን ኣቦታትና ጳጳሳትን ኣቦታትና ሊቃነ ጳጳሳትን ኣቦታትና ኤጲስቆጶሳትን ኣቦታትና ቀሳውስትን ኣሕዋትና ዲያቆናትን ኣቦታትና ህዝባውያንን ካብ ማሕበረ ክርስቲያን ዝዓረፉ ኩሎም እግዚኣብሔር ነፍሶም ከዕርፍን ክምሕሮምን ንዓና እውን ሓጢኣትና ክሰርየልና ጸልዩ። ምእንቲ ሓደስቲ ኣመንቲ ህዝብና እግዚኣብሔር ክባርኾምን ክሳዕ መወዳእታ እስትንፋስ ብቕንእቲ ሃይማኖት ከጽንዖምን ንዓና እውን ሓጢኣትና ክሰርየልና ጸልዩ። ምእንቲ ሰላም ሓንቲ ቅድስቲ ብጉባኤ ሃዋርያት ዝቖመት ቤተ ክርስቲያን፣ ምእንቲ ምድሓን ህዝብን ምእንቲ ሓለዋ ኩሉ ቦታ ንዓና እውን ሓጢኣትና ክሰርየልና ጸልዩ። ምእንቲ ህይወቱን ንብረቱን ንብፁዕ ቅዱስ ርእሰ ሊቃነ ጳጳሳት ኣባ ባስልዮስን ንብፁዕ ጳጳስና ኣባ ጳውሎስ ብህይወት ሓልዩ ነዊሕ ዘመን ኣብ መንበር ስብከቶም ከጽንዖም ንዓና እውን ሓጢኣትና ክስርየልና ጸልዩ። እንተ እዚ ማሕበርናን ኩሎም ቅኑዓት እምነት ዘለዎም ማሕበር ህዝበ ክርስቲያንን እግዚኣብሔር ክሕልዎም ኢሉ ሰላም ከፈጽሞም ንዓና እውን ሓጢኣትና ክስርየልና ጸልዩ። ምእንተ እቶም ናብ ቅድስት ቤተ ክርስቲያን ካብ ሰብን እንስሳን መባእ ዘቕርቡ እግዚኣብሔር ክባርኾምን ከጽንዖምን ክረድኦምን ንዓና እውን ሓጢኣትና ክስርየልና ጸልዩ። ምእንተ ኩሎም እቶም ንቤተ ክርስቲያን ሰናይ ሓሳባት ዝሓስቡ ሰባትን ምእንተ እቶም ኣብ ኩሉ ቦታ ንቕኑዕ ነገር ዝጻወሙን ቅኑዕ ሃይማኖት ዘለዎምን እግዚኣብሔር ክባርኾምን ዓስቦም ክህቦምን ምሕረቱ ኣብኣቶም ክገብርን ንዓና እውን ሓጢኣትና ክስርየልና ጸልዩ። ምእንቲ ነቶም ብቁርባንን ብዕጣንን ብዘይትን ብኣቑሑ ቤተ መቅደስን ዝሓልዩን ዝንበቡ መጻሕፍቲ ዝህቡ እግዚኣብሔር ኣብቲ ዝሓሻ ኣብ ኢየሩሳሌም ሰማያዊት ዓስቦም ክኸፍሎምን ንዓና እውን ሓጢኣትና ክስርየልና ጸልዩ። ምእንተ እቶም ዓበይቲ ኣቦታትና ሊቃውንተ ቤተ ክርስቲያን ዘክሩና ዝበሉና ክንዝክሮም ዝኣዘዙና ነፍሲ ወከፍ በብስሙ እግዚኣብሔር ክባርኾም ኣብ ቅድሚ ኣመሓደርቲ ፍቕሪ ክህቦም ንዓና እውን ሓጢኣትና ክስርየልና ጸልዩ። ምእንተ ድኻታትን ምስኪናትን መበለታትን ዘኽታማትን ጭኑቓትን ዘርኢ ዝዘርኡ ሓረስቶትን ዝሸጡ ዝዕድጉን ኣብ ኩሉ ቦታ ዘለዉ ዝተጨነቑ ሰባትን እግዚኣብሔር ከምሕሮምን ይቕረ ክብለሎምን ንዓና እውን ሓጢኣትና ክስርየልና ጸልዩ። ምእንተ እቶም ኣብ ቤት ማእሰርቲ ዝጭነቑን ዓዶም ሓዲጎም ዝተሰዱን ኣብ ምርኮ ዘለዉ ማእሰርቲ ሰይጣናት ዝተኣስሩን እግዚኣብሔር ካብ ኩሉ ከድሕኖምን ክምሕሮምን ንዓና እውን ሓጢኣትና ክስርየልና ጸልዩ። ምእንተ ኩሎም እቶም ንነፍሶም ምሕረት ምእንቲ ክረኽቡ ኣብዛ ቅድስት ቤተ ክርስቲያን እዚኣ ዝተኣከቡ ሰባት ቀልጢፎም ምሕረት እግዚኣብሔር ኣምላኽና ክረኽቡ ንዓና እውን ሓጢኣትና ክስርየልና ጸልዩ። ምእንቲ ናይዛ ዓመት እዚኣ ርገተ ዝናባትን ምምላእ ማያትን ባሕርን ኣፍላጋትን ክርስቶስ ኣምላኽና ብሓቂ ክባርኾምን ክሳዕ ደረቶም ክመልኦምን ንገጽ ምድሪ ኸኣ ብልምላሜ ከሐጉሳን ንኹሉ ፍጡር ብረድኤት ከጽንዖን ንኹሉ እንስሳ ህይወት ክህቦን ንዓና እውን ሓጢኣትና ክስርየልና ጸልዩ። ምእንተ እቶም ኩሎም ዘክሩና ዝበሉናን ብጸሎትና ክንዝክሮም ዝኣዘዙናን እግዚኣብሔር ብሰናይ ነገር ክዝክሮምን ክምሕሮምን ንዓና እውን ሓጢኣትና ይቕረ ክብለልና ጸልዩ። ምእንተ እዛ ሰሙን እዚኣ እግዚኣብሔር ብሰላም ከፈጽማን ፈተና ጸላኢ ከርሕቐልና ንነፍስና ከድሕንን ምሕረት ክህበና ንዓና እውን ሓጢኣትና ክስርየልና ጸልዩ። እግዚኣብሔር ኣምላኽና ምእንቲ ክራህርሃልና ክምሕረናን ጸሎትናን ልመናናን ክቕበለልና ነዛ ሰሙን እዚኣ ኸኣ ብሰላም ከፈጽመና ብፍጹም ሓጎስን ደስታን ብርሃነ ትንሣኤ ከርእየና ንዓና እውን ሓጢኣትና ክስርየልና ጸልዩ። እግዚኣብሔር ኣምላኽና ምእንቲ ክርህርሃልናን ክምሕረልናን ጸሎትናን ልመናናን ክቕበለልና ነዛ ሰሙን እዚኣ ኸኣ ብሰላም ከፈጽመናን ብፍጹም ሓጎስን ደስታን ብርሃነ ትንሣኤ ከርእየና ንዓና እውን ሓጢኣትና ክስርየልና ጸልዩ። እግዚኣብሔር ኣምላኽና ምእንቲ ክርህርሃልናን ክምሕረናን ጸሎትናን ልመናናን ክቕበለልና ነዛ ሰሙን እዚኣ ኸኣ ብሰላም ከፈጽመናን ብፍጹም ሓጎስን ደስታን ብርሃነ ትንሣኤ ከርእየናን ሓጢኣትና ክሓድገልና ጸልዩ። ባርነት ኃጢአት ድማ ሓራ ኣውፅኣና። ኦ ጐይታ፣ ድኻምናን ጸሎትናን ተቐበለልና። ሓይሊ ጸላኢና ሰይጣን ኣብ ትሕቲ እግርና ቀጥቅጦ። ነቲ ዝሕንኩለና ናይ ክፍኣት መጻወድያ ብተኸልና። ነዛ ሰሙን እዚኣ ድማ ብደሓንን ብሰላምን ኣፈጽመና። ቅድስት ብርሃነ ትንሣኤኻ ብሓጐስን ብደስታን ኣርእየና። እዚ ብጸሎትን ምሕጽንታን ቅድስት ድንግል ማርያምን ብጸሎት ኩሎም ቅዱሳን ሰማዕታትን ተቐቢሉ ይፈጽመልና። ሑሩ በ6 ሰዓት ወተጋብኡ በ9 ሰዓት። 41 ኪርያላይሶን፣ 12 አቡነ ዘበሰማያት። ከመይ ጸኒሕና? ቅዱስ ኣምላኽና እግዚኣብሔር ዝኸበረን ዝተመስገነን ይኹን። ሕጂ ኩላትና ገጽና ተሸፊንና ማለት ኢና፣ ሓዘን ኣሎ ኣብዚ ዝብል፣ ብልቢ በቃ እቲ ዝተገበረልና ውዕለት እንዳበልና ልክዕ ከምተን ኣንስቲ ኢየሩሳሌም ዋይ ዋይ እናበላ ስጋብቲ ናብ ስቕለት ዝበርያ ነበሩ። ሕጂ ሓዘን ሓጢኣትና እናተዘከርና ዝተገበረልና ውዕለት እንዳበልና ክንሓዝን ኢና። ኩላትና ነጸላ ተኸዲንና ኮፍ ንበል። ተዘከረነ እግዚኦ በውስተ መንግሥትከ። ተዘከረነ እግዚኦ በውስተ መንግሥትከ። ተዘከረነ እግዚኦ ሊቅነ። ተዘከረነ እግዚኦ። ተዘከረነ እግዚኦ በውስተ መንግሥትከ። ተዘከረነ እግዚኦ ሊቅነ። ተዘከረነ እግዚኦ በውስተ መንግሥትከ። ንጉሠ ነገሥት ክርስቶስ አምላክነ እግዚእነ ወመድኃኒነ፣ በከመ ተዘከርኮ ለፈያታዊ ምእመን ዘተሰቅለ ምስሌከ፣ ወለነኒ ካዕበ ተዘከረነ በውስተ መንግሥትከ። ተዘከረነ እግዚኦ በውስተ መንግሥትከ። ተዘከረነ እግዚኦ ሊቅነ። ተዘከረነ እግዚኦ በውስተ መንግሥትከ። ተዘከረነ እግዚኦ በውስተ መንግሥትከ። ተዘከረነ እግዚኦ ሊቅነ። ተዘከረነ እግዚኦ በውስተ መንግሥትከ። መነ ዘርእየ ፈያታዊ አምነ በንጉሥ ምስለ ዝንቱ ፈያታዊ በሃይማኖቱ ሰረቀ መንግሥተ ሰማያት ወገነተ ትፍሥሕት። ብፁዕ አንተ ኦ ፈያታዊ ወሰአሊ ሠናየ ነገረ በዘተናገርከ ደለወከ ዘበአማን መንግሥተ ሰማያት ወገነተ ተድላ። ብፁዕ አንተ ኦ ፈያታዊ መነ ዘርኢከ ወምንተ ነጸርከ እስመ አመንከ በክርስቶስ ስቁል በሥጋ ንጉሠ ሰማያት ወምድር ወአምላከ ኵሉ። ይርኢከ ክርስቶስሃ አምላክነ አመ ተወለጠ ራእዩ በላዕለ ደብረ ታቦር በስብሐተ አቡሁ አላ ርኢኮ ኀበ ሰፍሐ በውስተ ደብረ ቀራንዮ ጸራኅከ ወትቤ ተዘከረኒ እግዚኦ በውስተ መንግሥትከ። ወሶበ ርኢከ ሰማያት ወምድር ያድለቀልቁ ፀሐይ ወወርኅ በቀትር ጸልሙ ወሙታን ተንሥኡ። ተንሥኡ ወኰኵሕ ነቅዐ ወመንጦላዕተ ቤተ መቅደስ ተሠጠ ወኮነ ክልኤተ ክፍለ። ጸራኅከ ወትቤ ተዘከረኒ እግዚኦ በውስተ መንግሥትከ። ይቤ እግዚአብሔር አሜን እብለከ ኦ ፈያታዊ አንተ ደለወከ ከመ ዮም ትሄሉ ምስሌየ ውስተ ገነት። ወትወርስ መንግሥትየ። ረድእ ክሕደ ወፈያታዊ ጸርሐ እንዘ ይብል ተዘከረኒ እግዚኦ በውስተ መንግሥትከ። ተዘከረኒ እግዚኦ በውስተ መንግሥትከ። ተዘከረኒ እግዚኦ በውስተ መንግሥትከ። በዚህ ተሳቱ ዘመዓት ወጸልዩ በከመ ጸለየ በዕለተ ሐሙስ ጊዜ 9 ሰዓት። ወይበል መራሔ ለተስዓቱ ሶበ ሰቀልዎ። ወኀደሩ ደቂቀ እስራኤል ውስተ ጌልገላ ወገብሩ ፋሲካ አመ 14 ለሠርቀ ወርኅ እምነ ሠርቅ በዐረቢሃ ለኢያሪኮ በማዕዶተ ዮርዳኖስ በውስተ ገዳም። በይእቲ ዕለት ኀልቀ መና። በሳኒታ እምዘበልዑ እክለ ምድር ወረከቡ እንከ መና ደቂቀ እስራኤል ዳግመ እስመ አረሩ ብሔረ ፊንቆን በውእቱ ዓመት ፊኒቆን በውእቱ ዓመት። ወአውሥአ ቦዔዝ ወይቤላ ዜና ዜንውነ ኵሎ ዘገበርኪ ምስለ ሐማትኪ እምድኅረ ሞተ ምትኪ። ወእፎ ኀደጊ አባኪ ወእመኪ ወብሔረ ምውላድኪ መጽአ ኀበ ሕዝብ ዘኢተአምሪ ትካት። ወይእዜሰ እግዚአብሔር በከመ ገበርኪ ወይኩን ዕሴትኪ ፍጹመ በኀበ እግዚአብሔር አምላከ እስራኤል ዘመጠውኪ ኀቤሁ ከመ ትትአመኒ በክነፊሁ። ወትቤሎ ሩት ረከብኩ ሞገሰ ቅድመ አዕይንቲከ እስመ አስተፍሣሕከኒ ወናዘዝከኒ ለልበ እምትካት። ወናሁ አነ ዘእከውን ከመ አሐቲ እምነ አማቲከ። ወይቤላ ቦዔዝ ሶበ ኮነ ጊዜ ምሳሕ ንዒ ዝየ ወብልዒ እክልኪ ወትጸብሒ ኅብስትኪ በብሂል ዘኤርምያስ ነቢይ። በረከቱ ትኩን ለኵልነ ለዓለመ ዓለም። እግዚኦ አርእየኒ ወአእምር አሜሃ አርአይከኒ ምግባሮሙ። ወአንሰ ከመ በግዕ የዋህ ዘይወስድዎ ይጥብሕዎ ወኢያእምርዎ። ወተማከሩ ምክረ እኩየ ላዕሌየ ወይቤሉ ንዑ ንእለይ ዕፅ ውስተ ኅብስቱ ወንቀጥቅጦ እምድረ ሕያዋን። ወይዘከሩ እንከ ስሞ እግዚአብሔር መኰንነ ጽድቅ ዘይፈትን ልበ። ወኵልያተ ፍታሕ ሊተ እምኔሆሙ እስመ ለከ ነገርኩ ቅሥትየ። በእንተ ዝንቱ ከመዝ ይቤ እግዚአብሔር ላዕለ ሰብአ ወአናቶን እለ የኀሥሥዋ ለነፍስየ እለ ይብሉ ኢትነበብ በስመ እግዚአብሔር እመ አኮ እሙት በደዌነ። ወበበይነ ዝንቱ ከመዝ ይቤ እግዚአብሔር ኃይልነ ናሁ አነ እምሕዮሙ ወራዙቶሙኒ ይመውቱ በኲናት ወደቂቆሙኒ ወአዋልዲሆሙኒ የኀልቁ በረኃብ ወአልቦ ዘይተርፍ እምኔሆሙ እስመ አምጽአ እኪተ ላዕለ እለ ይነብሩ አናቶት በአመተ ይሔውጾሙ። ጻድቅ አንተ እግዚኦ እስመ ትቀሥፍ በኀቤከ ወባሕቱ ፍታሕ እነግረከ ለምንት ፍኖተ ኃጥኣን ድሉት። ወተፈሥሑ ኵሎሙ ዐላውያነ ማኅሌት ወተከልከሎሙ ወሰፍሐ ሠራዊሆሙ ውሉደ ገብሩ ፍሬ። ቅሩብ አንተ በአፋሆሙ ወርሑቀ እምነ ኵልያቲሆሙ። ኄሊከ እግዚኦ ተአምረኒ ወትሌብወኒ። ወፈተንኮ ለልብየ በቅድመ ትጽንሖሙ ከመ በግዕ ለጥብሕ ይትቄደሶሙ ዕለተ በቀት። እስከ ማእዜኑ ትላኩ ምድር ወየብሰ ሣዕረ ገዳም በእከዮሙ ለእለ ይነብሩ ውስቴታ ወኀለቁ እንስሳ ወአዕዋፍ። እስመ ይቤሉ አልቦ ዘይሬኢ ድኅሬነ። እገሪከ ይረውጻ ወይደክማ። ለምንት ታስተሬሲ አፍራሰ ወበብሔረ ስን እንተ ትትአመን በእፎ ገብር በአሕሳረ ዮርዳኖስ። እስመ አኀዊከሂ ወቤተ አቡኪ እሙንቱኒ ክህዱ ወቦኡ በድኅሪተ አንገለጉ ኢተአመኖሙ። እመ ሠናየ ለወቁ ላዕሌከ ኀደጎ ቤትየ ወኀደጎ ርስትየ ወወሀብክዎ ለፍቅርተ ነፍስየ ውስተ እደ ፀራ። ወኮነተኒ ሊተ ርስትየ ከመ አንበሳ ገዳም፣ ከመ አንበሳ ገዳም፣ ከመ አንበሳ በገዳም ጥህረት ላዕሌየ። በእንተ ዝንቱ ጸላእክዋ። ግበ ዝብእኑ ውእቱ ሊተ ርስትየ ወሚመ በአት ይእቲ። የዐውዳ ዐውድ ወይትጋብኡ ኵሎሙ አራዊተ ገዳም ወይመጽኡ ይብልዕዋ ኖሎት ኖሎተ ብዙኃን። አማሰኑ ዐጸደ ወይን ወአርኰሱ መክፈልትየ ወረሰይዋ ለመክፈልትየ እንተ አፈቅር። በድው ወፅአ ወኮነት ለሙስና ወለሀጕል። በእንቲአየ ኀልቀ ኵሉ ምድር ወማሰነ እስመ አልቦ ሰብእ ዘይሔሊ ጽድቅ በልቡ። ኀበ ኵሉ ገዳም ባኡ ወሑሩ ገዳመ ኅሡራን። እስመ መጥባሕቱ ለእግዚአብሔር ትበልዕ እምአጽናፈ ምድር እስከ አጽናፊሃ ወአልቦ ሰላም ለኵሉ ዘሥጋ። ትዘርኡ ሥርናየ ወታእርሩ አሥዋከ ወይበቍዐክሙ መክፈልትክሙ። ተኀፈትክሙ እማእረግክሙ ወኀሠርክሙ መቅሠፍተ መዓቱ ለእግዚአብሔር። ዘኢሳይያስ ነቢይ። የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ናሁ እግዚአብሔር ያማስና ለዓለም ወያዝብራ ወይቀነጽታ ገጽ ወይዘርዎሙ ለእለ ይነብሩ ውስቴታ። ወይከውን ሕዝብ ከመ ካህን ወገብር ከመ እግዚኡ ወአመት ከመ እግዝእታ። ወዘይሠየጥ ከመ ዘይሠየጥ ወዘይሌቃሕ ከመ ዘይሌቃሕ ወዘይፈዲ ከመ ዘበዓለ ዕዳ። ናሁ ማሰኖ ትማስን ምድር ወተበራብሮ ትትበራበር ምድር። እስመ አፉሁ ለእግዚአብሔር ነባቤ ከመዝ ለሐወት ምድር። ወማሰነት ወተገፍትአት ዓለም ወለሐዉ ዐበይተ ምድር። እስመ አበሰት ምድር ምስለ እለ ይነብሩ ውስቴታ። እስመ ሀለወ ሕገ እግዚአብሔር ወወለጡ ሥርዓተ ወኪዳነ ኪዳነ ዘለዓለም። በእንተ ዝንቱ እንካ ትውኅጦሙ ምድር እስመ አበሱ እለ ይነብሩ ውስቴታ። በእንተ ዝንቱ ይጼነሱ እለ ይነብሩ ውስተ ምድር ወይትረፉ ኅዳጣነ ሰብእ ለይላሐዉ ወይን ወአጻዕድወ ወይን። ወይበክዩ ኵሎሙ እለ ይፌሥሑ በነፍሶሙ። ኅልቀተ ትፍሥሕት ክብሮሙ ወኅልቀተ ትዝኅርቶሙ ብዕለ። ወብዕለ ኃጥኣን ኀልቀ ወቃለ መሰንቆ። ወተኀፈሩ እለ ይሰትይዎ ለወይን መሪር ኮነ ሜሰ ለእለ ይሰትይዎ። ወምዝብራ ኵሎን አህጉር ወተዐጽዋ ኵሎን አብያት ከመ ኢይብኡ ውስቴቶን። ብክዩ ብካየ በእንተ ወይን እስመ ተሣዕረ ኵሉ ትፍሥሕት እምኵሉ ምድር። ወተኀደጉ አህጉር ምዝባረ ወአብያትኒ የዐርጋ ወይትኀደጋ ወይትጐሀላ። ዝንቱ ኵሉ ይከውን ውስተ ብሔር ማእከለ አሕዛብ በከመ ነበበ ዘይት ውስተ ተቅራም ሶበ ኀልቀ ቀዝም ከማሁ ይቀርምዎሙ ለደቂቀ እስራኤል። ወእሙንቱሰ ዘልፈ ያውዕይዎ ወእለሰ ተርፉ ውስተ ምድር ይፌሥሑ ኅቡረ በስብሐተ እግዚአብሔር። ይትከወስ ማየ ባሕር እንበይነዝ ስብሐተ እግዚአብሔር ይከውን በደስያተ ባሕር ወስመ እግዚአብሔር ይሰባሕ። ወይሴባሕ እግዚአብሔር አምላከ እስራኤል እምአጽናፈ ምድር። ስምዓነ መንክረ ተስፋሁ ለጻድቅ ወይቤሉ አሌ ሎሙ ለአፋውያን እለ ዐለዉ ሕገ እግዚአብሔር ፍርሃት ወጽድቅ ወመሥከርቶሙ ላዕሌሆሙ ለእለ ይነብሩ ውስተ ምድር። ወዘይጐይዩ እምፍርሃት ይወድቁ ውስተ ጽድቅ ወለዘሂ ወፅአ እምአጽዳፈ ይእኅዞ መሥገርት። እስመ መሳክወ ሰማይ ይትረኀዋ ወያድለቀልቃ መሠረታተ ምድር። ትደነግፅ ምድር ወትትሀወክ ወተኀስር ምድር ወትጸንን ወታድለቀልቅ ከመ ልገተ ዐቃቤ ቀምሕ ወትተነተን ከመ ስኩር በወይን ወትወድቅ ወኢትክል ተንሥኦ እስመ ከብደ ኃጢአት ይእቲ። አሚረ ይመጽእ እግዚአብሔር ዲበ ሰርጐ ሰማይ እዴሁ ላዕለ ነገሥተ ምድር። ወይትዐጸዉ ወይትጋብኡ ወይትጼወኑ ወይትአሰሩ ለካልእ ትውልድ። ወእመኬ ሐወጾሙ ይትነሠው ብዝኆሙ ወይወድቁ ዐረፍቶሙ። እስመ ይትነሣእ እግዚአብሔር ዘሎቱ ኃይል በጽዮን ወበኢየሩሳሌም ይሰባሕ በቅድመ ሊቃናት። እግዚአብሔር አምላኪየ እሴብሐከ ወእገኒ ለስምከ እስመ ገበርከ መንክረ ግብረ ወእሙነ ኮነ ምክረ ትካት። እስመ ረሰይኮን ለአህጉር መሬተ ወአውደቀ አህጉረ ጽኑዓተ መሠረተ ኃጥኣን ወይትሐነጻ ለዓለም አህጉሪሆሙ። በበይነ ዝንቱ ይባርኩ ሕዝበ ነዳያን ወይባርኩ አህጉረ ሰብእ ግፉዓን። እስመ ኮንከ ረዳኤ በኵሉ አህጉረ ሰብእ ትሑታን ወከደንኮሙ ትፍሥሕተ ለእለ ይተከዙ በተጽናስ። ወእምሰብእ እኩያን ባላሕኮሙ ወአስተይኮሙ ትፍሥሕተ ነፍሰ ሰብእ ግፉዓን ወለነፍሰ ሰብእ እምቡዛን ለእለ ጸምኡ በጽዮን እምሰብአ ኃጥኣን እለ ሎሙ መጠውኮሙ። ወይገብሮ እግዚአብሔር ጸባኦት ወይገብር እግዚአብሔር ጸባኦት ለኵሉ ሕዝብ በዝንቱ ደብር ከመ ይስተዩ ወይነ ወይስተዩ በትፍሥሕት ወይትዐቀቡ ዕረፍተ በዝንቱ ደብር ወመጠዉ ዘንተ ኵሎ ለሕዝብ እስመ ዛቲ ምክር ለኵሉ ሕዝብ ይእቲ። ይእቲ ውኅጠ ሞት። ወሀየለ ካዕበ ሰዐረ እግዚአብሔር እግዚእ ኵሉ አንባዕ እምኵሉ ገጽ ወሰዐረ ጽዕለተ ሕዝብ እምኵሉ ምድር። እስመ ነበበ እግዚአብሔር በአፉሁ ወይቤሉ ውእቱ አሚረ። ነዋ እግዚአብሔር አምላክነ ዘኪያሁ ተወከልነ ተፈሣሕ ወተሐሠይነ መድኃኒነ። ወይሁበነ እግዚአብሔር ዕረፍተ በዝንቱ ደብር ወይከይድዎ ለሞዓብ ከመ ዘይከይዱ እክል በመንኰራኵር ወያነሥኡ አእዳዊሆሙ ላዕሌሁ በከመ ውእቱ አሕሰመ ወቀተለ ወይስዕር ጽዕለተ ዘነሥአ እዴሁ ላዕሌሁ። ወያንኅሉ ላዕሌሁ ዕረፍተ ጸወኑ ወይቴሐት እስከ ምድር። ይእተ አሚረ የሐልዩ ዘንተ ማሕሌተ ላዕለ ይሁዳ ወይብሉ ናሁ ሀገረ ጽድቅ ወመድኃኒትነ እንተ ትገብር ዕረፍተ ወጥቅመ። አርኅዉ አናቅጸ ወይባእ ሕዝብ ዘየዐቅብ ጽድቀ ወይትዌከል ርትዐ ወይትመሐፀን ሰላመ እስከ ለዓለም። ኪያከ ተወከልኩ እግዚኦ አምላክ ዐቢይ ዘለዓለም ዘአትሐትኮሙ ወአውረድኮሙ ለእለ ይነብሩ ውስተ አርያም ወትጸንዖሙ ለአህጉር ጽኑዓተ ወታወርዶን እስከ ምድር ወይከይዶን እግረ የዋሃን ወትሑታን ወይከውን ፍኖተ ርቱዓን ለጻድቃን፣ ፍኖተ ርቱዓን ለጻድቃን ወትጸያሕ ፍኖተ ረሲዓን። እስመ ርቱዕ ውእቱ ፍኖቱ ለእግዚአብሔር ወትትወከል በስመ ቅዱስ። ወረከብነ ዘፈተወ ነፍስነ። ዘዘካርያስ ነቢይ በረከቱ፣ በረከተ አምላኩ የሀሉ ምስለ ኵልነ ለዓለመ ዓለም። ወይመጽእ እግዚአብሔር አምላኪየ ኵሎሙ ቅዱሳኒሁ ምስሌሁ ወውእቱ አሚረ አልቦ ብርሃን ወትከውን አሐቲ ዕለት ቍረ ወበረደ ወይእቲ ዕለት ጥምርት በኀበ እግዚአብሔር ወኢኮነ መዓልተ ወኢኮነ ሌሊተ ወፍና ሠርክ ይበርህ ብርሃነ ፀሐይ። ወይእተ አሚረ ይወፅእ ማየ ሕይወት እምኢየሩሳሌም መንፈቁ መንገለ ባሕር ቀዳሚት ወመንፈቁ መንገለ ባሕር ድኅሪት። ወከማሁ ይከውኑ በክረምት ወበሐጋይ ወይነግሥ እግዚአብሔር ለኵሉ ምድር ውእቱ አሚረ ወይከውን አሐዱ እግዚአብሔር ወአሐዱ ስሙ። ወይበጽሕ ኵሉ ምድረ ወየዐውድ ገዳመ እምጉላቤሄ እስከ ሬማን ወድቡባሄ ለኢየሩሳሌም ወሬማሰ ትነብር ለዓለም ውስተ ብሔራ ወአናቅጸ ብንያም እስከ አናቅጸ ደወል ጸናፊ አንቀጸ መዓዝን ወእስከ ማኅፈድ አናምሄል ወእስከ ምክያድ ዘቤተ ንጉሥ ይነብርዋ። ወኢትከውን እንከ ውግዝተ ወትነብር እንከ ኢየሩሳሌም ተአሚና። ትንቢት ዘካርያስ። ወይመጽእ እግዚአብሔር አምላኪየ እስከ ኀበ ይብል ወትነብር ኢየሩሳሌም ተአሚና። ይቤ መተርጕም ናሁ ይመጽእ እግዚአብሔር አምላኪየ ወኵሉ ቅዱሳኒሁ ምስሌሁ። ይተረጐም ዘንተ ትሥጕተ አምላክ ቃል ወወፅአ ለመድኃኒት ትዝምደ ሰብእ። ይቤ መተርጕም ወቅዱሳኒሁ ምስሌሁ ይተረጐም ከመ ውእቱ ላእካኑ ለንጉሠ ዘበአማን ወሶበ ፈቀደ በምሕረቱ ከመ ይቤዙ ውሉደ እጓለ እመሕያው በሥርዓቱ መንክር ተሠገወ እምኔሁ ለመድኃኒቶሙ። ኢፈልጥዎ ላእካን መንፈሳውያን በከመ ኮነ ሰምዐ ወንጌል ቅዱስ በእንቲአሆሙ ኖሎት ርእይዎ ለመላእክት ወውእቶሙ እንዘ ይሴብሑ ሎቱ ወበጊዜ ተመክሮቱ ፈልጦሙ ሎቱ። ወከማሁ በሌሊተ ሕማሙ ማሕየዊት ወትንሣኤሁ ቅድስት ወዕርገቱ ውስተ ሰማየ መላእክት ውስተ ተልእኮ በውስተ ካልኣን ጊዜ። ይቤ ወውእቱ አሚረ አልቦ ብርሃን ተናጋሪ ነቢይ በእንተ ርደቱ ለአምላክ ቃል ኀበ ዓለም እምንጽሕት ድንግል ዘከረ ዕለተ መድኃኒት ዘውእቱ ዕለተ ሕሙም ማሕየዊት ዘባቲ አሞተ ለሞት ወለኃጢአትኒ ወአግዓዞ ለአዳም ወለትዝምቱ እምግብርናቱ ለዘይቀንዮሙ። ይቤ ውእቱ አሚረ አልቦ ብርሃን ይተረጐም ውእቱ እግዚአብሔር በእንተ ሕዝብ ዘኀረዮሙ እግዚአብሔር ወአልዐሎሙ ወአግረረ ሎሙ አሕዛብ። ወፈነወ ኀቤሆሙ ነቢይ ለተዐቅቦቶሙ ወሰባክያነ ሎሙ በእንተ መድኃኒቶሙ። ወይትወከፍ ካዕበ መድኃኒቶሙ ወመጽኡ ለምሕረቱ ወገብረ ውስቴቶሙ እምነ ምሕረት ወትሩፋተ ዘይትሌዐል ልበ። ወዝንቱ ኀብሩ ላዕለ ቀቲሎቱ ወጸልማ አልባቢሆሙ ወረሰዩ ርእሶሙ ጽልመተ ዘእንበለ ብርሃን። ወፈድፋደሰ በዕለተ ሕማማተ እግዚእ አላ እንታክቲ ጽልመተ እንተ ኮነ ውስቴታ በፈቃዶሙ ወኢያእመሩ እስመ ሰየጠንቲ ደንገፁ ወርዕዱ ወተመይጡ ልፋጻኒሆሙ እምውእቱ ግርማ ራእይ ግሩም። ወውእቶሙሰ በእንተ ጽልመተ አልባቢሆሙ ወመዊኦሙ ቅንዓቶሙ ወቀዊሞተ ፈቃዱ ኮኑ ተቃዋምያነ ከመ ዘመስተበቅላን ሎቱ ወመስተሳሐቃን ሎቱ። ወይቤ ወትከውን አሐቲ ዕለት ቍረ ወበረደ ወዝንቱ ይመሰል በእንተ ዘኮኑ ውስቴቱ መሃይምናን ወዘኢኮነ መሃይምናን በዕለተ ስቅለተ ክቡር። እስመ መሃይምናን ሶበ ርእዮሙ ውእቱ ዕለተ መንክር ነሢኦሙ ድንጋጼ ወረዓድ ወዐቢይ ሐዘን። ወውእቱ በከመ ይቤ እግዚእ ለአርዳኢሁ በእንተ ዘይከውን ሎሙ እምናክ ወሐዘነ ወፍርሃተ ወብያት። ወዘሰ ኢኮነ መሃይምናን ረግአ ልቡናሁ ወጸንዐ አልባቢሆሙ ከመ ዘይብሱ በረድ ኅጡኣነ ሙቁተ ጸጋ ዘመንፈስ ሃይማኖት ወኮነ እንጉጓነ ምግባሮሙ እንተ ኢኮነ መሪተ እስከ ፈጸሙ ስቅለቶሙ። ወተፈጸመ ላዕሌሆሙ ቃለ እግዚአብሔር እምቀቲሎቶሙ ወልደ ወራሴ አፍአ እምዐጸደ ወይን ወተሐዝቡ ከመ ይንሥኡ ውእቶሙ ርስቶሙ። ወተመላኅ እንከ ርስቶሙ ቀዳማይ እምኔሆሙ ወኀጥኡ ርስቶሙ ዘመነ ነገሥተ ሰማያት ዘለዓለም። ወኀጥኡ ርስቶሙ ዘመንግሥተ ሰማይ ዘለዓለም። ይቤ ወይእቲ ዕለት እምት በኀበ እግዚአብሔር ይተረጎም ዘንተ ዕለተ ኢይትቀደመኒ ዘከማሁ ወይመጽእ ካዕበ ዘከማሁ። ወውእቱኒ እሙር በኀበ እግዚአብሔር እስከ ለዓለም ከመ ውእቱ ዕለት ስቅለቱ ክቡር ወቦቱ ኮነ መድኃኒተ ለቀደም ወለድኅሬተኒ። ይቤ ኢኮነ መልዕልተ ወሌሊት ወከማሁ ኮነ ዕለተ ሕማማቲሁ ለእግዚአብሔር ወኢኮነሂ ፍጹመ መልዕልተ ወኢኮነ ፍጹመ ሌሊተ ወባሕቱ ኮነ መልዕልተኒ ሌሊተኒ በከመ ሰምዐ ኮነ በውእቱ ወንጌል ቅዱስ እስመ መልእክታ ለኵላ ምድር ይእቲ ሌሊት እም6 ሰዓት እስከ 9 ሰዓት። ይቤ ወፈና ሰርክ ይበርህ ብርሃነ ተርጐመ ከመ በዘተቈልቈሎ መዓልተ ሠርቀ ፀሐይ በትእዛዘ እግዚአብሔር ሌሊተ ኮነ ብርሃነ እስከ ፍና ሰርክ። ይቤ ወውእቱ አሚረ ይወፅእ ማየ ማሕየዊ ኢየሩሳሌም መንፈቁ መንገለ ባሕር ቀዳሚት ወመንፈቁ መንገለ ባሕር ደኃሪት። ይተረጎም ዘንተ በዕለተ ዝክሩ ዘሐመ ቦቱ እግዚእ በፈቀደ ወወፅአ እምገቦሁ አምላካዊ ማየ ማሕየዊ ዘቦቱ ኮነ ሕይወት ኵሉ። ይቤ መንገለ ባሕር ቀዳማዊ ይተረጎም ዘንተ በእንተ ትውልደ ዘቀዳሚ እምአዳም እስከ አሜሃ ዕለት እለ ኮኑ ሙታነ ውስተ ሲኦል በእንተ ዕልወት አሕይዎሙ ሕይወተ እንተ ለዓለም ወአብቅዖሙ ኀበ ዘቀዳሚ ርስቶሙ ዘተሰዱ እምኔሁ በእንተ ኃጢአት። ይቤ መንፈቁ መንገለ ባሕር ድኅሪተ ይተረጎም ዘንተ ትውልድ እምውእቱ ዕለት እስከ መሃልቅ ወየሐይዉ ሕይወተ በሃይማኖት በስመ ቅዱስ ወጥምቀተ ክርስትና ቅድስት በሥጋሁ ወደሙ ክቡራን። ይቤ ወከማሁ ይከውን በክረምት ወበሐጋይ ወውእቱ ይትሜሰል በእንተ ትርጓሜ ዘቀዳሚ እስከ ይተረጎም ለሐጋይ ኀበ ዘነበሩ ውስተ ሐሰ ሲኦል ወውእዩ ለክረምትኒ ኀበ ዘነበሩ ውስተ ሐይው ኃጥኣነ ሃይማኖት ወቀረተ አልባቢሆሙ እምኀጥኦ እስከ መንፈስ ቅዱስ እስመ በቁዕ ስቅለተ እግዚእ ወሕማሙ ማሕየዊ ተዐውዶሙ ለኵሎሙ። ወባሕቱ እመቦ ዘፈቀደ ነፍሱ ጽልመተ ወሐዊረ ውስቴታ ኢይገብሮ እግዚእ እስመ ወሀቦ ድኅሬተ ለፈቃዱ። ይቤ ይነግሥ እግዚአብሔር ለኵሉ ምድር። ይተረጐም ከመ እምድኅረ ሕማማቲሁ ለእግዚአብሔር ወትንሣኤሁ ቅዱስ ተሰጥሐ ስሙ ውስተ ኵሉ ምድር ወአመነ ቦቱ ለዓለም እምሥራቀ ፀሐይ እስከ ምዕራቢሃ ይመልክ ወይቄድስ ወያዐቢ ስሞ ክቡረ። ወበእንተዝ ይቤ ለአርዳኢሁ ተውህበ ሊተ ሥልጣን በሰማይ ወበምድር ዘውእቱ በከመ ይየብቡ ሰማያውያን ወይሰብሕዎ ዘእንበለ ዕረፍት ከማሁ ኮነ መሃይምናንሂ በስሙ በውስተ ኵሉ ዓለም ይሰብሕዎ ወይቄድስዎ። ይእተ አሚረ ይከውን አሐዱ እግዚአብሔር ወአሐዱ ስሙ። ይተረጐም ዘንተ እስመ እምቅድመ ምጽአቱ ለእግዚእነ ኢየሱስ ክርስቶስ ኀበ ዓለም አልቦ አሐዱሂ ዘኮነ ያአምሮ ለእግዚአብሔር ወአምልኮቱ እምነ አእምሮተ አምልኮ ወረብሖሙ ወተሠግዎሙ ለአምላካዊ ዘበአማን እንተ ታበጽሖሙ ኀበ ተፍጻሜተ ጸጋ እንተ ለዓለም በብሂሎሙ ለአርዳኢሁ ከመ ይስብኩ ለኵሎሙ አሕዛብ ወይቀጥቅጥዎሙ በስመ አብ ወወልድ ወመንፈስ ቅዱስ ወያእምርዎሙ እንከ እስከ ለዓለም ለአምላከ ጽድቅ ዘሠለስቱ በአካል ወገጽ ይቤ ወአሐዱ ስሙ። ይተረጐም ዘንተ በእንተ እግዚእነ ኢየሱስ ክርስቶስ እስመ እምጊዜ አሐደ ኮነ አምላከ ቃል እምጊዜ ብስራት በሥጋ ዘነሢኦ እምድንግል ንጽሕት በነፍስ ልቡናዊት ወነባቢት ዘእንበለ ብስጥ ወኢትድምር ወኢትትፈለጥ ኮነ አሐደ መሲሐ ወአሐደ እግዚአ ወአሐዱ አምላከ። ወበእንተዝ ይብልዎ ሐዋርያት ይሰግዱ ኵሉ ብርክ በሰማይ ዘላዕሉ ምድር ለስመ ዚአሁ ለእግዚእነ ኢየሱስ ክርስቶስ ውእቱኬ አሐዱ አምላክ ወአልቦ ባዕድ አምላክ ዘእንበሌሁ በከመ ይቤ ሐዋርያት ካዕበ እስመ አልቦ ውእቱኬ አሐዱ አምላክ ወአልቦ ባዕድ አምላክ ዘእንበሌሁ በከመ ይቤ ሐዋርያ ካዕበ እስመ አልቦ ተፍጻሜተ መለኮት ምስለ ሥጋዊት። ወበከመ ቃለ እግዚእ ክቡር ስሙ ዘውስተ ወንጌል አነ ውእቱ አብ። እግዚአብሔር አቡነ ዘበሰማያት። ሃሌሉያ። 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 ሶበ ሰቀልዎ፣ ሶበ ሰቀልዎ። ሶበ ሰቀልዎ፣ ሶበ ሰቀልዎ። ሶበ ሰቀልዎ። ሶበ ሰቀልዎ። ለእግዚእነ ለእግዚእነ። አጥለቅለቀት ምድር። አጥለቅለቀት ምድር። ወተከሥቱ መቃብራት። ወተከሥቱ መቃብራት። አቡነ ዘከመ በሰማይ ከማሁ ሲሳየነ ዘለለዕለትነ ሀበነ ዮም። አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ ይእቲ መንግሥት ኃይል ወስብሐት ለከ ኃይል ክብር ወስብሐት። አማኑኤል አምላክየ ለከ ኃይል ክብር ወስብሐት። ኢየሱስ ክርስቶስ ለከ ኃይል ክብር ወስብሐት። ወጸወንየ ውእቱ እግዚእየ። ኮንከኒ ረዳእየ። ክብር በአኮቴተ አቡነ ዘበሰማያት ይትቀደስ ስምከ። ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለዕለትነ ሀበነ ዮም። ወኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኩሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። አምላክ ይደሉ ክብር ወስብሐት። ሰማያዊ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ለትእዛዙ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለምኵናኑ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ይደሉ ክብር ወስብሐት። ለስሉስ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለትእዛዙ ይደሉ ክብር ወስብሐት። ለምኵናኑ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለመስቀሉ ይደሉ ክብር። ኦ እግዚእ ኢየሱስ ክርስቶስ ዘሞትከ ላዕለ ዕፀ መስቀል ወበሞትከ ተሞአ ሞት እስመ አንተ ተወካፌ ሞት ወአንተ ሕያው በከመ አቡከ ሕያው ወአንተ ውእቱ ቀዳሚሁ ለሞት ወአንተሰ አንተ ግመ ወአንተ ውእቱ አካለ ሕይወት ዘስሕብከ ለሞት ወእንከ ሞት ሞተ ሶበ አእመርኮ ለሕይወት ሞተ በሕይወትከ ወሰሚዖ ድምፀከ ሞት ሞተ ወሙታንኒ ሶበ አእመሩከ ሐይዉ እስመ ሕያው ለበስከ አልባሰ ሞት ወወረድከ ኀበ ሙታን ወሶበ ነፍሐት ነፍስ መዓዛ መንፈስከ ላዕሌሆሙ ሐይዉ። ወሶበ ሰምዑ ጽራኀከ ተዋሐዱ ኃይልከ ወሶበ ርእዩ ስነ ገጽከ በርሁ በብርሃንከ። አንተ ውእቱ ቃለ ሕይወት ወኃይሉ ለአብ። አዳምኒ ሶበ ሰምዐ ቃለከ አእመረከ እስመ አንተ ውእቱ ለሀብቱ ወተጋቢኡ ውስተ ገነት ወውእቱ ቀዲሙ ሶበ ኢሰምዐ ቃለ ትእዛዝከ በውስተ ገነት ተጠብለሉ ላዕሌሁ አሕባለ ሞት እስመ ውእቱ ተዐደወ ትእዛዘከ። ወካዕበ ጸዋዕኮ አንተ በቃልከ ማሕየዊ አሕየውኮ ወአንሣእኮ እምነ ሞት። ኀበ ሕይወት ድልዋን ኀበ ንቅሐት ወዕምረት ኀበ ጣዕም። ወከማሁ ነቢያትኒ አእመሩከ ከመ አንተ መፍትዎሙ ወነቀዋ ዕዝራቲሆሙ። ወይቤሉ አይቴ ቀነውትከ ሞት ወአይቴ ጽንዕከ ጽልመት። ከልሐ ዳዊት ወይቤ እስመ ሰበረ ኆኃተ ብርት ወቀጠቀጠ መናስግተ ዘሐጺን። እስመ እግዚአብሔር መጽአ ኀቤነ ወኮነ ግዑዛነ ወሐየውነ ቦቱ። ኦ እግዚእየ ኢየሱስ ክርስቶስ አግዕዘኒ ሊተ ወአሕይወኒ አንተ ለኃጥእ ገብርከ ገብረ ሕይወት ወአጽንዕ አውታረ ዚአሃ ለነፍስየ ከመ እትቀበለከ በዕለተ ምጽአትከ ዐቢይ ወአድኅነኒ እምድቀተ ሕሊናት ዘመንፈሰ ስሕተት። አግዕዘኒ ወሢመኒ ኀበ ነቅዐ ሕይወት እስመ አንተ ውእቱ ነቅዐ ሕይወት። ኦ እግዚእየ ኢየሱስ ክርስቶስ ዘትቤ ብየ ካልአትኒ አባግዕ ወሀለወኒ አምጽኦን ወይከውና አሐደ መርዔተ ረስየኒ ምስለ አባግዒከ ቡሩካን ወፍጹማን። ኦ እግዚእየ ኢየሱስ ክርስቶስ አንተ ውእቱ ዘሜጥኮ ለበግዕ ዘተቀሥፈ ውስተ ገነተ ተድላ ወረሰይኮሙ ለደቂቀ እጓለ እመሕያው ይሴብሑ በቃል ማሕየዊ ወበልሳን እሳታዊ ዘያንበለብል ወይልህቅ ወይትዋነዩ በዕዝራ አምላካዊ። ተሣይከ ቃላቲሆሙ ምስለ ቃለ መላእክት ወአስተዋሐድከ መላእክተ ምስለ ደቂቀ እጓለ እመሕያው ወዐረቅከ ማእከሌሆሙ እስመ ብከ ኮነ ዕርቅ ወሰላም። አመነ ውእተ ሰላመከ ወዕርቀኒ ምስለ አቡከ ወመላእክቲከ ቅዱሳን። ኦ እግዚእየ ኢየሱስ ክርስቶስ ዘተረግዘ ገቦከ በኲናት ወወፅአ እምኔሁ ደም ወማይ አስትየኒ ወፈውሰኒ በዝንቱ ፈልፈለ ነቅዐ ማይ ዘቦቱ ቀደስኮ ለዓለም። እምገበ አዳም ወፅአት ሔዋን ወወለደት አንጋደ ምድር። ወከማሁ አውፃእከ እምገቦከ ማሕየዊ ዘተወለድነ ውሉደ ለመንግሥተ ሰማይ። ለደኒ እምዛቲ እምከመ እረስ ሕይወተ እንተ አልባቲ ማኅለቅት ወእሕየው ብከ ወእረስ ሕይወተ በስምከ ወስምከ ይትለካእ ውስተ ልብየ ወያውኅዝ ላቲ ለነፍስየ ሕይወተ እስመ ነቅዐ ሕይወት ውእቱ ስምከ ለኵላ ነፍስ ዘይትኀተም ውስቴታ ይምላእ ሕይወተ ወብርሃነ ወኵላ ነፍስ እንተ ትከውን ርቅተ እምኔከ ትነብር ውስተ ጸናፊ ዕሙቅ። ሀበኒ ስመከ ይባእ በውሳጤ ሕሊናየ ወአድኅኖ ለልብየ እምድቀተ ሕሊና ወአንቅሆ ለሰቦ ስምከ ቅዱስ ወአልብሶሙ ለሕሊናየ ወለልቡናየ ሥርጋዌ ጽዕድወ ከመ ይስብኩ ወይበሉ ተንሥአ እግዚአብሔር ወአንሥአ ምስሌነ ወአንሥአነ ምስሌሁ። ጸሎቱ ወበረከቱ የሀሉ ምስለ ኩሉ ፍጡር ለዓለመ ዓለም አሜን። እምድርሳን ቅዱስ ቄርሎስ። ጰላድዮስ ይቤ ዘእምእግዚአብሔር አብ በአማን ወልድ ዘውእቱ ዋሕድ። ቄርሎስ ይቤ አላ ባሕቱ ጳውሎስ ክቡር ዐቃቤ ምስጢር ዘኢየሱስ ክርስቶስ ከመ ኩሉ ተገብረ ውስተ ሀልዎ ወከመ አሐዱ ውእቱ ባሕቲቱ። ወተዘከር ቅድመ አመ ንትረአይ በእንተ ስም ዘይቤ ክርስቶስ ዘከርናሁ ከመ በእንተ ቅብአት ተሰምየ ክርስቶስ እስመ ክርስቶስ ብሂል ቅቡእ በመንፈስ ቅዱስ። እስመ ክርስቶስ ብሂል ቅቡእ በመንፈስ ቅዱስ ብሂል ይእዜ እመ አኮ ይበሉ ዘእምእግዚአብሔር አብ ቃል ከመ በህላዌሁ ተቀብአ ወጽዒቀ ቅድሳተ ዘመንፈስ ውስተ ፍና ዘእምኔሁ እመ አኮ ለያርእዩነ እፎ ይሰመይ ክርስቶስ ዘኢተቀብአ። ጰላድዮስ ይቤ ተውህበ ይብሉ ዋሕድ እምአብ ኮነ ከመ ይእምን በህላዌ ዚአሁ አላ ከመ የአዝዝ በእንቲአነ። ቄርሎስ ይቤ ግሙራ ኢየሐምም በህላዌሁ እስመ አመ ዘእንበለ ሥጋ ውእቱ አፍአ ውእቱ እምሕማም አላ እስመ በእንተ ቃሉ በዳዊት ዘማሪ ሥጋሰ ፈጠርከ ሊተ ኢፈጠረ ሎቱ ሥጋ እምአብ አላ መጽአ በሥጋ ከመ ይግበር ፈቃዶ ዘውእቱ መድኃኒት መስቀል እንተ ቦቱ ተገብረት። ጳውሎስኒ የኀብር ምስለ ዝንቱ ነገር እንዘ ይብል ዘንተ እመኑ ኩልክሙ ዘበክርስቶስ ኢየሱስ ዘባርያ እግዚአብሔር ውእቱ። ወአኮ በመሲሕ ዘኮነ ኅሩየ ምስለ እግዚአብሔር አላ ርእሶ ሰዊጦ ወአርአያ ገብር ነሢኦ ኮነ በአምሳለ ሰብእ ወአትሐተ ርእሶ ወኮነ ሰማዒ እስከ ለሞት ወሞቱ ውሂጠ በመስቀል። በእንቲአሁ እግዚአብሔር አልዐሎ ወጸወዖ ስመ ዘበልጠ ኩሉ ስም ከመ ለስሙ ለኢየሱስ ክርስቶስ ይስግድ ኩሉ ብርክ ዘበሰማይኒ ወዘበምድርኒ ወዘበማዕበቅትኒ ወልሳን ይግነይ ከመ እግዚእ ኢየሱስ ክርስቶስ በስብሐተ እግዚአብሔር አብ። መኑ እንከ ትቤ ዘበአርአያ እግዚአብሔር አብ ወመኑ ዕሩይ ምስሌሁ ዘእንበለ መሲሕ? አኮኑ ዘእምኔሁ ተወልደ እግዚአብሔር ቃል ወለኩሉ ግዑዝ ዝንቱ ወባሕቱ ዝንቱ አርአያ ወዕሪና ዘእግዚአብሔር አርአያ ገብር ነሥአ አኮ ዘአስተቃረቦ ለርእሱ አላ ቦቱ ኮነ ከማነ ሰብአ ወአትሐተ ርእሶ ወኮነ ሰማዒ እስከ ለሞት ወሞቱሰ ዘበመስቀል ሃይማኖተ አበው። ወካዕበ ይቤ ብፁዕ አትናቴዎስ ሐዋርያ ሊቀ ጳጳሳት ዘእስክንድርያ በእንተ ነፍሱ ወሥጋሁ ወርደቱ ለእግዚእነ ውስተ ሲኦል ወአዕርጎቱ ጻድቃነ። ወዕየ ፀሐይ ወጸልመ ወርኅ ወከዋክብትኒ ተኀብኡ ከመ ኢያብርሁ ለምእመናን በጊዜ ስቅለቱ እንዘ ቅዱስ ኢያብርሁ ለምእመናን በጊዜ ስቅለቱ ቅዱስ እንዘ ፍጹመ በገሃሁ ወርኅ ኢያብርሃ። ወሶበ ጸልመ ፀሐይ ኮኑ ኵሎሙ ጽሙዳነ ከመ ኢይነጽሩ አምላኮሙ ዘፈጠሮሙ ስቁለ ዲበ ዕፅ የማፈያ። ተፈልፈለ ዕለት ወወፅአ መልአክ ኅሩይ በማእከለ ኵሎሙ መላእክት እንዘ ይእኅዝ በእዴሁ ሰይፎ ክሡተ ከመ ያጥፍኦሙ ለአላውያን ፍጡነ። ወሶበ ከልአቶ ምሕረቱ ለክርስቶስ ዘመጦ ዝኩ መልአክ በሰይፉ ለመንጦላዕተ ምኵራብ ወዘጠጦ ወረሰዮ ክልኤተ ክፍለ እምላዕሉ እስከ ታሕቱ። ወኵሎሙ መላእክት እንዘ ይኔጽርዎ እምሰማያት ይትመዓዑ ኅቡረ። ወናሁ ከልአቶሙ ምሕረቱ ለአብ ወድንግጹ ለወልድ ወኅድረቱ ለመንፈስ ቅዱስ። ጐየ ብርሃነ መዓልት ወኀደጎ ለዓለም ውስተ ጽልመት እንዘ ያመረስስ። ወዝንቱ ኵሉ ኮነ ዘእምቅድመ ይመጡ ነፍሶ እግዚእነ ኢየሱስ ክርስቶስ። ወሶበ መጠወ ነፍሶ ሶቤሃ ሠረቀ ብርሃን በውስተ ጽልመት ወሲኦል ፍጡነ። ወወረደ እግዚእነ ኢየሱስ ክርስቶስ ውስተ ሲኦል በመንፈሱ ወአኮ በሥጋሁ። ተሀውከት ሲኦል ወተንቀውጹ መሠረታቲሃ። አኀዘ ኵላ ምድረ ከመ ኢትማስን እምቅድመ ጊዜሃ። ከዐወ ደሞ ውስተ ምድር ወዐቀባ መለኮቱ ዘውስቴታ። ወኀደገ ሥጋሁ ስቁለ ዲበ ዕፀ መስቀል በእንተ ኵሉ ፍጥረት ወመንፈሱሰ ወረደት ውስተ ሲኦል ወፈወሰት ነፍሳተ እለ ሀለዋ ህየ ወፄወወት ሲኦለ ወአኀዘት ኵሎ ፍጥረተ። ወሥጋሁ አንሥአ እሙታን እለ ሀለዉ ውስተ መቃብር ወነፍሱሂ ፈትሐት ነፍሳተ እንተ ሙቁታን ይነብራ ውስተ ሲኦል። ወበይእቲ ሰዓት እንዘ ሀሎ ሥጋሁ ለእግዚእነ ስቁለ ዲበ ዕፀ መስቀል ተከሥቱ መቃብራት ወሶበ ነጸርዎ ጐዩ አቃብተ ገሃነም ወተሰብሩ ኆኅተ ፍርድ ወተቀጥቀጡ መናስግቲሃ ዘሐጺን። ወፈትሐት ነፍሱ ቅድስት ነፍሳቲሆሙ ለጻድቃን እለ ሀለዋ ውስተ ሲኦል። ወለእግዚእነ ኢየሱስ ክርስቶስ ሎቱ ስብሐት ምስለ አብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ወዓዲ ይቤ በውስተ ድርሳኑ ዘደረሰ በእንተ ሕማሙ ማሕየዊ ተሰቅለ ወወሀበ መድኃኒተ ወቦቱ አሕየወ ኵሎ ሙታነ። ነጽር ይእዜኒ ወስማዕ ከመ ውእቱ አምላክ ወሰብእ ኅቡረ። ሶበሰ አምላክ ውእቱ ባሕቲቱ እፎኑ እምሐመ አው እፎኑ እምሰቀልዎ አው እፎ እምጥዕመ ሞተ። እስመ ዝንቱ ግብር ርሑቅ ውእቱ እምእግዚአብሔር። ወሶበሂ ሰብእ ውእቱ ባሕቲቱ እፎኑ ሶበ ሐመ ወሞተ ሞኦ ለሞት ወአድኀነ ካልአነ ወአሕየዎሙ። ወዝንቱ ይትሌዐል እምኃይለ እጓለ እመሕያው እስመ ውእቱ ሐመ ወሞተ ወአድኀነ ፍጥረቶ ወሞኦ ለሞት እስመ እግዚአብሔር ውእቱ። ወካዕበ ሰብእ ውእቱ። ወካዕበ ይቤ እስመ ሥጋ ኢኮነ ፍጻሜ ለተሐጻጸ አካለ መለኮት አላ ፍጹም ውእቱ መለኮት በኵሉ ግብር ወይሁብ ፍጻሜ ለኵሉ ሕጸጽ። ኩላትና እሞ ንስማዕ፣ ሓደራኹም፣ በጃኻትኩም፣ በጃኻትኩም። መኪና ሓንቲ ሰበይቲ እያ ኢሎም ኣብታ ኣፍ ደገ ማዕጾ ዓጽያ፣ እቶም ሰራሕተኛ ክወጹ ደልዮም ምውጻእ ስኢኖም። በጃኻትክን ኣልዕላ፣ ተዓጽዮም ሓሪቖም፣ እንታይ ሽሙ፣ ክቆጽዑና እዮም ንኹሉ ነገርና። ሆንዳ ኣብታ ኣፍ ማዕጾ ዝገበረት ሰበይቲ እያ ኢሎማ። ስለዚ ቀልጢፍክን ተውጽኣ፣ በጃኻትኩም ሓደራ። እንደገና ኣብ ከምኡ ኣይንግበር፣ በጃኹም ብሓደራ፣ እዚ ቤተክርስትያንና ከይንስጉም ቀልጢፍክን ኣውጽኣ። የቐንየለይ። ወሶበ ለብሰ ሥጋ ኮነ አሐደ ምስሌሁ ወዘኢይፈቅድ ሀበወ ምንትኒ መጠወ ርእሶ ባህቲተ በሥጋ ዘይፈቅድ። ይቤ ዮሐንስ አፈወርቅ ጠቢብ ከማሁኬ ይእዜ ይትከሀለነ ንሩጥ በትዕግሥት በከመ ፈቀድነ ወንትልዎ ለክርስቶስ። ወዓዲ ይቤ ወንትልዎ ለፍጹም መልአክነ ኢየሱስ ክርስቶስ ርእሰ አሚር ዝ ብሂል ዘኀረየነ ለአርዳኢሁ በከመ ይቤሎሙ አኮ አንትሙ ዘኀረይክሙኒ አላ አነ ኀረይኩክሙ። ውእቱሰ ሎቱ ስብሐት ወጠነ ግብረ ወለሊሁ ካዕበ ይፌጽም። ይቤ ዘተዐገሠ ኀፍረተ መስቀል አናስዮ በእንተ ፍሥሓሁ ዘጽኑዕ ሎቱ ወመነና ለኀፍረት ዝ ብሂል ሶበ ፍጹመ ኢፈቀደ ኢሐመ ሰብእ እስመ ኢአበሰ። ወኢተረክበ ሐሰት ውስተ አፉሁ በከመ ይቤ ለሊሁ በወንጌል ቅዱስ ወይመጽእ መልአኩ ለዝንቱ ዓለም ወኢይረክብ በላዕሌየ ወኢምንተኒ። ናሁኬ ይትከሀሎ ሶበ ኢፈቀደ እምኢሐመ በዲበ ዕፀ መስቀል እስመ ይቤ አነ እሜጥዋ ለነፍስየ በፈቃድየ በሕጉዝ ሊተ አንብራ ወሕጉዝ ሊተ አንሥኣ። እመሰ ተሰቅለ በፈቃዱ ዘእንበለ ግብር በእንቲአነ ወቢመጠነ ይደልወነ ለነኒ ንትዐገሥ ላዕለ ኵሉ ምንዳቤያት ዐቢይ ቅብኣት። ይቤ ዘተዐገሠ ኀፍረተ መስቀል አናስዮ በእንተ ፍሥሓሁ ዘጽኑዕ ሎቱ ወመነና ለኀፍረት ዝ ብሂል ኀረያ ለሞት ወአብደረ ጽዕለተ ወኃጣረ እንዘ አልቦ ላዕሌሁ ምንትኒ ምክንያት ፈቂዶ ከመ ይምሐረነ መንኖ ክብር ሰብእ ዘሰብእ በከመ ለሊሁ መነና ለኀፍረት። እመቦ ዘይብል ለምንት ኢይቤ መነና ለኃሣር አላ ይቤ መነና ለኀፍረት። ግብሮ ዘንተ ዘይቤ በእንተ ዘኢተወክፈ ሕማማተ መስቀል በግብር እንዘ የሐምም ወየሐዝን። ወለእመ ትቤለኒ ምንተ ኮነ አነ እብለከ ናሁ ነበረ በየማነ እግዚአብሔር ርኢከኑ ኦ ፍቁርየ ዘከመ ይቤለከ ብፁዕ ጳውሎስ ወበእንተዝ አዕበዮ እግዚአብሔር ወጸወዖ ስመ ዘየዐቢ እምኵሉ ስም ከመ ስሙ ለኢየሱስ ክርስቶስ ይስግድ ኵሉ ብርክ። ሶበሰ ዘገይዘ ዚአየ ተሳተ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ወሖረት መካነ ቀራንያ ከመ ትርአይ ሕማማተ ፍቁር ወልዳ። ርእየት አክሊለ ሦክ ዘአስተቃጸልዎ ወደመ ርእሱ ዘቆስለ ለአክሊለ ሦክ እንዘ ያንጸፈጽፍ ዲበ መትከፍቱ። ወርእየት ደመ ቅጽበታቲሁ ወአክሰልዎ በትንጻሌ እንዘ ያንጸፈጽፍ ደም ዲበ ደም እስመ ብዙኅ ቀሠፍዎ። ርእየት ደመ ቅጽበታቲሁ እንዘ ይትከዐው ውስተ ጕንደ መስቀል። ወዘንተ ርእያ ነደ ልባ በዋዕየ ሐዘን እንዘ ማኅበረ አይሁድ ፍሡሓን በእንተ ስቅለቱ። ወርእያ ውሒዘ እምአዕይንቲሃ ውሒዘ አንብዕ ወለሰቃልያኒሃ ኢታርኅርኅ ልቦሙ። አሜሃ ተሐደሰ ልቡናሃ ለድንግል ከመ በከየ ያዕቆብ በእንተ ዮሴፍ ወአስቀወ ኤርምያስ በእንተ ፄዋዌ ሕዝቡ። ለያዕቆብ ተርፉ ሎቱ ውሉዱ 11 ወለኤርምያስኒ ኮኑ ምስሌሁ እንዘ ይጼውዉ ይትራድኡ በበይናቲሆሙ። እፎኬ ኢትበኪ ድንግል ዘላቲ ወልድ እንዘ ይትጸዐር በሕማማተ መስቀል። እፎኬ ኢትበኪ ድንግል በእንተ ወልዳ ዋሕድ ዘወለደቶ በድንግልናሃ። እፎኬ ኢትበኪ ድንግል እንዘ ትነጽር በላዕሌሁ ዝንጓጌሁ ለጻድቅ ወሐሰሮ ለክቡር። ነጸረ ስቁል ኀበ እሙ ወኀበ ረድኡ ዘይንእስ ወይቤላ ለእሙ ነዋ ወልድኪ ወይቤሎ ለረድኡኒ ነያ እምከ። አማኅፀኖ ለረድኡ ኀበ ወላዲቱ ከመ ትዕቀቦ በቀዊመ ወልዳ ወአኮ በሥርዓተ ላህክ። ወአማኅፀነ እሙሂ ኀበ ረድኡ ከመ ይነጽራ በሥርዓተ እም ወአኮ በሥርዓተ እግዚእ። ኦ ለዛቲ ሰዓት ሕማም እንተ ኮነት ተፈጥረት ማእከለ ወልድ ወወላዲቱ። ኦ ለዛቲ ሰዓት ላ እንተ አጽለመቶ ለፀሐይ ወአንሠጠጦ ለሰማይ። ኦ ለዛቲ ሰዓት ብካይ እንተ አርዐደታ ለምድር ወአስተካወሰቶ ለቀላይ። ብካያ ለድንግል አልሀዎሙ ለአርድእት እስከ ሣልስ ዕለት ወድምፀ ሰቀቀው መሰዎ ለሥጋሆሙ። ኢያዕረፈት ብካየ እስከ አመ ተንሥአ ወኢረከበት ኑዛዜ እስከ አመ ነጸረቶ ለሰማይ ወአምሐቶ ለፀሐይ። በጽባሕ እሑድ ከዋክብቲሃ አንፈርዐጹ ምስሌሃ ሶበ ነጸርዎ ለመምህሮሙ። ጣዕዋ ንጽሕት ሰዐመቶ ለመግዝአ ላህም ወአባግዒሃ ተፈሥሑ ምስሌሃ ሶበ ርእይዎ ለሊቀ ኖሎት። ወለተ ዳዊት ረከበቶ ለፍሬ ማኅፀና ወላእካኒሃ ተሐሠዩ ምስሌሃ ወሰበኩ ትንሣኤሁ ለእግዚኦሙ። ኦ እግዚእነ አጥዕየነ በእንተ ሕማምከ ወፈውሰነ በእንተ ቍስለ ሞትከ ወናዝዘነ በእንተ ብካያ ለማርያም እምከ። ናዝዘነ ዘናዘዝኮሙ ለአርዳኢከ ወከልለነ በሞገሰ መስቀልከ ወክድነነ ብርሃነ ትንሣኤከ ለኵልነ ለዓለመ ዓለም አሜን። ሀሎ ይትባረክ እግዚአብሔር በአማልክት ወስብሐት ለእግዚአብሔር አቡነ ዘበሰማያት። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወእምድኅረ ዝ ይቤሎሙ ለዋሃት እለ የዐቅብዎ ጸማእኩ ወሀሎ ህየ በዓለ ህለት ብእሲ ዘይጠብሕ አባግዐ ወሀቤሁ ብሂዐ ወመጺአ ወይፈቅድ ይሢጦ ወውስተ እዴሁ ይእኅዞ ሐሞተ። ወዝኩ ብእሲ በዓለ ሐሞት ይፈቅድ ይግድፎ ውስተ ፍኖት ወተሠጢጦ ቦአ ውስተ ጻሕለ ብሂዐ ዝኩ ሐሞት። ወይቤሉ ዋሃት እለ የዐቅብዎ ናሁ ሰአለ ዝንቱ ስቁል ማየ ኑ ነሀቦ ብሂዐ ዝንቱ ብእሲ በዓለ ህለት እስመ ተወድየ ውስቴቱ ሐሞት። ወይመጽጽ ብሑቀ ወናስቶ እምኔሁ ወነሥአ ሰፍነግ ወጠምዕዎ በዝንቱ ብሂዐ ወሐሞተ አቅረብዎ ኀበ እግዚእ ኢየሱስ። ወኀበ ጣዕመ አበየ ወኢሰተየ እምኔሁ። ወዝንቱ ኮነ ከመ ይትፈጸም ቃለ ዳዊት ነቢይ ዘይቤ ወወደዩ ሐሞተ ውስተ መብልዕየ ወአስተዩኒ ብሂዐ ለጽምእየ። ወሶበ ይቤ እግዚእነ ኢየሱስ ክርስቶስ ሎቱ ስብሐት ዲበ ዕፀ መስቀል አምላኪየ አምላኪየ ለምንት ኀደገኒ ጸርሐ በልዑል ቃል ወመጠወ ነፍሶ ኀበ አቡሁ። ወሖረ ኀቤሁ አሐዱ እምሐራ ወቦኡ በኲናት ወፅአ መካነ ርግዘቱ ደም ወማይ ድሙረ። ወጸልመት ምድር እምጊዜ 6 ሰዓት መዓልት እስከ 9 ሰዓት። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ዘጥዕመ ሞተ በሥጋ። ኦ ዘጥዕመ ሞተ በሥጋ። ዘጥዕመ ሞተ በሥጋ። ኦ ዘጥዕመ ሞተ በሥጋ። ኦ ዘጥዕመ ሞተ በሥጋ። ሀብአ ፀሐየ ጸዳሎ ወምድርኒ ኢያጥለቅለቀት በረዓድ ዳእሙ ከሃሌ ኵሉ። ዘጥዕመ ሞተ በሥጋ። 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 ኦ ዘተወከፍተ አሚኖቶ ለፈያታዊ በዲበ መስቀል ተወከፈኒ ኀቤከ። ንሕነ እለ ድልዋነ ለፍትሐ ሞት በእንተ አበሳነ ንትአመን ከመ አብኡ ኃጣውኢነ ወናነብብ መለኮተከ ወንጸርሕ ምስሌሁ ኵልነ እንዘ ንብል ተዘከረነ እግዚኦ አመ ትመጽእ በመንግሥትከ። ዘጥዕመ ሞተ በሥጋ። ዘጥዕመ በሥጋ ወይእዜኒ ሶበ ነጸረት ወላዲቱ ኀበ በግዕ ኖላዊ ወመድኅነ ዓለም ዲበ ዕፀ መስቀል። ወይእዜኒ ሶበ ነጸረት ወላዲቱ ኀበ በግዕ ኖላዊ ወመድኅነ ዓለም ዲበ ዕፀ መስቀል ስቁል ትቤ እንዘ ትበኪ እስመ ዓለም ይትፌሣሕ በተወክፎቱ መድኃኒተ ወአማቱየሰ ይውዒ። ሶበ ነጸርኩ ውስተ ስቅለትከ ዘአንተ እኩት ላዕሌሃ በእንተ ሕይወተ ኵሉ ኦ ወልድየ ወአምላክየ ወመድኃንየ። ወወደዩ ሐሞተ ውስተ መብልዕየ ወአስተዩኒ ብሒአ ለጽምእየ። ወወደዩ ሐሞተ ውስተ መብልዕየ። ሐሞተ ውስተ መብልዕየ ወአስተዩኒ ብሒአ ለጽምእየ። ዘዜነዉ ማቴዎስ ወማርቆስ ሉቃስ ወዮሐንስ ቃለ ወልደ ወጻእ ወድካም አመ ከመ ዮም ያብጽሐነ ወያብጽሕክሙ እግዚአብሔር በፍሥሐ ወሰላም። አቡነ ዘበሰማያት ንበል። ወንጌል ማቴዎስ ምዕራፍ 27 ካብ ፍቕዲ 45 ክሳብ 50። እንሆ ካብ ፍርቂ መዓልቲ ጀሚሩ ክሳዕ ታስዐይቲ ሰዓት ብዘሎ ምድሪ ጸልመተ። ብታስዐይቲ ሰዓት ኣቢሉ ኢየሱስ ኤሎሄ፣ ኤሎሄ፣ ላማ ሰበቅታኒ እናበለ ብዓብዪ ድምፂ ጨርሐ። እዚ ኸዓ ኣምላኸይ፣ ኣምላኸይ፣ ንምንታይ ሓደግካኒ ማለት እዩ። ገሊኦም ካብቶም ኣብኡ ቆይሞም ዝነበሩ ሰባት ነዚ ምስ ሰምዑ፣ እዝስ ንኤልያስ እዩ ዝጽውዕ ዘሎ በሉ። ሽዑ ሓደ ካብኣቶም ጐይዩ ሰፍነግ ወሲዱ ኣብ መጺጽ ኣሊኹ ኣብ ዘንጊ ኣሲሩ ከስትዮ ኣቕረበሉ። ገሊኦም ግና ሕደጎ፣ ኤልያስ መጺኡ ዘድሕኖ እንተኾይኑ ክንርኢ ኢና በሉ። ኢየሱስ ከም ብሓድሽ ብዓቢ ድምፂ ጨርሐ፣ ነፍሱ ድማ ወጸት። ሰማይ ምድርን ክሓልፍ እዩ፣ ቃለይ ግን ኣይሓልፍን በለ ጐይታ። ደቀ መዛሙርቱ። ጊዜ 9። ጊዜ 9። ሰዓት። ሰዓት። ጸርሐ ኢየሱስ በቃሉ። ጸርሐ ኢየሱስ በቃሉ። ወይቤ ኤሎሄ፣ ኤሎሄ። ወንጌለ ማርቆስ ምዕራፍ 15 ካብ ፍቕዲ 33 ክሳብ 37። ፍርቂ መዓልቲ ምስ ኮነ ክሳዕ ታስዐይቲ ሰዓት ኣብ ኩሉ ምድሪ ጸልማት ኮነ። ብታስዐይቲ ሰዓት ከኣ ኢየሱስ ብዓቢ ድምፂ ኤሎሄ፣ ኤሎሄ፣ ላማ ሰበቅታኒ ኢሉ ጨርሐ። ትርጉሙ ድማ ኣምላኸይ፣ ኣምላኸይ፣ ንምንታይ ሓደግካኒ ማለት እዩ። ካብቶም ኣብኡ ደው ኢሎም ዝሰምዑ ዝነበሩ ኸኣ ገሊኦም፣ እንሆ ንኤልያስ ይጽውዕ ኣሎ በሉ። ሓደ ግና ጐይዩ ሰፍነግ ኣብ መጺጽ ኣሊኹ ኣብ ዘንጊ ኣሲሩ፣ እስከ ሕደጎ፣ ኤልያስ መጺኡ ከውርዶ ክንርኢ ኢና እናበለ ኣስተዮ። ኢየሱስ ከኣ ብዓቢ ድምፂ ገዓረ፣ ነፍሱ እውን ወጸት። እዝኒ ትሰምዕ እዝኒ ዘላቶ ይስማዕ። ወአማኅፀነ ነፍሶ ሶቤሃ። ወንጌል ሉቃስ ምዕራፍ 23 ካብ ፍቕዲ 44 ክሳብ 46። ካብ ፍርቂ መዓልቲ ኣቢሉ ክሳዕ 9 ሰዓት ናይ መዓልቲ ኣብ ኵላ እታ ምድሪ ጸልማት ኮነ። ፀሓይ ጸልመተት፣ መጋረጃ ቤተ መቕደስ እውን ኣብ ክልተ ተተርተረ። ኢየሱስ ብዓብዪ ድምፂ፣ ኦ ኣቦይ፣ ንነፍሰይ ኣብ ኢድካ ኣማዕቍባ ኣለኹ ኢሉ ጨርሐ። እዚ ምስ በለ ነፍሱ ወፀት። ሓንቲ ቃል ካብ ኦሪትን ካብ ነቢያትን ካብ ትሓልፍ ሰማይን ምድርን ክሓልፍ ይቐልል በለ። ጊዜ 9። ጊዜ 9። ሰዓት። ገዐረ ኢየሱስ በቃሉ። ገዐረ ኢየሱስ በቃሉ። ወወፅአት መንፈሱ ሶቤሃ። ወንጌል ዮሐንስ ምዕራፍ 19 ካብ ፍቕዲ 28 ክሳብ 30። ድሕርዚ ኢየሱስ ኵሉ ከም ዝተፈጸመ ፈሊጡ፣ እቲ ጽሑፍ ምእንቲ ክፍጸም ጸማእኩ በለ። ኣብኡ መጺጽ ዝመልአ ኣቕሓ ነበረ። ሽዑ መጺጽ ዝመልአ ስፍነግ ኣብ ዘንጊ ስምዕዛ ገይሮም ናብ ኣፉ ኣቕረቡሉ። ኢየሱስ ከኣ ነቲ መጺጽ ምስ ጠዓመ፣ ተፈጸመ በለ። ርእሱ ኣድነነ፣ ነፍሱ እውን ወፀት። ብወልድ ዝኣምን ናይ ዘለኣለም ህይወት ኣላቶ። ጊዜ 9። ሰዓት። ወይቤ ተፈጸመ ኵሉ። እግዚኣብሔር ንዓናን ንዓቶም ሠናይ ነገር ክገብረልና፣ ብሕይወትን ብጥዕናን ክሕልወና፣ ንዓና እውን ኃጢኣትና ክሰርየልና ጸልዩ። እቶም ብምድረ በዳ፣ ብባሕሪ፣ ብኣፍላጋት፣ ብቐላያት፣ ብኹሉ ብኻልእ መንገዲ እውን ዝጓዓዙ ኣቦታትናን ኣዴታትናን ኣሕዋትናን ኣሓትናን እግዚኣብሔር ብቕኑዕ መንገዲ ክመርሖምን ብሓጎስን ብደስታን ናብ ዓዶም ክመልሶምን ንዓና እውን ኃጢኣትና ክሰርየልና ጸልዩ። ምእንተ ፍረ ገራሁን ፍረ ኣእዋምን ወይንታትን ምእንቲ እቲ ካብ ኩሉ ዓለም ዘሎ ፍረ ዝፈሪ ዕፀዋትን እግዚኣብሔር ክባርኾምን ከብዝሖምን ብዘይ ገለ ጥፍኣትን ከፍርዮምን ንዓና እውን ኃጢኣትና ክሰርየልና ጸልዩ። ክርስቶስ ኣምላኽና ምሕረትን ፍቕርን ክህበና፣ ንልቢ ገዛእትን ደያኑን ኩሉ ሳዕ ብሠናይ ነገር ከራህርሃልና፣ ንዓና እውን ኃጢኣትና ክሰርየልና ጸልዩ። ምእንቲ መራሒ ሃገርናን ሰበ ሥልጣናትን መሳርሕቱን መኳንንትን ሰራዊትን እግዚኣብሔር ብሰላም ሓልዩ ከኽብሮም፣ ንቤተ ክርስቲያን ሠናይ ነገር ከዕጽቦምን ኃጢኣቶም ክሰርየልና ጸልዩ። ምእንቲ ብቕንዕና ሃይማኖት ዝዓረፉ ኣቦታትናን ኣዴታትናን ኣሕዋትናን ኣሓትናን ካብቶም ቀዳሞት ቅዱሳን ኣቦታትና ጳጳሳትን ኣቦታትና ሊቃነ ጳጳሳትን ኣቦታትና ኤጲስቆጶሳትን ኣቦታትና ቀሳውስትን ኣሕዋትና ዲያቆናትን ኣቦታትና ሕዝባውያንን ካብ ማሕበረ ክርስቲያን ዝዓረፉ ኩሎም እግዚኣብሔር ነፍሶም ከዕርፍን ክምሕሮምን ንዓና እውን ኃጢኣትና ክሰርየልና ጸልዩ። ምእንቲ ሓደስቲ ኣመንቲ ህዝብና እግዚኣብሔር ክባርኾምን ክሳዕ መወዳእታ ስፍራ ዝኾነት ሃይማኖት ከጽንዖምን ንዓና እውን ኃጢኣትና ክሓድገልና ጸልዩ። ምእንቲ ሰላም ዓዲ ቅድስቲ ጉባኤ ሐዋርያት ዝኾነት ቤተ ክርስቲያን፣ ምእንቲ ምድሓን ህዝብን ምእንቲ ሓለዋ ኩሉ ቦታ ንዓና እውን ኃጢኣትና ክሰርየልና ጸልዩ። ምእንቲ ሕይወቱን ንብረቱን ብፁዕ ቅዱስ ርእሰ ሊቃነ ጳጳሳት ኣባ ባስልዮስ ንብፁዕ ጳጳስና ኣባ ጳውሎስ ብሕይወት ሓልዩ ነዊሕ ዘመን ኣብ መንበር ስብከቶም ከጽንዖም ንዓና እውን ኃጢኣትና ክሰርየልና ጸልዩ። ምእንቲ እዚ ማሕበርናን ኩሎም ቅኑዕ እምነት ዘለዎም ማሕበር ህዝበ ክርስቲያንን እግዚኣብሔር ክሕልዎምን ብሰላም ክፈጽሞምን ንዓና እውን ኃጢኣትና ክሓድገልና ጸልዩ። ምእንቲ እቶም ናብ ቅድስት ቤተ ክርስቲያን ካብ ሰብን እንስሳን መባእ ዘቕርቡ እግዚኣብሔር ክባርኾምን ከጽንዖምን ክረድኦምን ንዓና እውን ኃጢኣትና ክሰርየልና ጸልዩ። ምእንቲ ኩሎም እቶም ንቤተ ክርስቲያን ሠናይ ሓሳባ ዝሓስቡ ሰባትን ምእንቲ እቶም ኣብ ኩሉ ቦታ ንቕኑዕ ነገር ዝጸምኡን ቅኑዕ ሃይማኖት ዘለዎምን እግዚኣብሔር ክባርኾምን ዓስቦም ክህቦምን ምሕረቱ ኣብኣቶም ክገብርን ንዓና እውን ኃጢኣትና ክሰርየልና ጸልዩ። ምእንቲ ነቶም ብቁርባንን ብዕጣንን ብዘይትን ብኣቑሑ ቤተ መቅደስን ዘአፍሰሰ ዘዐልዩ ዝንበቡ መጻሕፍት ዝህቡ ለእግዚአብሔር ሀብተ ዘሐሸ አብ ኢየሩሳሌም ሰማያዊት ዐስበ ከፍሎሙ ለዓላውያን ኃጢአትና ክኃድገልና ጸልዩ። ምእንቲ እቶም ዓበይቲ ኣቦታትና ሊቃውንተ ቤተ ክርስቲያን ዘኩሩና ዝበሉና ክንዝክሮም ዝኣዘዙና ነፍሶም በብስሞም እግዚኣብሔር ክባርኾምን ኣብ ማዕዘርቲ ፍቕሪ ክህቦምን ሓጢኣትና እውን ክስርየልና ጸልዩ። ምእንቲ ድኻታትን ምስኪናትን መበለታትን ዘኽታማትን ጭኑቓትን ዘርኢ ዝዘርኡ ሓረስቶትን ዝሸጡ ዝዕድጉን ኣብ ኩሉ ቦታ ዘለዉ ጭኑቓት ሰባትን እግዚኣብሔር ክምሕሮምን ይቕረ ክብለሎምን ንዓና እውን ሓጢኣትና ክስርየልና ጸልዩ። ምእንቲ እቶም ኣብ ቤት ማእሰርቲ ዝጭነቑ፣ ዓዶም ሓዲጎም ዝተሰዱን ኣብ ምርኮ ዘለዉን ብማእሰርቲ ሰይጣናት ዝተኣስሩን እግዚኣብሔር ካብ ኩሉ ከድሕኖምን ክምሕሮምን ንዓና እውን ሓጢኣትና ክሓድገልና ጸልዩ። ምእንቲ ኩሎም ነፍሶም ምሕረት ምእንቲ ክረኽቡ ኣብዛ ቅድስት ቤተ ክርስቲያን እዚኣ ዝተኣከቡ ሰባት ቀልጢፎም ምሕረት እግዚኣብሔር ኣምላኽ ክረኽቡ ንዓና እውን ሓጢኣትና ክስርየልና ጸልዩ። ምእንቲ ናይዚ ዓመት እዚ ርደት ዝናማትን ምምላእ ማያትን ባሕርን ኣፍላጋትን ክርስቶስ ኣምላኽና ብሓቂ ክባርኾምን ክሳዕ ድሌቶም ክመልኦምን ንገጽ ምድሪ ኸዓ ብልምላሜ ከሐጉሳን ንኹሉ ፍጡር ብረድኤት ከጽንዖን ንኹሉ እንስሳ ህይወት ክህቦ ንዓና እውን ሓጢኣትና ክስርየልና ጸልዩ። ምእንቲ እቶም ኩሎም ዘክሩና ዝበሉና ብጸሎትና ክንዝክሮም ዝኣዘዙና እግዚኣብሔር ብሰናይ ነገር ክዝክሮምን ክምሕሮምን ንዓና እውን ሓጢኣትና ይቕረ ክብለልና ጸልዩ። ምእንቲ ነዛ ሰሙን እዚኣ እግዚኣብሔር ብሰላም ክፍጽማን ፈተና ጸላኢ ከርሕቐልናን ነፍሳትና ከድሕንን ምሕረት ክህበናን ንዓና እውን ሓጢኣትና ክሓድገልና ጸልዩ። እግዚኣብሔር ኣምላኽና ምእንቲ ክርህርሃልናን ክምሕረናን ጸሎትና ልመናናን ክቕበለናን ነዛ ሰሙን እዚኣ ኸዓ ብሰላም ክፍጽመናን ብፍጹም ሓጎስን ደስታን ብርሃን ትንሣኤኡ ከርእየና ንዓና እውን ሓጢኣትና ክሓድገልና ጸልዩ። እግዚኣብሔር ኣምላኽና ምእንቲ ክርህርሃልናን ክምሕረናን ጸሎትና ልመናናን ክቕበለናን ነዛ ሰሙን እዚኣ ኸዓ ብሰላም ክፍጽመናን ብፍጹም ሓጎስን ደስታን ብርሃን ትንሣኤኡ ከርእየና ንዓና እውን ሓጢኣትና ክሓድገልና ጸልዩ። እግዚኣብሔር ኣምላኽና ምእንቲ ክርህርሃልናን ክምሕረናን ጸሎትና ልመናናን ክቕበለናን ነዛ ሰሙን እዚኣ ኸዓ ብሰላም ክፍጽመናን ብፍጹም ሓጎስን ደስታን ብርሃን ትንሣኤኡ ከርእየናን ሓጢኣትና እውን ክሓድገልና ጸልዩ። እግዚኣብሔር ኣምላኽና ምእንቲ ክርህርሃልናን ክምሕረናን ጸሎትና ልመናናን ክቕበለናን ነዛ ሰሙን እዚኣ ኸዓ ብሰላም ክፍጽመናን ብፍጹም ሓጎስን ደስታን ብርሃን ትንሣኤኡ ከርእየናን ሓጢኣትና ክሓድገልና ጸልዩ። ክርስቶስ እግዚኣብሔር ምእንታና መከራ መስቀል ጾረ፣ ብክቡር ደሙ መዕወሪ ዝኾነ መስቀሉ ካብ ኢድ ሰይጣን ኣናገፈና፣ ካብ ኣርዑት ሓጢኣትና ድማ ሓራ ኣውፅኣና። ኦ ጎይታ ኣምላኽ ጸሎትና ተቐበለልና፣ ንሓይሊ ጸላኢና ሰይጣን ኣብ ትሕቲ እግርና ቀጥቅጦ፣ ነቲ ዝሕንኩለና ናይ ክፍኣት መጻወድያኡ ብተኸልና፣ ነዛ ሰሙን እዚኣ ድማ ብደሓንን ብሰላምን ኣፈጽመና። ቅድስት ብርሃነ ትንሳኤኣ ከኣ ብሓጎስን ብደስታን ኣርእየና። እዚ ጸሎትን ምሕጽንታን ቅድስት ድንግል ማርያም ብጸሎት ኩሎም ቅዱሳን ሰማዕታትን ተቐቢሉ ይፈጽመልና። ኣሜን። ናስራ። እግዚእ። ኩላትና ናብ ምዕራብ ኮይንና ነዳምፅ። እግዚኦ። ናብ ሰሜን ገጽና ንጠምት። መሐረነ ክርስቶስ። ንበሩ ኣቢልና ንጠምት ድማ ሕጂ። በእንተ ማርያም መሐረነ ክርስቶስ፣ በእንተ ማርያም መሐረነ ክርስቶስ፣ በእንተ ማርያም። እግዚኦ በመዓትከ ኢትቅሥፈኒ ወበመክፈልትከ ኢትገሥጸኒ። በእዋነ ዕሠርትከ ኢትገሥጸኒ። ተሣሃለኒ እግዚኦ እስመ በልያ አዕጽምትየ። ነፍስየኒ ተሀውከት ፈድፋደ። ላዕሌየ ወነበቡ ላዕሌየ በልሳነ ዐመፃ። ዐገቱኒ በጽዕል ወጸምኡኒ በከንቱ። ዘእምአፍቀሩኒ አስተዋደዩኒ። ወአንሰ እጼሊ ፈደዩኒ እኪተ ህየንተ ሠናይ። ወጸልኡኒ ህየንተ ዘአፍቀርክዎሙ። ሢም ላዕሌሁ ኃጥአ። ሰይጣን ይቁም በየማኑ። ሶበ ይትዋቀሥ ይንሣእ ተመዊኦ። ጸረርቱሂ ትኩኖ ጌጋየ። ይኩና መዋዕሊሁ ኅዳጠ። ሢመቶሂ ይንሣእ ባዕድ። ወይኩን ዘጭቁ እጓለ ማውታ። ወብእሲቱሂ ትኩን መበለተ። ይትሀወኩ ደቂቁ ይፍልሱ ያስተፍንዉ። ወይስድድዎሙ እምአብያቲሆሙ። ወይመርምሮ በዓለ ዕዳ ኵሎ ንዋዮ። ወየኀብዮ ነኪር ኵሎ ተግባሮ። ወኢይርከብ ዘይረድኦ። ወኢይምሀርዎሙ ለእጓለ ማውታሁ። ወይሠረዉ ደቂቁ። በአሐቲ ትውልድ ይደምሰስ ስሙ። ወእዘክር ኃጢአተ አቡሁ በቅድመ እግዚአብሔር። ወኢይደምሰስ ጌጋያ ለእሙ። ወየሀሉ ቅድመ እግዚአብሔር በኵሉ ጊዜ። እስመ ኢተዘከረ ይግበር ምጽዋተ። ሰደደ ብእሴ ነዳየ ወምስኪነ። ኅቡእ ልቡ ለቀቲል። አብደራ ለመርገም ወትምጽኦ። አብያ ለበረከት ወትርሐቅ እምኔሁ። ወለብሳ ለመርገም ከመ ልብስ። ወቦአ ከመ ማይ ውስተ አማዑቱ። ከመ ቅብእ ውስተ አዕጽምቲሁ። ለትኩኖ ከመ ልብስ ዘይትዐጸፍ። ወከመ ቅናት ዘይቀንት ዘልፈ። ዝግብር ለእለ ያስተዋድዩኒ ኀበ እግዚአብሔር። ወለእለ ይነብቡ እኩየ ላዕለ ነፍስየ። አንተሰ እግዚኦ እግዚእየ ግበር ሣህለከ ላዕሌየ በእንተ ስምከ። እስመ ሠናይ ምሕረትከ። አድኅነኒ እስመ ነዳይ ወምስኪን አነ። ልብየኒ ደንገፀኒ በውስጥየ። ወኀለቅኩ ከመ ጽላሎት ዘኀለፈ። ወደነገፍኩ ከመ አንበጣ። ወደክመኒ ብረክየ በጾም። ወሲቀ ወነዲደ ሥጋየ በኃጢአት ወአንሰ ተጽዕንኩ በኀቤሆሙ ሶበ ይሬእዩኒ የሐውሱ ርእሶሙ። ርድአኒ እግዚኦ አምላኪየ ወአድኅነኒ በእንተ ምሕረትከ። ወያእምሩ ከመ እዴከ ይእቲ ዛቲ አንተሰ እግዚኦ ገበርከ። እሙንቱሰ ይረግሙ ወአንተ ባርክ። ይትኀፈሩ እለ ይትነሥኡ ላዕሌየ ወገብርከሰ ይትፈሣሕ። ወይልበሱ ኀፍረተ ወኀሳረ እለ ያስተዋድዩኒ። ወይትዐጸፍዋ ከመ ዐጽፍ ለኃጢአቶሙ። እገኒ በአፉየ ለእግዚአብሔር ፈድፋደ ወእሴብሖ በማእከለ ብዙኅ። እስመ ቆመ በየማነ ነዳይ ከመ ያድኅና ለነፍስየ እምእለ ሮድዋ። ስብሐት ለአብ ወወልድ ወመንፈስ ቅዱስ። እስመ ለዓለም ምሕረቱ። ገብረ ዐቢየ ወመንክረ ባሕቲቱ። እስመ ለዓለም ምሕረቱ። ገብረ ሰማያተ በጥበቡ። እስመ ለዓለም ምሕረቱ። አጽንዓ ለምድር ዲበ ማይ። እስመ ለዓለም ምሕረቱ። ገብረ ብርሃናተ ዐበይተ ባሕቲቱ። እስመ ለዓለም ምሕረቱ። ወኰነኖ መዓልተ። እስመ ለዓለም ምሕረቱ። ወለከዋክብት አኰነኖሙ ሌሊተ። እስመ ለዓለም ምሕረቱ። ሎሙ ለግብፅ ምስለ በኵሮሙ። እስመ ለዓለም ምሕረቱ። ሎሙ ለእስራኤል ማእከሎሙ። እስመ ለዓለም ምሕረቱ። ወመዝራዕት። እስመ ለዓለም ምሕረቱ። ባሕረ ኤርትራ ወከፈላ። እስመ ለዓለም ምሕረቱ። ሎሙ ለእስራኤል እንተ ማእከላ። እስመ ለዓለም ምሕረቱ። ለፈርዖን ወለኃይሉ ውስተ ባሕረ ኤርትራ። እስመ ለዓለም ምሕረቱ። ሎሙ ለሕዝቡ ውስተ ገዳም። እስመ ለዓለም ምሕረቱ። ማየ እምኰኵሕ። እስመ ለዓለም ምሕረቱ። ነገሥተ ዐበይተ። እስመ ለዓለም ምሕረቱ። ነገሥተ ግዙኣነ። እስመ ለዓለም ምሕረቱ። ንጉሠ አሞሬዎን። እስመ ለዓለም ምሕረቱ። ንጉሠ ባሳን። እስመ ለዓለም ምሕረቱ። ወሀበ ምድሮሙ ርስተ። እስመ ለዓለም ምሕረቱ። እስራኤል ገብሩ። እስመ ለዓለም ምሕረቱ። ተዘከረነ እግዚአብሔር በሕማምነ። እስመ ለዓለም ምሕረቱ። ወአድኀነነ እምእደ ፀርነ። እስመ ለዓለም ምሕረቱ። ሲሳየ ለኵሉ ዘሥጋ። እስመ ለዓለም ምሕረቱ። ለአምላከ ሰማይ። እስመ ለዓለም ምሕረቱ። ስብሐት ለአብ ወወልድ ወመንፈስ ቅዱስ። እስመ ለዓለም ምሕረቱ። ንጉሥ አነ እምአኀውየ። ወሬዛ ቤተ አቡየ። ወእሬኢ አባግዐ አቡየ። እለ ኅቡአ ይገብራ መሰንቆ። ወአጣልየ ያስተዋድዳ መዝሙረ። መኑ ነገሮ ለእግዚእየ። ውእቱ እግዚአብሔር ወውእቱ ሰምዓኒ። ውእቱ ፈነወ መልአኮ ወአድኀነኒ። ነሥአኒ እምአባግዐ አቡየ። ወቀብአኒ ቅብአ ቅዱሰ። አኀውየሰ ሠናያን ወልሂቃን። ወኢሰምረ ሎሙ እግዚአብሔር። ወወፃእኩ ለተዐውዞቱ ለሕዝብ ነኪር። ወአንሰ ነሣእኩ አእባነ ውስተ ፈለግ። ወፈጸምክዎ ውስተ ፍጽሙ ለዘርአ። ወድቀ በኃይለ እግዚአብሔር። ወአንሰ ነሣእኩ እምአግብርቲሁ። ወተከልኩ ርእሶ ለጎልያድ። ወአሰሰልኩ ኵናተ ቤተ እስራኤል። ስብሐት ለአብ ወወልድ ለዓለም ወለዓለመ ዓለም። ይትባረክ እግዚአብሔር አምላከ አበዊነ። ስቡሕኒ ውእቱ ወልዑልኒ ውእቱ ለዓለም። ይትባረክ እስመ ስብሐቲሁ ቅዱስ። ስቡሕኒ ውእቱ ወልዑልኒ ውእቱ ለዓለም። አንተ በጽርሐ ቅድሳት ስብሐቲከ። ስቡሕኒ ውእቱ ወልዑልኒ ውእቱ ለዓለም። ቡሩክ አንተ ዘትሬኢ ቀላያተ ነጊረከ። ስቡሕኒ ውእቱ ወልዑልኒ ውእቱ ለዓለም። ቡሩክ አንተ በዲበ መንበረ መንግሥትከ። ስቡሕኒ ውእቱ ወልዑልኒ ውእቱ ለዓለም። ቡሩክ አንተ መልዕልተ ሰማያት። ስቡሕኒ ውእቱ ወልዑልኒ ውእቱ ለዓለም። ለዓለም ወለዓለመ ዓለም። ይባርክዎ ኵሉ ግብረ እግዚእ ለእግዚአብሔር። ይባርክዎ ሰማያት ለእግዚአብሔር። ይባርክዎ መላእክተ እግዚእ ለእግዚአብሔር። ይባርክዎ ኵሉ ማያት ዘመልዕልተ ሰማያት ለእግዚአብሔር። ይባርክዎ ኵሉ ኃይለ እግዚእ ለእግዚአብሔር። ይባርክዎ ፀሐይ ወወርኅ ለእግዚአብሔር። ይባርክዎ ከዋክብተ ሰማይ ለእግዚአብሔር። ይባርክዎ ጠል ወዝናም ለእግዚአብሔር። ይባርክዎ ኵሉ መንፈስ ለእግዚአብሔር። ይባርክዎ እሳት ወላህብ ለእግዚአብሔር። ይባርክዎ ሌሊት ወመዓልት ለእግዚአብሔር። ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ደለቅ ወመርጬ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ በረድ ወጅሜ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ መብረቅ ወደመና ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ትባርኮ ምድር ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ አድባር ወአውግር ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ኩሉ ዘይበቁል ውስተ ምድር ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ቀላያት ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ባሕር ወአፍላግ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ አንበር ወኩሉ ዘይትሐወስ ውስተ ማይ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ኩሉ አዕዋፈ ሰማይ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ኩሉ አራዊት ወእንስሳ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ደቂቀ እጓለ እመሕያው ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ እስራኤል ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ካህናተ እግዚእ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ አግብርተ እግዚእ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ መንፈስ ወነፍሰ ጻድቃን ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ ጻድቃን ወርቱዓነ ልብ ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ይባርክዎ አናንያ ወአዛርያ ወሚሳኤል ለእግዚአብሔር። ስቡሕኒ ውእቱ ወልዑልኒ ውእቱ ለዓለም። ባርኮ ለአብ ወወልድ ወመንፈስ ቅዱስ። ስብሐት ለአብ ወወልድ ወመንፈስ ቅዱስ። ለዓለም ወለዓለመ ዓለም። ፍካሬ ዘጻድቃን ወዘኃጥኣን። መዝሙር ዘዳዊት። ሃሌሉያ። ብፁዕ ብእሲ ዘኢሖረ በምክረ ረሲዓን። ወዘኢቆመ ውስተ ፍኖተ ኃጥኣን። ወዘኢነበረ ውስተ መንበረ መስተሳልቃን። ዳእሙ ሕገ እግዚአብሔር ስምረቱ። ወዘሕጎ ያነብብ መዓልተ ወሌሊተ። ወይከውን ከመ ዕፅ እንተ ተክልት ኀበ ሙሓዘ ማይ። እንተ ትሁብ ፍሬሃ በበጊዜሃ። ወቈጽላኒ ኢይትነገፍ። አኮ ወኩሎ ዘገብረ ከመዝ ይፌጽም። ዳእሙ ከመ መሬት ዘይገሕፎ ነፋስ እምገጸ ምድር። ወኢኃጥኣን ውስተ ምክረ ጻድቃን። ወፍኖቶሙሰ ለኃጥኣን። Thank you.